ܟܕ ܡܛܝܬܐ ܝܠܗ ܩܐ ܕܝܘܟܘܢ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܣܘܩܐ ܕܐܠܝܢܘܝ، ܒܥܝܚ ܫܩܠܚ ܪ̈ܥܝܢܐ ܕܒܢܝ̈ ܐܘܡܬܢ ܒܦܘܠܚܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܠܐܟܐ ܓܘ ܐܠܝܢܘܝ ܘܓܘ ܐܬܪܐ. ܗܠ ܒܗܝ ܥܕܢܐ ܒܬ ܫܡܥܚ ܠܡܚܫܚܝܬ̈ܐ ܕܝܘܟܘܢ ܕܟܬܒܚ ܠܗܘܢ ܒܠܫܢܐ ܕܐܢܓܠܝܣ، ܘܗܠ ܒܗܝ ܥܕܢܐ ܒܠܫܢܐ ܕܥܪܒܝ. ܡܢ ܩܕܡ ܫܪܝܬܘܢ ܝܢ ܡܡܠܘܟܘܢ ܝܢ ܚܝܠܘܟܘܢ، ܫܡܘܟܘܢ ܐܡܪܝܬܘܢ ܩܐ ܕܝܢ ܩܕ ܐܢܝ ܠܘܝ̈ܐ ܕܝܢ ܡܨܝ ܟܬܒܝ ܠܗܘܢ ܫܡܘܟܘܢ ܘܚܪܬܐ ܡܘܕܝ ܝܠܗ ܪܥܝܢܐ ܕܝܘܟܘܢ ܝܗܒܝܬܘܢ ܩܐ ܕܝܢ. ܫܘܪܝܐ، ܒܫܡܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܣܘܩܐ ܕܐܠܝܢܘܝ، ܩܒܘܠܘܟܘܢ ܝܘܢ ܒܫܝܢܐ. ܗܠ ܒܗܝ ܥܕܢܐ ܒܥܝܢ ܩܒܠܢ ܒܫܝܢܐ ܬܪܝ ܠܘܝ̈ܐ ܕܝܢܐ ܥܡܢ ܡܢ ܐܬܪܢ ܚܒܝܒܐ، ܐܢܝ ܕܝܢܐ ܐܫܘܪ ܐܦܪܝܡ، ܒܫܝܢܐ ܝܘܬ ܐܬܝܐ. ܗܠ ܒܗܝ ܥܕܢܐ ܒܬ ܩܒܠܢ ܒܫܝܢܐ ܠܘܝܐ ܝܘܣܦ ܚܘܒܝܐ، ܘܒܬ ܝܗܒܢ ܠܗ ܩܛܥܢܐ ܕܩܠܐ ܕܕܪܝ ܠܘܟܘܢ ܚܕ ܫܠܡܐ ܡܢ ܐܬܪܐ. ܦܩܘܕ ܠܘܝܐ. ܒܣ. ܝܘܡܐ ܚܒܝܒܐ، ܪܒ ܫܠܡܐ ܛܒܐ. ܐܝܩܪܐ ܓܘܪܐ ܟܐ ܬܦܩܐ ܒܝܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܓܪܝܫ ܠܘܟܘܢ ܙܚܡܬ ܗܕܪܝܟܘܢ ܠܕܐܝܐ ܓܡܥܝܬܐ ܕܝܗܘܐ ܩܪܝܬܐ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܬܪܐ ܕܫܝܟܓܘ. ܕܘܙܘܬܐ ܐܢܐ ܒܥܝܢ ܡܡܛܢ ܫܠܡܐ ܕܒܢܝ̈ ܐܘܡܬܝ ܚܝ̈ܐ ܕܐܬܪܐ، ܘܗܪ ܗܕܟ ܡܡܛܢ ܫܠܡܐ ܕܠܘܝ̈ܐ ܘܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܩܐ ܟܠܘܟܘܢ. ܘܠܐ ܫܩܠܢ ܐܟܝܕ ܐܢܐ ܝܠܗ فاول ܡܢ ܣܒܒ ܝܠܗ دعوة ܩܛܥܐ ܫܝܟܓܘ ܩܕ ܫܡܥܚ ܪܥܝܢܘܟܘܢ، ܐܝܢܐ ܥܒܝܕ ܠܝ ܚܕ تجاوز الرفاق ܩܕ ܕܪܢ ܚܕ ܫܠܡܐ، ܘܚܕ ܡܢܕܝ ܟܪܝܐ ܡܕܥܢܘܟܘܢ ܒܘܬ ܐܚܘܠ ܕܝܠܗ ܒܪܝܐ ܓܘ ܐܬܪܐ. ܒܠܟܐ ܕܟܠܘܟܘܢ ܡܛܠܥܝܢ ܝܬܘܢ ܡܘܕܝ ܝܠܗ ܒܪܝܐ ܓܘ ܐܬܪܐ، ܐܝܢܐ ܐܝܬ ܦܫܡܬܐ ܩܕ ܒܢܘܢ̈ܐ ܕܐܘܡܬܝ ܚܝܠܐ ܕܐܝ فترة ܕܝܢ ܓܘ ܫܝܟܓܘ ܩܕ ܚܙܝܐ ܝܢܐ ܠܗ ܚܕ ܫܘܝܠܝܬ ܦܝܫܐ ܚܝܘܬܗ ܝܪܐ. ܠܐ ܝܠܗ ܐܝܟ ܕܝܚ ܫܡܥܐ ܝܠܗ، ܐܚܘܠ ܕܓܘ ܐܬܪܐ ܠܐ ܝܠܗ ܐܝܟ ܕܒܥܐ ܠܒܢ، ܐܝܬܢ ܪܒܐ ܬܘܪܩܠܐ ܓܘ عملية سياسية ܕܝܠܗ ܓܘ ܐܬܪܐ. ܐܚܢܝ ܗܝܒܝ ܕܝܢ ܝܗܘܐ ܐܝ ܒܬ ܐܙܠ، ܒܬ ܦܝܫ ܚܠܦܐ ܓܘ ܐܬܪܐ ܘܒܬ ܚܫ ܠܗ صدام ܩܕ ܗܘܝܐ ܚܝܘܬܐ ܒܣܝܡܬܐ، ܒܣ ܪܒܐ ܨܦܝܝ ܝܕܥܝܬܘܢ ܩܕ خلال ܚܕ فترة ܝܪܚܐ ܦܝܫܐ ܝܠܗ حدود ܐܬܪܐ ܦܬܝܚܐ ܩܕ ܪܒܐ ܡܢ ܡܚܪܘܢܐ ܘܡܢ إرهابيين ܐܬܝܐ ܠܗ ܓܘ عراق ܘܥܒܝܕܐ ܠܗ ܡܢܕܝ انقلاب ܕܝܠܗ ܥܒܝܕܐ ܠܗ، ܘܗܠ ܐܕܝܘܡ تبع ܕܐܢ عمليات ܝܠܗ ܩܐܡܐ. ܐܝܢܐ ܗܪ ܒܗܝ ܥܕܢܐ ܩܕ ܪܒܐ ܨܦܝܝ ܝܕܥܚ ܩܕ ܐܡܪܝܟܝ̈ܐ ܝܠܗ ܪܒܐ ملتزمين ܒܐܢ اتفاقيات ܕܝܠܗ ܥܒܝܕܐ ܠܗ ܡܢ عراق ܩܕ ܐܝܡܢ ܕܗܘܐ انتخابات ܘܐܝܡܢ ܕܗܘܐ ܓܪܫܐ ܕقوات الأمريكية ܡܢ ܐܬܪܐ، ܩܕ ܐܕܝܘܡ ܚܙܝܐ ܩܕ 2011 المفروض ܚܝܠܘ̈ܬܐ ܕܐܡܪܝܟܝ̈ܐ ܦܝܫܝ ܓܪܝܫܐ، ܐܝܢܐ ܐܝܬܠܢ ܪܒܐ ܥܠܝܬܐ، ܪܒܐ مشاكل ܓܘ ܐܬܪܐ ܩܕ ܝܢܐ ܨܦܝܝ ܩܕ ܦܪܚ ܡܢ ܬܡܐ. ܐܝܢܐ ܗܪ ܒܗܝ ܥܕܢܐ ܩܕ عملية سياسية ܓܘ ܐܬܪܐ ܩܕ ܠܐ ܝܗܘܐ ܒܠܒܢ ܕܐܟܝ ܝܠܗ ܐܬܝܬܐ ܡܢ 2004 ܩܕ عملية ܒܢܝܬܐ ܝܠܗ المحاصصة، ܗܕܟܐ ܛܠܐ ܠܝ ܘܗܕܟܐ ܛܠܐ ܠܘܟ، ܘܐܢܐ تبع ܕܝܗ ܗܠ ܐܕܝܘܡ ܝܘܚ ܩܕ ܐܕܝܘܡ ܚܙܝܐ ܝܬܘܢ ܓܘ عراق ܒܪܝܐ ܝܠܗ قد حكومة المالكي ܛܠܒܐ ܝܠܗ ܩܕ ܐܬܐ ܠܗ ܥܒܝܕ اتفاق، ܐܝܬ ܗܘܐ ܚܕ مبادرة ܡܢ مسعود برزاني ܥܒܝܕ ܠܗ اتفاق ܡܫܟܠܚ ܠܗ ܚܘܟܡܢ، ܐܝܢܐ ܐܕܝܘܡ حكومة ܕܝܢ ܠܐ ܓܘܓ ܠܗ ܪܒܐ ܠܩܕܡܐ، ܡܢ ܣܒܒ ܝܠܗ ܐܢ اتفاق ܕܝܠܗ بين الكتل الكبيرة ܘܝ ܩܕ ܗܕܟܐ وزراء ܛܠܐ ܠܘܟ ܩܕ ܛܠܐ ܠܝ، ܩܕ ܚܙܝܐ ܝܠܗ ܐܕܝܘܡ ܠܐ ܝܠܗ ܓܘܓܐ حكومة ܕܝܢ. ܦܐܕܝ ܐܝܬ عملية ترشيح ܝܠܗ ܡܪܢ ܩܕ ܡܩܠܨܝ ܠܗ ܐܢ وزراء ܡܢ ܐܪܟܝ ܘܬܠܬܐ ܝܠܗ، ܒܘܕܝ ܝܠܗ 27، 28. ܗܕܟܐ ܝܠܗ وضع ܓܘ ܐܬܪܐ. ܐܚܢܝ ܐܝܟ ܒܢܝ̈ ܐܘܡܬܐ ܐܟܝܕ ܝܘܚ ܪܒܐ ضحايا ܥܒܝܕܐ ܝܢܐ ܚܝܠܐ ܕܐܢ ܫܢ̈ܐ ܘܟܠܢ ܝܕܥܚ ܪܒܐ ܨܦܝܝ. ܒܢܘܢ̈ܐ ܕܐܘܡܬܢ ܦܝܫܐ ܝܢܐ ܡܫܘܢܝܐ ܡܢ ܫܘܦܐ ܠܫܘܦܐ، ܦܝܫܐ ܩܛܝܠܐ ܠأردن ܘسوريا ܘܠܬܘܪܟܝܐ. ܐܝܢܐ ܐܘܦ ܩܠܐ ܕܝܠܗ ܚܫܐ ܡܢ ܚܙܡܢ̈ܐ ܘܚܒܪ̈ܘܬܐ ܡܢ ܕܐܟܐ ܩܐ ܕܐܢܝ ܩܕ ܦܠܛܘ ܡܢ ܣܒܒ ܚܝܘܬܐ ܠܐ ܝܠܗ ܦܝܫܐ ܓܘ ܐܬܪܐ. ܐܝܐ ܪܒܐ ܚܫܒܐ ܝܠܗ ܩܕ ܡܢ خلال ܕܝܘܟܘܢ ܓܘ ܕܩܢܫ ܫܘܪܝ ܕܝܠܗ ܩܕ ܠܐ، ܐܦ ܐܟܐ ܚܝܘܬܐ ܪܒܐ ܙܚܡܬ ܝܠܗ، ܐܢ ܟܠ ܝܘܡ ܐܢܐ ܡܪܫܘܠ ܘܚܪܬܐ ܠܐ ܡܨܢ ܝܗܒܢ ܬܟܣܬ ܕܝܗ، ܐܝܐ ܠܐ ܝܠܗ ܚܝܘܬܐ. ܦܡܓܪܒܚ ܩܕ ܟܠ ܚܕ ܡܢ ܫܘܦܐ ܩܕ رسالة ܕܝܗ ܡܛܐ ܠܗ ܩܕ ܦܐܫ ܣܘܪܢ ܒܐܬܪܐ، ܦܐܫ ܣܢܕܬܢ ܒܐܬܪܐ، ܗܪ ܗܘܐ ܦܝܫܬܐ، ܡܢ ܣܒܒ ܐܚܢܝ ܐܡܪܚ ܩܕ ܝܘܚ ܐܘܡܬܐ والمفروض ܗܘܐ ܠܢ ܙܕܩ̈ܐ ܘܚܪܬܐ ܪܒܐ ܨܦܝܝ ܝܕܥܚ ܩܕ ܐܢ ܗܘ تجمع ܕܓܒܢ ܐܦ ܝܠܗ ܚܕ ܦܣܘܥܬܐ ܪܒܐ ܨܦܝܝ، إن شاء الله مستقبلا ܩܕ ܐܘ مطلب ܕܝܢ ܝܠܗ محافظ ܝܠܗ ܡܢܕܝ ܐܚܪܢܐ ܕܐܬܐ ܠوجود. ܐܝܢܐ طبعا ܐܝܐ عملية ܒܥܒܪܐ ܥܕܢܐ ܕܐܝܬ تأخير ܓܘܗ ܡܢ ܣܒܒ عملية تشريعات، بما أنه حكومة ܕܝܢ ܐܘ برلمان ܕܝܢ ܠܐ ܝܠܗ ܡܨܝܐ ܩܣܡ ܝܠܗ ܐܙܠ ܡܢ ܓܘܓܝܐ ܠܩܡܐ، ܐܝܟ ܕܝܠܗ ܡܘܪܝܙܬܐ، ܐܢ ܐܝܐ ܐܝܬ ܚܕ تأخير ܓܘ عملية استحداث محافظة أو تشكيل وإلى آخره، ܡܢ ܣܒܒ ܐܝܟ ܕܐܡܝܪܐ ܠܗ ܚܘܣܡܝ قوانين، تشريعات ܚܕܬܐ ܡܢ برلمان، ܘܐܢ ܐܗܘܠ ܬܫܥܝܢܝ̈ܐ ܓܘ ܐܬܪܐ ܡܥܒܘܕܐ ܝܠܗ ܩܕ برلمان ܕܐܬܪܐ ܗܘܐ ܪܒܐ ܙܒܘܢ. ܐܢܐ ܕܟܪܝܬܘܢ ܠܐ ܨܘܬܢ ܪܒܐ ܡܢܕܝܢ̈ܐ، ܡܢ ܣܒܒ ܐܝܟ ܕܐܡܝܪ ܠܘܟܘܢ ܚܕܟܡܐ ܚܕ تجاوز ܡܢ الرفاق، ܐܡܝܪܝ ܚܕܟܡܐ ܐܢܐ ܕܝܪܢ ܩܐ رفاق، ܗܘܝܬܘܢ ܒܣܝܡ̈ܐ ܘܩܪܡܬܢ ܟܠܘܟܘܢ ܘܪܒܐ ܚܕܝܐ ܝܘܢ ܕܝܘܢ ܒܝܘܟܘܢ. ܠܘܝܐ ܗܘܝܬ ܒܣܝܡܐ. ܗܠܒܬ ܐܢܐ ܒܥܝܢ ܡܕܥܢܘܟܘܢ ܩܕ ܠܘܝܐ ܝܗܘܐ ܗܕܡܐ ܕܣܝܥܬܐ ܦܢܛܪܢܝܬܐ ܕܥܒܪ، ܗܠܒܬ ܐܢܐ ܝܗܘܐ ܡܫܬܐܠܢܐ ܕܒܓܕܕ. ܡܢܕܪܫ ܒܫܝܢܐ ܝܘܬ ܗܘܝܐ ܠܘܝܐ ܘܡܩܪܘܒܚ ܩܘܒܠܛܝܒܘܬܐ ܕܐܗܐ ܡܒܠܐ ܕܝܗܒܠܘܟ ܩܐ ܕܝܢ. Okay، ܗܕܝܐ ܒܬ ܫܪܚ ܠܢ ܐܗܐ ܬܦܩܬܐ ܥܡܘܟܘܢ ܘܐܚܬܘܢ ܥܡܢ، ܘܒܬ ܫܡܥܚ ܠܪ̈ܥܝܢܐ ܕܝܘܟܘܢ ܘܬܚܡܢܝܬܘܟܘܢ ܡܢܕܪܫ ܐܝܟ ܕܐܟܝ ܝܠܗ ܒܪܚܛܐ ܠܐܟܐ ܙܘܥܐ ܘܓܘ ܐܬܪܐ. ܐܝܬܠܢ ܚܕ ܐܚܪܢܐ ܠܩܛܢܐ ܕܩܠܐ ܘܟܠ ܚܕ ܒܬ ܝܗܒܚ ܠܗ 5 دقيقة، ܘܗܘ ܕܒܥܐ ܫܪܐ ܡܨܐ ܡܪܡ ܐܝܕܗ ܘܒܬ ܡܡܛܢ ܩܐ ܕܝܗ ܠܩܛܢܐ ܕܩܠܐ. ܐܢܐ ܠܝܬ ܠܝ ܒܘܩܪܐ، ܚܕ ܡܢܕܝ ܩܒܪܚ، ܐܢܝ ܟܠܗ ܪ̈ܥܝܢܐ ܦܝܫܝ ܡܘܩܪܒܐ ܓܘ TV علني ܩܐ ܟܠ ܐܢܫܐ ܩܕ ܫܡܥܝ ܠܗܘܢ؟ ܒܕܘܙܘܬܐ ܠܐ، ܐܚܟܝ ܒܣ ܠܐ ܠܐܙܡ كاميرا، ܒܣ ܚܕܟܡܐ ܠܘܩܛܐ ܝܢܐ، ܩܠܐ ܠܐ ܦܠܛ ܓܘ TV. ܝܐ. ܠܐ، ܠܐ، ܠܐ. ܪܒ ܫܘܒܚܐ ܪܒܐ. ܚܘܒܝ ܘܐܝܩܪܝ ܩܐ ܟܠܗ ܠܘܝ̈ܐ، ܐܘܦܢ ܐܢܐ ܠܐ ܝܘܢ ܗܕܡܐ ܓܘ ܙܘܥܐ ܪܘܫܡܐܝܬ، ܐܚܟܝ ܐܚܢܢ ܗܘܝܐ ܚܡܫܐ ܐܢ ܗܝܪܢ̈ܐ ܘܣܢܕܢ̈ܐ ܐܝܟܐ ܕܝܘܚ ܗܘܝܐ. ܫܡܝ ܝܠܗ ܚܘܫܒܐ ܓܝܘܪܓܝܣ، ܝܩܪܝ ܠܝ ܐܒܘ ܐܫܘܪ، ܐܝܢܐ ܡܝܟܪܘܦܘܢ ܠܐ ܝܠܗ ܣܦܝ. ܣܦܝ. ܐܬܢ ܓܪܓܐ ܡܢܝ ܒܚܠ. ܠܐܟܐ ܐܝܬ ܠܝ ܚܕ ܒܘܩܪܐ ܪܒܐ ܥܡܩܝܐ ܩܐ ܕܝܢ، ܩܐ ܕܝܘܟܘܢ. ܡܘܕܝ ܪܥܝܢܐ ܕܙܘܥܐ ܗܙܪܢ ܒܡܫܛܚܐ ܕܢܝܢܘܐ؟ ܐܬ ܝܢܐ ܒܩܪܝܐ، ܚܕ ܓܗܐ ܒܩܪܝܐ ܝܢܐ محافظة، ܚܕ ܓܗܐ ܒܩܪܝܐ ܝܢܐ إقليم، ܚܕ ܓܗܐ حكم ذاتي. ܗܠ ܐܕܝܐ ܐܢܐ ܒܚܫܒܢ ܪܒܐ ܡܢܢ ܠܐ ܝܕܥܝ ܐܝܟܐ ܝܘܚ ܒܪܚܫܐ ܓܘ ܐܬܪܐ. ܪ̈ܥܝܐ ܪܒܐ ܝܢܐ، ܘܪ̈ܢܝܐ ܪܒܐ ܝܢܐ، ܐܝܢܐ ܐܚܢܢ ܒܥܝܚ ܝܕܥܚ. ܐܟܐ، ܕܬܪܝ، ܐܢܐ ܒܚܙܝܐ ܝܘܢ ܗܙܪܢ ܓܘ ܫܝܟܓܘ، ܓܘܫܬܐ ܕܙܘܥܐ، ܗܕܟܐ ܒܪܓܫܐ ܝܘܢ ܕܓܘܗ ܐܝܟ ܩܪܝܠܘܬܐ ܠܐ ܝܠܗ ܐܝܟ ܫܢ̈ܐ ܕܥܒܪ. ܒܚܫܒܢ ܐܝܬܢ ܣܒܒ̈ܐ ܐܚܢܢ ܠܐ ܝܕܥܚ ܠܗܘܢ، ܫܡܥܚ ܠܗܘܢ ܡܢܘܟܘܢ. ܐܢ ܡܨܝܬܘܢ ܐܡܪܝܬܘܢ ܕܐܟܝ ܡܨܚ ܐܢܐ ܩܘܪܒܘܬܐ ܦܝܕܚ ܥܠܝܗܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬ ܒܣܝܡܐ. ܐܚܟܝ، ܐܝܟ ܕܫܘܕܪܢ ܟܬܒܐ ܩܐ ܕܝܘܟܘܢ ܝܢ ܟܬܐ ܩܐ ܕܝܘܟܘܢ، ܓܘܗ ܟܬܝܒܐ ܝܘܚ ܩܕ ܐܚܢܢ ܒܬ ܫܡܥܚ ܠܪܥܝܢܐ ܕܝܘܟܘܢ ܘܡܚܫܚܝܬܘܟܘܢ ܠܦܘܠܚܢܐ ܕܙܘܥܐ ܠܐܟܐ. ܫܘܐܠܐ ܦܘܢܝܐ ܠܐ ܗܘܝ، ܐܝܢܐ ܗܘܝܬ ܒܣܝܡܐ ܩܐ ܡܡܠܠܐ ܕܝܘܟ. ܡܢܝ ܐܚܪܢܐ ܐܝܬܢ ܒܣܡܐ ܠܘܟ؟ ܫܠܡܐ ܥܠܘܟܘܢ، ܫܡܝ ܝܠܗ ܓܘܪܓ ܫܝܢܐ، SHEENA. ܐܢܐ ܡܚܫܘܚܢ ܚܕ ܡܚܫܚܬܐ، ܝܥܢܝ ܚܕ حملة ܪܒܐ ܓܘܪܬܐ، ܒܣܒܒ ܐܕܝܘܡ ܐܝܡܢ ܒܚܙܝܐ ܝܘܢ ܚܕ ܓܘܢܩܐ ܫܦܝܪܐ ܡܐܟ ܗܘ ܕܝܗܘܐ ܒܪܩܘܒܠܝ ܘܒܬܪܝ ܒܚܙܝܐ ܝܘܢ ܡܢ ܕܐܘܐ ܓܝܠ ܚܕܬܐ ܝܠܗ involved ܒܙܘܥܐ. ܐܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܗܕܝܐ ܘܩܐ future. ܐܢܐ ܡܚܫܘܚܢ ܚܕ حملة ܪܒܐ ܓܘܪܬܐ ܩܐ ܩܪܒܢܬܐ ܕܐܢܝ ܓܘܢܩ̈ܐ ܘܡܝܬܝ ܘܦܠܚܝ ܘܣܢܕܝ ܩܐ ܙܘܥܐ. ܐܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܐܢ ܠܐ ܙܒܘܢܘܬܐ ܕܐܟܝ ܕܐܡܝܪܗ ܐܚܘܢܢ ܐܒܘ ܐܫܘܪ ܐܝܬܢ ܠܐܟܐ ܒܚܙܝܐ ܝܘܚ ܙܒܘܢܘܬܐ، ܐܝܢܐ ܡܨܚ ܡܠܚ ܠܗ ܕܐܘܐ ܓܝܠ ܚܕܬܐ. So ܐܘܐ ܓܝܠ ܬܘ ܡܫܚܬܐ ܕܝܝ ܝܢܐ. ܗܕܐ ܫܡܝ ܝܠܗ ܦܪܝܕܘܢ ܓܠܒܐ. ܐܝܟ ܡܘܚܫܚ ܠܗ ܡܝܩܪܐ ܓܘܪܓ، ܐܝܢܐ ܐܢܐ ܒܘܫ ܚܕ ܡܢܕܝ ܒܘܫ ܙܘܕܐ ܐܡܪܝܢܐ. ܐܝܟ ܠܐܟܐ ܐܝܟ ܙܘܥܐ، ܝܥܢܝ ܓܘܢܩܝܬ̈ܐ ܪܒܐ ܝܢܐ ܒܨܘܪ̈ܐ. ܓܪܓ ܗܕܟ ܫܪܐ ܡܢ ܐܬܫܘܠܝ̈ܐ. ܗܝܟ ܓܘܢܩܬܐ ܠܝܬ ܠܗ ܓܘ ܐܬܫܘܠܝ̈ܐ. ܫܪܚ ܡܢ high school. ܪܒܐ ܓܘܢܩ̈ܐ ܘܚܡܬ̈ܐ ܐܝܬܢ. ܐܢܐ ܡܨܚ ܩܢܚ ܠܗܘܢ. ܐܢ ܩܢܚ ܠܗܘܢ ܐܢܐ ܝܠܘܕ̈ܐ، ܐܝܟ ܒܪܘܢܝ ܘܒܪܘܢܐ ܕܟܠܘܟܘܢ، ܒܢܬ̈ܐ ܕܟܠܘܟܘܢ، ܡܨܐ ܐܢܐ من خلال Facebook ܪܒܐ ܡܢܕܝܢ̈ܐ ܥܒܕܝ ܩܐ ܙܘܥܐ. ܐܚܢܝ ܦܪܩ ܠܗ ܕܝܢ. ܓܪܓ ܐܢܝ ܓܕܕܚ ܠܗ ܙܘܥܐ ܒܘܬ ܚܝܠܐ ܕܐܢܝ، ܒܘܬ ܓܘܢܩܝܬ̈ܐ ܕܐܢܝ. So ܐܝܬ ܠܢ ܝܠܘܕ̈ܐ، ܐܝܬ ܠܢ ܚܡܬ̈ܐ ܓܘ ܙܘܥܐ، ܘܐܝܬܢ ܓܘ ܝܠܘܕ̈ܐ ܓܘ high school ܘܓܘ college، ܡܨܚ ܕܐܢܝ ܓܘܓܚ ܩܕ ܡܨܚ ܩܢܚ ܠܗܘܢ، ܩܕ ܡܙܝܕܚ ܚܝܠܐ ܕܙܘܥܐ ܒܝܘܠܦܢܐ ܘܒܡܨܝܬ̈ܐ ܕܐܢܝ ܥܒܕܝ ܘܝܗܒܚ ܠܗܘܢ ܪܒܐ ܦܪܣܬ ܩܐ ܕܐܢܝ. ܒܣܝܡܐ. ܫܠܡܐ ܥܠܘܟܘܢ. ܫܡܝ ܝܠܗ ܕܢܝܐܝܠ ܡܡܘ. ܩܕܡܐܝܬ ܒܥܝܢ ܐܡܪܢ ܒܫܝܢܐ ܐܬܐ ܠܘܟܘܢ ܠܘܝܐ ܝܩܝܪܐ. ܘܐܢܐ ܩܒܠ ܠܝ ܙܡܝܢܘܬܐ ܕܐܗܐ ܚܘܪܙܐ ܘܬܘܚܡܢܝ ܒܚܕܟܡܐ ܡܚܫܚܝܬ̈ܐ، ܐܦܢ ܚܕܟܡܐ ܡܢܝܗܝ ܟܬܝܒܐ ܝܢܐ ܒܠܫܢܐ ܕܥܪܒܝܬ، ܐܝܢܐ ܓܪܒܢ ܐܡܪܢ ܒܠܫܢܐ ܕܣܘܪܝܬ، ܐܢ ܡܘܫܟܚ ܠܝ ܐܢ ܚܫܚܬ̈ܐ ܕܝܢܐ ܠܚܝܡܐ. ܘܒܚܫܒܢ ܠܐܟܐ ܝܘܣܦ، ܪܒܝ ܝܘܣܦ ܚܝܪ ܠܕܐܗܐ. ܡܢܕܝ ܩܕܡܝܐ، ܥܪܒܘܬܐ، ܗܢܘ ܕܝܢ الالتزام ܒܫܚܠܦܬܐ ܘܐܕܫܘܬܐ ܒܡܕܒܪܢܘܬܐ ܕܓܒܐ، ܐܢ ܗܘܐ ܠܫܘܝܐ ܕܐܬܪܐ ܝܢ ܦܐܘܐ ܒܘܕܪ ܝܢ ܓܘܢܐܝܬ. ܡܢܕܝ ܬܪܝ، ܦܠܝܬܐ ܕܡܫܬܐܠܢܝܬ̈ܐ ܥܠ ܗܕܡ̈ܐ ܘܟܠ ܚܕ ܒܡܘܓܒ ܢܣܝܢܐ ܕܐܝܬܠܗ، ܘܥܡ ܫܬܐܣܬܐ ܕܚܕܟܡܐ ܣܥܝܬ̈ܐ ܕܗܘܝ ܡܫܬܐܠܢ̈ܐ ܥܠ ܥܒܕ̈ܐ ܫܘܝܫܝ̈ܐ ܘܟܢܘܫܝܝ̈ܐ. ܡܢܕܝ ܬܠܬܐ، ܚܙܝܬܐ ܥܠ ܦܘܠܚܢܐ ܕܐܢܝ ܣܥܝܬ̈ܐ ܘܡܩܪܒܬܐ ܕܣܢܕܬܐ ܩܐ ܡܢܬܝܬܐ ܕܐܢܝ ܥܒܕܝܬ̈ܐ، ܘܕܝܠܢܐܝܬ ܒܡܙܝܕܬܐ ܕܐܢܝ ܬܘܩܢ̈ܐ ܝܢ ܐܡܢ̈ܐ ܩܐ ܕܐܢܝ ܣܥܝܬ̈ܐ ܕܝܢܐ ܣܢܝܩܐ ܐܠܗ. ܒܐܬܚ ܠܚܩܠܐ ܕܝܘܕܥܐ. ܐܢܢܩܝܬܐ ܝܠܗ ܪܒܐ ܩܕ ܦܝܫܝ ܡܘܩܪܒܐ ܚܕܟܡܐ ܡܪܡܝܬ̈ܐ، ܗܢܘ ܕܝܢ محاضرات، ܘممكن ܗܘܝܐ ܝܪܚܐܝܬ ܝܢ ܒܘܫ ܙܘܕܐ، ܘܠܐܟܐ ܐܢܢܩܝܬܐ ܝܠܗ ܪܒܐ ܠܐ ܣܦܪܚ ܥܠ ܡܫܬܐܠܢܐ ܕܝܠܗ ܒܐܬܝܐ ܡܢ ܐܬܪܐ ܘܥܕܢܐ ܡܩܪܒܚ ܚܕ ܥܒܕܘܬܐ ܦܘܠܝܛܝܩܝܬܐ. ܡܢܕܝ ܬܪܝ ܓܘ ܚܩܠܐ ܕܝܘܕܥܐ، ܡܩܪܒܬܐ ܕܚܘܪܙܐ ܝܘܕܥܝܐ، ܗܢܘ ܕܝܢ ܦܪܣܩܠܝܐ ܝܢ ܒܐܘܪܚܐ ܕܬܠܦܙܝܘܢܐ، ܒܐܘܪܚܐ ܕܚܕܟܡܐ ܬܦܩܝܬ̈ܐ ܥܡ ܐܢ ܡܫܬܐܠܢ̈ܐ ܕܝܢܐ ܒܚܝܐ ܓܘ ܗܘܦܪܟܝܐ، ܘܡܕܥܬܐ ܕܒܢܝ̈ ܥܡܢ ܥܠ ܐܢܝ ܬܚܡܢܝܬ̈ܐ ܝܢ ܣܛܘܟܣ̈ܐ ܝܢ ܪܢܝܐ ܚܕܬ̈ܐ ܕܝܢܐ ܩܘܘܡܐ ܓܘ ܐܬܪܐ. ܡܢܕܝ ܬܠܬܐ ܒܚܩܠܐ ܕܝܘܕܥܐ، ܐܢ ممكن ܝܠܗ ܦܬܚܬܐ ܕܚܕ موقع ܝܢ ܐܡܪܚ ܓܘ internet، ܘܕܝܠܢܐܝܬ ܒܦܪܣܬܐ ܕܐܢܝ ܡܕܥܢܝܬ̈ܐ ܩܐ ܒܢܝ̈ ܥܡܢ، ܘܐܢ ܐܗܐ ܠܐ ܝܠܗ ܡܬܡܨܝܢܬܐ، ممكن ܦܐܘܐ ܠܐܟܐ ܩܕ ܦܪܣ ܚܕܟܡܐ ܦܪܣܝܬ̈ܐ ܝܢ ܟܘܪ̈ܣܐ. ܡܢܕܝ ܕܐܪܒܥܐ ܓܘ ܚܩܠܐ ܕܝܘܕܥܐ، ܫܚܠܦܬܐ ܕܡܕܥܐ، ܗܢܘ ܕܝܢ معلومات، ܥܡ ܦܐܘܢ̈ܐ ܐܚܪ̈ܢܐ ܘܫܩܠܬܐ ܕܪ̈ܥܝܢܐ ܥܡ ܐܘܕܠܐ. ܡܢܕܝ ܕܚܡܫܐ ܓܘ ܚܩܠܐ ܕܝܘܕܥܐ، ܡܙܝܕܬܐ ܕܥܝܪܘܬܐ، ܗܢܘ ܕܝܢ توعية، ܘܡܪܕܘܬܐ ܦܘܠܝܛܝܩܝܬܐ ܩܐ ܗܕܡ̈ܐ ܘܣܗܡܐ ܙܘܕܐ ܓܪܓ ܗܘܝ ܫܘܩܒܠܢܐ ܒܡܟܝܟܘܬܐ. ܠܐܟܐ ܦܪܩ ܠܗ ܚܩܠܐ ܕܝܘܕܥܐ. ܚܕܟܡܐ ܚܘܪܙܐ ܐܚܪܢܐ ܕܝܢܐ ܡܚܙܘܢܐ ܐܢܢܩܝܬܐ ܝܠܗ، ܡܢܕܝ ܩܕܡܝܐ، ܚܝܠܢܬܐ ܕܝܣܘܪ̈ܐ ܝܢ ܫܩܠ ܘܝܗܒܐ ܥܡ ܒܢܝ̈ ܥܡܢ، ܘܣܗܡܐ ܙܘܕܐ ܥܡ ܫܘܬܐܣ̈ܐ ܟܢܘܫܝܝ̈ܐ ܕܐܝܬܠܢ ܓܘ ܡܕܝܢܬܐ ܕܫܝܟܓܘ. ܡܢܕܝ ܬܪܝ، ܩܪܒܢܬܐ ܥܡ ܦܘܠܚܢܐ ܡܫܬܪܟܢܐ ܥܡ ܓܒ̈ܐ ܐܚܪ̈ܢܐ ܘܥܡ ܚܕܝܘܬܐ، ܝܥܢܝ توحيد الخطاب السياسي، ܝܢ ܡܡܠܠܐ ܦܘܠܝܛܝܩܝܐ. ܡܢܕܝ ܐܚܪܢܐ، ܪܚܩܢܬܐ ܐܢ ܡܘܡܟܢܘܬܐ ܡܢ ܟܠܗ ܕܘܪ̈ܫܐ ܡܪܝܡܢ̈ܐ، ܗܘ ܕܝܢ سلبية، ܘܐܢܝ ܕܡܒܪܝ ܟܘܬܫ̈ܐ ܘܠܐ ܡܡܛܝ ܠܚܕ ܐܘܪܚܐ ܡܣܝܡܢܬܐ، ܝܥܢܝ إيجابية. ܡܢܕܝ ܐܚܪܢܐ، ܡܐܟ ܕܡܘܚܙܐ ܠܗܘܢ ܝܢ ܡܘܩܪܒ ܠܗܘܢ ܪ̈ܚܡܝ ܫܪܝܪ̈ܐ، ܝܗܒܠܬܐ ܕܠܒܝܒܘܬܐ ܩܐ ܨܘܒܝܐ ܒܫܪܟܬܝܗܝ ܒܥܒܕܝܬ̈ܐ ܕܓܒܐ ܘܫܩܠܬܐ ܕܪܥܝܢܝܗܝ ܩܐ ܡܛܘܪܢܘܬܐ ܕܓܒܐ. ܡܢܕܝ ܐܚܪܝܐ، ܐܢ ممكن ܝܠܗ ܩܝܡܬܐ ܝܢ ܡܓܪܝܬܐ ܕܚܕܟܡܐ ܥܒܕܝܬ̈ܐ ܟܢܘܫܝܝ̈ܐ، ܡܐܟ ܐܡܪܚ picnic، ܝܢ ܡܫܬܘܝܬ̈ܐ، ܘܫܪܟܐ ܕܥܒܕܝܬ̈ܐ ܩܐ ܣܢܕܬܐ ܟܣܒܢܝܬܐ ܩܐ ܓܒܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܡܫܡܥܬܘܟܘܢ. ܗܘܝܬ ܒܣܝܡܐ ܒܥܬܝܕ. ܡܐ ܐܚܪܢܐ ܐܝܬܢ ܒܣܡܐ ܠܘܟܘܢ؟ ܘܠܐ ܩܛܥܢ ܩܠܐ ܒܝܬܘܢ. ܫܡܝ ܝܘܣܦ ܥܒܕܝܫܘܥ. ܐܝܬܠܝ ܬܪܝ ܡܚܫܚܬ̈ܐ. ܡܚܫܚܬܝ ܩܕܡܝܬܐ ܝܠܗ ܫܬܐܣܬܐ ܕܝܘܢ ܣܢܕܢܬܐ ܕܙܘܥܐ ܕܝܡܘܩܪܛܝܐ. ܝܘܬ ܡܫܪܝܐ ܡܢ ܣܟܘܠܐ ثانوية، إعدادية، ܡܢ ܕܝܘܩܪܘܬܐ. ܬܪܝ، ܡܚܫܚܬܐ ܕܬܪܬܝ ܝܠܗ ܪܚܩܚ ܡܢ ܟܠܗ ܟܘܬܫ̈ܐ ܘܕܘܪ̈ܫܐ ܕܐܝܬ ܗܘܐ ܠܢ. ܟܠܗ ܟܗܘܝ ܐܝܬܠܢ، ܝܥܢܝ، ܚܒܪܐ ܒܪܝܘܬܐ. ܝܥܢܝ، ܟܠܚ ܚܕ مسافة واحدة ܡܢ ܟܠܗ ܐܝܬܬܐ. ܩܕ ܠܐ ܢܦܠܚ ܓܘ ܚܕ ܡܥܡܥܐ، ܠܐ ܡܨܚ ܦܠܛܚ ܡܢܗ. ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ. ܡܐ ܐܚܪܢܐ ܐܝܬܢ؟ ܫܠܡܐ ܢܝܩܢ ܘܚܘܒܐ ܟܠ ܡܝܩܪ̈ܐ. ܐܢܐ ܪܥܝܢܐ ܒܫܩܠܐ ܝܬܘܢ ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܝܠܗ ܗܕܟ؟ ܠܝܬ ܝܥܢܝ ܚܕ ܓܘܫܡܐ ܐܚܪܢܐ. ܐܝܟ ܙܘܥܐ ܒܫܩܠܐ ܝܬܘܢ ܐܢܐ ܪܥܝܢܐ؟ ܚܕ ܡܢܕܝ ܕܒܚܙܝܐ ܝܘܢ ܪܒܐ ܐܢܢܩܝܐ، ܕܗܘ ܫܘܝܐ ܕܡܕܒܪܢܘܬܐ ܕܙܘܥܐ ܒܝܗܒܐ ܝܠܗ ܒܫܩܠܐ ܝܢܐ ܡܢ ܟܠ ܓܒܢ̈ܐ ܕܝܢܐ ܓܘ ܐܬܪܐ، ܐܢ ܕܝܠܗ ܓܒܐ ܩܘܪܕܝܐ، ܐܢ ܕܝܠܗ ܐܣܠܡܝܐ، ܐܢ ܕܝܠܗ ܩܘܡܝܐ، ܐܢ ܕܝܠܗ ܐܬܪܢܝܐ، ܡܢ ܟܠ ܝܠܐ ܒܫܩܠܐ ܝܢܐ. ܐܚܢܢ ܠܐܟܐ ܒܗܘܝܐ ܝܢܐ ܚܙܘܩܝܐ ܡܢ ܕܐܢܝ ܓܒܢ̈ܐ ܒܐܬܝܐ ܝܢܐ ܠܐܟܐ ܠܐܡܪܝܟܐ. ܟܠ ܐܢܝ ܓܒܢ̈ܐ، ܣܒܒ ܐܡܪܝܟܐ ܝܠܗ ܐܚܪܢܐ، ܗܕܝܐ ܝܠܗ ܓܘ ܥܝܪܩ صاحبة القرار ܐܝܟ ܕܐܡܪܝ. ܐܚܢܢ ܠܐܟܐ ܐܝܟ ܥܡܐ، ܗܠܐ ܒܚܝܐ ܝܘܚ ܩܕܡ 40 50 ܫܢ̈ܐ ܒܥܕܢܐ ܕܦܠܫܐ ܩܕܡܝܐ ܩܕ ܐܚܢܢ ܐܬܘܪ̈ܝܐ ܝܘܚ، ܘܠܐ ܓܪܓ ܚܒܛܚ، ܠܐ ܓܪܓ ܝܗܒܚ، ܠܐ ܓܪܓ ܫܩܠܚ. ܐܝܡܢ ܐܢܐ ܐܝܟ ܫܡܝܥ ܠܝ ܕܐܟܐ ܕܐܝܬ ܗܘܐ ܦܪ̈ܨܘܦܐ ܒܝܢ ܡܝܬܝ ܠܗܘܢ ܠܐܟܐ، ܐܡܝܪܐ ܝܢܐ ܠܐ، ܐܢܐ ܡܫܠܡܢ̈ܐ ܝܢܐ ܐܚܢܢ، ܩܡܘ ܓܪܓ ܝܗܒܚ ܫܩܠܚ ܡܢܗ. ܐܢܐ ܚܫܒܢ ܐܗܐ isolation ܕܥܡܐ، ܝܥܢܝ، ܠܐ ܥܠ ܫܘܝܐ ܕܡܕܒܪܢܘܬܐ، ܠܐ ܝܠܗ ܕܘܙ. ܐܚܢܢ ܝܕܥܚ ܡܢ ܩܕܡ ܫܘܚܠܦܐ ܗܘܝ ܗܘܐ ܓܘ ܥܝܪܩ، ܚܕܟܡܐ ܦܪ̈ܨܘܦܐ ܕܝܢܐ ܠܐܟܐ، ܩܕ ܐܚܢܢ ܓܡܝܥܐ ܝܘܚ ܡܢ ܐܢܫ̈ܐ ܕܐܝܬ ܗܘܐ ܠܗܘܢ ܥܡܝܢ ܠܐܟܐ ܓܘ ܫܝܟܓܘ، ܐܬܝ ܗܘܘ ܠܐܟܐ، ܬܦܩܝ ܗܘܘ ܒܝܢ. ܓܡܝܥܐ ܝܘܚ ܥܡ ܐܢܫ̈ܐ ܕܝܗܘܐ قوات فيالق، ܠܐ فرق، فيالق، ܠܐܟܐ ܕܝܘܚ ܡܢܝܗܝ ܗܡܙܡܚ. ܕܝܢ ܝܢܐ ܘܕܝܚ ܚܘܫ ܝܕܥܝ ܠܢ. ܡܘܕܥ ܝܘܚ ܓܢܢ، ܝܥܢܝ، ܩܕ ܒܘܫ ܟܪ ܗܘܐ ܠܢ ܥܠ ܦܘܠܝܛܝܩܐ ܕܐܬܪܐ، ܐܝܟ ܥܡܐ ܓܪܓ ܐܘܦ ܐܚܢܢ ܗܘܐ ܠܢ ܚܕ ܐܝܕܐ ܓܘ ܕܐܗܐ. ܓܡܝܥܚ ܥܡ ܐܢܫ̈ܐ ܕܝܢܐ ܗܘܝܐ ܦܪܘܦܣܘܪ̈ܐ ܡܕܒܪܢ̈ܐ، ܩܕ ܟܐ ܦܠܛܝ ܗܘܘ ܓܘ جزيرة، ܟܐ ܦܠܛܝ ܗܘܘ ܓܘ ܕܘܟܢ̈ܐ ܐܚܪ̈ܢܐ، ܡܘܦܪܡܝ ܚܕܪ̈ܐ ܡܢܕܝܢ̈ܐ ܗܕܟܐ ܓܡܥܝܬ̈ܐ. ܐܚܢܢ ܠܝܬܠܢ، ܝܥܢܝ ܐܢܐ ܐܝܟ ܬܚܡܢܬܝ ܠܝܬܠܢ ܫܒܘܩ ܡܢ ܙܘܥܐ ܩܕ ܡܨܐ ܐܗܐ ܡܢܕܝ ܬܡܡ ܠܗ. ܐܢ ܝܢܐ ܗܕܟܐ ܦܪ̈ܨܘܦܐ ܒܐܬܝܐ ܐܡܪܝܟܐ ܘܗܡܫܐ ܐܝܬܢ ܒܐܬܝܐ ܝܢܐ ܩܪܝܡܘܢ ܠܗܘܢ. ܝܗܒܠ ܫܩܠܚ ܡܢܗ. ܐܚܢܢ ܐܝܬܠܢ ܐܢܫ̈ܐ ܡܨܝܢ̈ܐ ܡܨܝ، ܠܐ ܐܚܟܝ ܗܘ ܝܘܩܪܐ ܗܘܐ ܠܗܘܢ ܡܕܒܪܢܘܬܐ، ܚܘܫ ܥܡܐ ܕܐܟܝ ܚܕ ܓܗܐ ܗܡܙܡ ܡܢܗ ܝܗܒܠ ܫܩܠ. ܐܚܘܢܝ ܕܢܝܐܝܠ ܡܘܕܟܪܗ ܩܕ ܫܝܬܐ ܕمثقف ܓܪܓ ܗܘܐ ܠܗ ܚܕ دور ܓܘ ܕܐܗܐ. ܐܝܬܢ ܐܢܫ̈ܐ ܝܕܥܝ ܗܡܢܝܬܘܢ ܩܕ ܒܚܙܝܐ ܝܢܐ ܠܐܚܘܠ ܕܥܝܪܩ، ܐܢ ܐܡܪܢܘܟܘܢ ܠܐ ܒܝܘܡܢ̈ܐ، ܒܣܥܬ̈ܐ ܗܓܘܝܐ ܝܢܐ ܠܐܚܘܠ، ܒܝܕܥܝܐ ܝܢܐ ܡܘܕܝ ܝܠܗ ܒܪܚܫܐ ܓܘ ܐܬܪܐ. ܡܨܝ ܝܗܒܝ ܫܩܠܝ ܡܢܗ، ܡܨܝ ܡܚܙܝ ܫܘܦܐ ܕܐܝܬܠܗ ܚܕ ܡܪܕܢܐ ܐܬܘܪܝܐ، ܘܕܐܟܝ ܗܘ ܐܣܘܪܐ ܫܪܐ ܠܗ ܥܡ ܚܕ ܦܘܠܝܛܝܩܝܐ ܝܢ ܐܢܫܐ ܕܝܢܐ ܝܢ ܚܕ ܐܢܫܐ ܕܝܠܗ ܓܘ power. ܐܚܢܢ ܓܘ ܕܐܗܐ ܐܝܬܠܢ ܗܘܝܐ ܝܗܒܠܬܐ ܫܩܠܬܐ، حتى ܩܘܪܒܐ ܕܣܝܣܬܢܝ ܠܐ ܡܛܝܚ، ܝܕܥܝܬܘܢ ܚܕܟܡܐ ܡܢܘܟܘܢ ܝܕܥܝ. ܐܢܢܩܝܬܐ ܝܠܗ ܪܒܐ ܐܢܐ ܥܒܕܘܝܬ̈ܐ ܡܪܕܘܬܢܝ̈ܐ، ܐܝܟ ܕܐܡܝܪܗ ܕܟܬܘܪ ܕܢܝܐܝܠ، ܒܬ ܓܡܥܝ ܠܘܟܘܢ ܐܢܫ̈ܐ، ܩܪܒܢܝ ܐܢܫ̈ܐ، ܐܢܫ̈ܐ، ܝܥܢܝ ܚܕܟܡܐ ܦܝܫܐ ܐܕܝܐ ܫܠܠ ܝܠܗ، ܠܐ ܒܚܙܝܐ ܚܕ ܥܒܕܘܬܐ. ܗܘ ܡܫܛܚܐ ܕܝܠܗ ܓܘ ܐܬܪܐ ܒܠܒܝܚܐ ܝܠܗ، ܒܠܒܚܐ ܝܠܗ. ܟܠ ܡܕܢܚܐ ܡܨܥܝܐ ܒܠܒܚܐ ܝܠܗ. ܘܐܚܢܢ ܢܫܬܝܩ ܒܘܫ ܙܘܕܐ ܓܘ ملجأ، ܓܘ ܡܫܚܛܘܬܐ. ܐܚܢܢ ܗܡܙܡܢܢ ܘܩܠܢ ܗܡܢܝܬܘܢ ܐܝܬܠܗ ܪܒܐ ܟܪ. ܝܥܢܝ ܒܘܫ ܙܘܕܐ ܫܘܦܐ ܕܝܢ ܓܘ ܐܡܪܝܟܐ. ܐܢ ܗܘܝ ܠܘܟܘܢ ܝܗܒܠܬܐ ܫܩܠܬܐ ܡܢ ܦܪ̈ܨܘܦܐ ܕܝܢܐ ܒܐܬܝܐ ܡܢ ܐܬܪܐ، ܩܪܝܡܘܢ ܠܗܘܢ، ܚܘܫ ܐܬܝ ܠܐܟܐ، ܐܚܢܢ ܟܠ ܐܘܪܚܐ ܬܓܒܪܚ ܠܗ، ܐܢ ܕܝܠܗ ܡܨܪܦܐ، ܐܢ ܕܝܠܗ ܡܢܕܝ، ܝܗܒܚ ܫܩܠܚ ܡܢܗ. حقيقة، ܐܢܝ ܕܗܝ ܝܠܗ ܐܡܪܝ ܠܢ، ܝܕܥܝ ܩܕ ܐܚܢܢ، ܝܥܢܝ، ܗܝܟ ܡܢܕܝ ܠܐ ܡܢܕܝ ܩܕܡܝܐ ܩܡ ܬܗܘܢ ܐܬܘܪ̈ܝܐ ܐܢܐ ܥܝܪܩܝܐ. ܐܗܐ ܐܚܘܠ ܕܥܝܪܩ ܝܠܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܦܚܠܬܐ ܩܐ ܡܪܝܚܬܐ. ܫܠܡܐ ܥܠܘܟܘܢ. ܫܡܝ ܝܠܗ ܦܪܝܕܘܢ ܣܪܟܝܣ. ܗܠܒܬ، ܚܕܟܡܐ ܬܚܡܢܝܬ̈ܐ ܠܐ ܡܩܪܒܙ ܨܦܝܝ ܟܬܝܒܐ ܕܗܘ ܘܪܩܐ، ܣܒܒ ܦܝܫ ܗܘܐ ܠܗ ܕܝܬ last minute ܐܬܝܬܝ، ܡܥܒܪ ܗܘܐ ܠܝ ܩܐ ܪܘܒܪܬ ܩܡ ܬܪܝ ܬܠܬ ܣܥܬ̈ܐ ܝܗܘܐ ܐܡܪܝ ܩܐܠܝ ܩܕ ܠܚܡ ܠܗ ܩܕ ܐܬܢ. So ܠܐ ܝܘܢ ܪܒܐ ܡܢܕܝܢ̈ܐ ܡܬܐ ܕܗܘ ܘܪܩܐ، ܐܚܟܝ ܐܕܝܐ ܝܬܒ ܗܘܐ ܠܝ ܓܘ ܛܢܒܠ ܕܝܬ ܡܠܝܣܬܐ ܟܬܒ ܠܝ ܚܕܟܡܐ ܡܢܕܝܢ̈ܐ. ܐܚܟܝ ܡܢܕܝ ܩܕܡܝܐ ܒܥܝܢ ܝܕܥܢ، is there any red lines؟ ܡܨܢ ܗܡܙܡܢ freely؟ Okay. ܗܠܒܬ ܐܢܐ ܐܝܟ ܕܝܢ ܚܫܒܐ ܐܝ ܓܡܥܬܐ ܗܘܝܬܘܢ ܠܐ ܩܕ ܫܡܥܝܬܘܢ ܕܝܬܘܢ ܚܦܪܢ، ܝܠܗ ܩܕ ܫܡܥܝܬܘܢ ܡܢܕܝܢ̈ܐ ܕܒܥܝܐ ܠܗܘܢ improvement، ܡܢܕܝܢ̈ܐ ܕܝܢܐ ܓܠܛܐ ܒܥܝܐ ܠܗܘܢ ܡܕܪܘܣܐ. ܣܒܒ ܐܚܢܝܟܘܢ ܒܠܟܐ ܕܝܬܘܢ ܠܘܝܐ ܕܙܘܥܐ، ܐܝܓܗ ܕܝܬܘܢ ܚܕ ܕܘܟܬܐ ܐܢܫ̈ܐ ܗܘܝ polite ܡܢܘܟܘܢ. ܠܐ ܡܕܥܝܐ ܠܘܟܘܢ ܡܢܕܝܢ̈ܐ ܐܢ ܟܬܒܝ ܒܝܢ ܘܗܡܙܡܝ ܠܗܘܢ ܐܝܟ ܚܕ ܡܠܘܝܐ ܕܙܘܥܐ ܗܘܐ ܝܬܝܒܐ ܡܢܗ ܗܕܝܪܐ. ܪܒܐ ܓܗ̈ܐ ܡܢܕܝܢ̈ܐ ܕܝ ܗܡܙܡܚ ܠܗܘܢ ܕܝܬܘܢ ܚܒܪ̈ܘܬܐ ܕܘܟܢ̈ܐ ܢܦܠܐ ܩܨܬܐ ܒܣ ܗܡܙܡܝܬ̈ܐ ܒܣ ܙܘܥܐ. ܐܝܬ ܡܢܕܝܢ̈ܐ ܩܕ ܪܒܐ ܐܢܫ̈ܐ ܚܙܝܢ ܠܐ ܝܢܐ ܣܙܓܘܪܐ ܡܢܗ، ܚܕ ܡܢܗ ܝܠܗ، which is ܐܢܐ ܐܘܦ ܐܢܐ ܩܐܠܝ ܐܘܐ ܝܠܗ the main issue، major ܝܠܗ ܩܐܠܝ، ܝܠܗ ܩܨܬ ܕܝܢܐ ܩܪܝܐ ܠܗ مسيحيين، ܟܪ̈ܣܛܝܢܐ. ܗܠܒܬ ܐܢܐ ܗܡܙܡܝܬ̈ܐ ܗܡܙܘܡܐ ܡܢ ܕܐܢܝ ܡܢܕܝܢ̈ܐ ܕܝܕܥܢ ܠܗܘܢ، ܐܝܬ ܪܒܐ ܡܢܕܝܢ̈ܐ ܒܠܟܐ ܠܐ ܝܕܥܢ ܠܗܘܢ، ܩܕ ܠܐ ܝܢܐ public، ܩܕ ܐܚܢܝܟܘܢ ܒܠܟܐ ܝܕܥܝܬܘܢ ܝܠܗܘܢ، ܐܢܫ̈ܐ ܐܚܪ̈ܢܐ public ܠܐ ܝܕܥܝ ܠܗܘܢ. ܐܚܟܝ ܡܢ ܡܢܕܝ ܕܝܕܥܢ ܠܗ ܐܢܐ، ܐܝܐ ܩܨܬ ܕܝܘܚ ܩܪܝܐ ܓܢܢ مسيحيين، ܐܢܐ ܚܫܒܢ ܐܘܐ ܝܠܗ ܚܕ ܬܪܥܐ ܕܘܟ ܬܪܚܐ ܠܓܢܢ، ܚܪܬܐ ܙܚܡܬ ܬܪܘܗܝ ܕܘܪܬܐ ܕܝܗ. ܣܒܒ ܐܝܟ ܕܝܢ ܚܙܝܐ ܩܨܬ ܝܠܗ ܓܘܓܐ، ܗܠܒܬ ܗܡܫܐ ܐܝܓܗ ܕܚܕ مصطلح ܦܠܛ، ܚܕ ܚܒܪܐ ܦܠܛ، ܩܡܬܐ ܦܠܛ ܒܝܠ ܬܪܝ ܬܠܬܐ ܐܢܫ̈ܐ، ܚܪܬܐ ܦܐܫ ܒܝܠ group، ܚܪܬܐ ܕܚܪܬܐ ܨܦܝ ܓܘ media، ܚܪܬܐ ܕܚܪܬܐ ܨܦܝ ܓܘ dictionaries. ܘܐܚܬܝ ܚܕ ܡܢ examples ܡܢܕܝܢ̈ܐ ܕܝܗܘܐ ܝܗܘܐ إنه ܚܒܪܐ ܕكردستان. ܩܕ ܩܕܡ ܥܕܢܐ ܐܚܢܢ ܠܐ ܝܘܚ ܗܘܐ ܫܡܝܥܐ ܕܗܘ ܡܢܕܝ، ܐܝܢܐ ܚܕܟܐ ܚܕܟܐ ܢܬܝܬ̈ܐ ܕܐܢܫ̈ܐ ܘmedia، newspapers ܘTVs ܐܝܐ، they got used to it. Because ܦܝܫܠܗ ܚܕ ܚܒܪܐ ܪܒܐ normal، ܘܐܝܐ ܚܒܪܐ ܕمسيحيين ܚܫܐ ܠܗ ܒܕܗܝ ܐܘܪܚܐ. ܗܠܒܬ ܠܐ ܒܥܝܢ ܦܪܡܝܬܘܢ ܠܝ ܓܠܛܐ، ܐܚܟܝ ܩܕܡ ܕܠܐ ܗܘܝܢ ܗܘܐ ܐܢܐ ܟܪܣܛܝܢܐ ܝܢ ܗܘܐ ܐܬܘܪܝܐ. ܘ I prefer ܩܕ ܐܝܐ priority، ܐܝܐ seniority ܐܝܬܢ ܓܘ ܟܝܢܐ ܕܝܝ، I prefer ܦܝܫܐ ܠܐ ܫܚܠܦܐ إنه ܐܬܝܐ ܟܪܣܛܝܢܘܬܐ ܥܒܕܐ cover ܠܐܬܘܪܝܘܬܝ. ܗܠܒܬ ܠܐ ܒܥܝܢ ܡܚܠ ܚܕ ܬܪܝ ܬܠܬܐ elections، representative ܕܝܝ ܓܘ برلمان ܗܘܐ مسيحي عربي، مسيحي كردي. ܣܒܒ ܐܚܢܢ ܫܡܥܐ ܝܘܚ ܐܕܝܐ ܩܕ ܪܒܐ ܩܘܪܕܝܐ ܗܘܐ ܝܢܐ مسيحيين. ܐܢ ܐܚܢܢ ܚܫܚ ܐܘܪܚܐ ܕمسيحية، ܐܢܬ ܠܐ ܡܨܬ ܬܘ prevent ܩܕ ܐܢܝ ܐܢܫ̈ܐ ܥܒܪܝ ܘܕܐܡܪܝ ܐܚܢܢ مسيحيين ܝܘܚ، so ܐܚܢܢ، ܐܘܦ ܐܚܢܢ we deserve ܫܩܠܚ ܠܗ ܚܕ ܗܘ ܫܘܦܐ ܩܕ ܡܬܠܚ ܒܢܘܢ̈ܐ ܕܐܬܪܢ مسيحيين. So ܐܘܐ ܡܢܕܝ ܚܙܝܢ، ܐܢܐ بالنسبة ܠܝ ܚܕ ܡܢܕܝ ܪܒܐ major ܓܘܪܐ ܝܠܗ، ܘܐܘܐ ܡܢܕܝ ܪܒܐ ܫܡܝܥܢ ܠܗ ܡܢ ܦܪ̈ܨܘܦܐ ܐܚܪ̈ܢܐ ܕܚܘܝܬܝܐ، ܗܡ ܝܬܝܒܐ ܗܡܙܡܐ ܒܣ ܕܝܗ، ܘܐܝܟ ܕܐܡܪܝ ܓܗܐ ܬܪܝ ܐܡܪܢ ܐܘܐ ܝܠܗ ܚܕ ܬܪܥܐ ܦܬܚܚ ܠܗ ܪܒܐ ܙܚܡܬ ܗܘܝܐ ܕܘܪܬܐ ܕܝܗ. So ܐܢܐ ܒܚܫܒܢ ܩܕ ܐܘܐ ܡܢܕܝ ܠܐ ܝܠܗ ܕܘܙ، ܘ I wish and I hope ܩܕ ܐܢ ܕܝܠܗ ܚܝܠܐ ܓܘ ܐܝܕܗ، ܐܢ ܡܨܝ ܥܒܕܝ ܚܕ ܡܢܕܝ ܩܕ ܐܘܐ ܡܢܕܝ ܐܝܬ ܗܘܐ ܗܡܙܡܝ ܒܣ ܕܝܗ ܘܡܫܟܚܝ ܠܗ ܚܕ حل. ܗܠܒܬ ܡܟܠܝܬܝ، ܟܠ ܥܕܢܐ ܕܝܠܗ 5 دقيقة ܩܝܠܘ ܡܟܠܝܬܝ. ܗܘ ܡܢܕܝ ܐܚܪܢܐ ܒܥܝܢ ܗܡܙܡܢ ܗܘܐ ܒܣ ܕܝܗ ܝܠܗ ܙܘܥܐ، ܠܐ ܝܕܥܢ ܩܡܘܕܝ ܗܡܫܐ reaction ܕܝܗ ܩܐ ܡܢܕܝܢ̈ܐ ܕܗܘܝ ܗܘܝܐ ܪܒܐ slow. ܗܠܒܬ ܐܝܟ ܕܝܕܥܝܐ ܐܕܝܘܡ ܝܘܡܐ ܝܠܗ ܚܝܘܬܐ ܓܘܓܐ ܝܠܗ ܪܒܐ fast، ܪܒܐ ܓܠܕܘܬܐ. ܗܘ ܕܠܐ ܗܘܐ ܓܘܓܐ ܓܠܕܘܬܐ ܡܢܗ ܦܐܫ ܠܒܬܪܐ. ܘܐܝܟ ܕܝܕܥܝܐ ܐܕܝܘܡ ܙܒܢܐ ܕcomputer ܬܡܠ ܝܘܡ ܬܪܝ ܦܠܛܐ ܚܕ ܡܢܕܝ ܚܕܬܐ ܣܒܒ ܚܝܘܬܐ ܒܥܝܐ improvements. We have to be ܪܒܐ ܓܘܓܐ ܓܠܕܘܬܐ ܡܢܗ. ܪܒܐ ܓܗ̈ܐ ܗܘܝܐ ܝܢܐ ܡܢܕܝܢ̈ܐ ܕܝܢܐ ܗܘܝܐ، ܠܐܟܐ ܗܡܙܡܢ ܒܣ ܡܢܕܝܢ̈ܐ ܕܝܢܐ ܗܘܝܐ ܡܦܫܡܢ̈ܐ ܓܘ ܐܘܡܬܐ، for some reason ܗܘܝܐ ܝܠܗ ܐܢܫ̈ܐ ܗܡܙܡܚ ܒܣ ܕܐܢܝ ܡܢܕܝܢ̈ܐ، ܝܗܘܐ accuse ܩܐ ܙܘܥܐ ܩܕ ܪܒܐ ܝܠܗ slow ܓܘ taking sides. ܗܡܫܐ ܐܝܬ ܒܘܫ fence and they wait to the last minute. ܗܠܒܬ ܐܚܢܢ ܐܘ ܡܢܕܝ ܠܐ ܝܘܢ ܗܡܙܘܡܐ ܕܝܠܗ، ܐܝܬ ܠܝ ܚܕ ܡܢܕܝ ܕܪܩܘܒܠ ܙܘܥܐ، ܐܢ ܠܐ ܗܘܝܢ ܗܘܐ ܡܚܒܢ ܙܘܥܐ، ܐܢܐ ܠܐ ܗܘܝܢ ܗܘܐ ܠܐܟܐ ܐܕܝܘܡ ܝܬܝܒܐ. ܐܚܟܝ ܙܘܥܐ ܝܠܗ ܚܕ ܒܪܘܢܐ ܙܥܘܪܐ ܩܐ ܟܠܢ، ܓܪܓ ܟܠܢ ܓܪܒܚ ܚܡܚ ܠܗ. ܗܠܒܬ ܒܒܐ ܐܝܓܗ ܕܝܬܒ ܡܢ ܒܪܘܢܗ، ܝܐܡܪ ܗܘܐ ܝܐ ܓܠܛܘܟ ܐܢܝ ܝܢܐ، ܓܪܒܬ ܡܕܪܣܬ ܠܗ، ܩܡܘ؟ ܣܒܒ ܒܥܝ ܠܗ ܒܪܘܢܐ ܕܝܗ. ܘܙܘܥܐ ܐܢܐ ܚܫܒܢ ܝܠܗ ܚܕ ܒܪܘܢܐ ܝܠܗ ܩܐ ܟܠܢ، ܐܢ ܠܐ ܚܡܚ ܠܗ، ܪܒܐ ܙܚܡܬ ܗܘܝܐ. So I wish إنه ܐܘܐ ܡܢܕܝ ܙܐ ܐܬܐ ܠܗܡܙܡܬܐ ܒܝܠ ܠܘܝ ܙܘܥܐ ܕܝܬܘܢ ܗܡܙܡܝ ܒܣ ܕܝܗ، ܘܗܡܫܐ ܕܝܢܐ ܗܘܝܐ ܡܢܕܝܢ̈ܐ ܚܪܒܐ ܓܘ ܡܠܬܢ ܕܝܘܚ ܗܘܝܐ ܙܪܝܡܐ ܡܢ ܟܠ طرف ܕܝܠܗ، ܐܢܐ ܚܫܒܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܝܓܗ ܕܡܠܬ ܕܘܠܗ ܢܦܠܬܐ ܓܘ ܚܕ ܥܝܩܘܬܐ ܩܕ ܡܪܐ ܕܗܝ ܡܠܬ ܟܠܐ ܘܐܡܪ ܡܢܝ ܝܠܗ ܗܘ ܕܝܠܗ ܙܠܡܐ ܠܡܠܬܐ ܕܝܗ، ܘܠܐ ܝܘܢ ܒܚܫܒܐ ܙܘܕܐ ܡܢ ܗܕܟܐ ܚܪܒܝܘܬܐ ܡܛܐ ܐܗܘܠܬܐ. ܝܥܢܝ ܟܡܐ ܕܝܘܚ ܚܪܒܐ ܡܛܝܐ ܠܕܘܝ ܡܢ ܕܝܘܚ ܡܛܝܐ، ܠܐ ܝܘܢ ܒܚܫܒܐ ܙܘܕܐ ܡܢ ܗܕܟܐ ܒܗܘܝܐ. So ܠܐ ܝܘܢ ܒܝܕܥܝܐ ܝܐܡܪܝ ܗܡܫܐ ܙܕ ܕܗܘ ܕܝܠܗ has nothing to lose. ܐܚܢܢ we have nothing to lose. ܘ ܦܚܠ. Well، ܐܚܟܝ ܒܬ ideas. ܐܝܬ ܡܢܕܝܢ̈ܐ ܒܥܝ ܓܪܓ ܓܪܒܚ، we do something about it، ܚܕ ܡܢܗ ܝܠܗ money، ܙܘܙ̈ܐ، ܟܠܢ ܝܕܥܚ ܚܝܠܐ ܟܠ ܓܒܐ ܝܠܗ، ܟܠ ܐܬܪܐ ܝܠܗ، ܟܠ ܡܠܬ ܝܠܗ، ܝܠܗ ܒܙܘܙ̈ܐ. ܓܪܓ ܙܘܥܐ ܓܪܒ ܡܫܟܚ ܠܗ ܚܕ source of money، which is ܐܢܐ ܒܚܫܒܐ ܝܘܢ ܝܠܗ ܚܕ ܨܦܝܝ ܝܠܗ ܕܥܒܕ اعتماد ܠܡܠܬܐ. ܐܚܟܝ ܥܒܕܐ ܝܠܗ اعتماد ܠܡܠܬܐ ܕܝܢ the wrong way. ܐܝܬ ܗܘܐ ܪܒܐ ideas ܩܕ ܡܬܝ ܗܘܐ ܠtable، ܐܚܟܝ ܡܫܡܥܢ̈ܐ ܠܐ ܗܘܐ ܠܗܘܢ ܐܠܗ. Media، ܠܐ ܚܝܠܢ̈ܐ ܒܬ media، of course media ܒܥܝܐ ܠܗ ܙܘܙ̈ܐ، so ܗܠ ܕܪܚ ܠܡܢܕܪܫ ܩܨܬ ܕܙܘܙ̈ܐ. ܘܙܘܥܐ ܓܪܘܒܐ ܝܠܗ ܗܡܫܐ ܦܠܚ ܓܘ ܡܠܬܐ، ܠܐ ܝܠܗ ܓܪܘܒܐ ܦܠܚ ܥܡ ܬܪܥܐ. ܐܘܐ ܝܠܗ ܚܕ ܡܢܕܝ ܪܒܐ ܓܠܛܐ. ܩܕ ܒܚܫܒܐ ܝܘܢ ܟܡܐ ܕܦܠܚܝܬܘܢ ܓܘ ܡܠܬܘܟܘܢ، ܟܡܐ ܕܦܠܚܝܬܘܢ ܓܘ عراق، ܐܝܢܐ ܒܠܟܐ answer ܩܐ ܕܐܢܝ wishes ܕܝܘܟܘܢ ܝܢܐ ܓܘ ܚܕ ܐܬܪܐ ܕEurope، ܝܢ ܓܘ ܚܕ ܐܬܪܐ، ܝܢ ܓܘ ܐܡܪܝܟܐ، ܝܢ ܟܢܕܐ، ܓܘ ܚܕ government. So ܓܪܓ we have to ܗܘܝ ܠܢ ܪܒܐ representative ܦܠܚܝ ܡܢ ܚܕܟܡܐ ܕܘܢܝܐ، ܩܕ ܩܨܬ ܡܡܛܝܐ ܠܗ، ܣܒܒ ܐܚܢܢ ܕܝܚ ܟܬܝܒܐ ܠܐܟܐ ܝܕܥܚ ܡܘܕܝ ܝܠܗ مشكلة ܕܝܢ. ܝܕܥܚ ܕܪܕܢ ܡܘܕܝ ܝܢܐ، ܐܝܢܐ ܚܕ representative ܓܘ برلمان ܕEurope، ܝܢ ܓܘ ܐܡܪܝܟܐ ܚܕ ܕܘܟܬܐ ܠܐ ܝܕܥ ܡܘܕܝ ܝܠܗ، ܓܪܓ ܡܡܛܝܚ ܠܗ ܩܐ ܠܗ، ܗܘܝܬ ܒܣܝܡܐ ܪܒܐ، ܦܚܠܬܐ ܩܐ ܡܪܝ ܩܠܢ. ܗܘܝܬ ܒܣܝܡܐ، ܐܝ ܡܪܚ ܠܝܬ ܗܘܐ ܟܬܝܒܐ، ܐܝܬ ܗܘܐ ܟܬܝܒܐ ܕܐܟܝ. ܐܚܟܝ ܩܡ ܝܗܒܬ ܠܗ ܩܐ please ܐܚܟܝ ܩܐ ܗܢܝ. ܡܐ ܝܚܕ. ܫܠܡܐ ܥܠܘܟܘܢ ܟܠܘܟܘܢ. ܟܠ ܡܢܕܝܢ̈ܐ ܕܡܘܚܫܚܝ ܠܗ ܚܒܪ̈ܘܬܢ ܝܠܗ ܕܘܙ. ܐܢܐ ܚܫܒܐ ܝܘܢ ܩܛܥ ܫܝܟܓܘ. ܣܒܒ ܟܠ ܐܢܝ ܕܝܗܒܝ ܘܫܩܠܝ ܦܘܠܝܛܝܩܐ ܚܫܒܝ ܩܕ ܟܠܗ ܩܘܨܪ̈ܝܬܐ ܓܘ ܘܫܢܓܛܢ ܦܝܫܝ ܦܘܫܩܐ. ܐܚܢܝ ܓܪܓ ܗܘܐ ܠܢ ܚܕ lobby ܚܝܠܢܐ ܓܘ ܕܐܗܐ ܐܬܪܐ. ܡܛܚ ܠCongress، ܡܛܚ senator. ܐܚܢܝ ܐܝܟ ܐܬܘܪ̈ܝܐ ܠܐ ܡܨܚ ܡܛܚ ܗܝܟ ܕܘܟܬܐ ܒܓܢܢ ܐܢ ܠܐ ܗܘܐ ܠܢ ܗܝܪܬܐ ܕCongress، senator. ܟܠܗ ܐܘܡܘܬ̈ܐ، ܐܘܦ ܩܘܪܕܝ̈ܐ، ܐܝܬ ܠܗ lobby ܓܘ ܘܫܢܓܛܢ. ܥܪܒܝ̈ܐ، ܦܠܣܛܝܢܝ̈ܐ، ܟܠܗ ܕܘܢܝܐ. ܐܚܢܝ ܓܪܓ ܦܠܚܚ ܟܠܢ ܡܘܚܕܐ ܠܚܕ lobby ܚܝܠܢܐ، ܩܕ ܡܨܚ ܒܪܩܠܢ ܡܡܛܝ ܠܗ ܩܐ ܕܐܢܝ ܕܫܩܠܝ ܚܛܝܬܐ، ܩܐ ܕܐܢܝ ܕܝܠܗ قرار ܒܐܝܕܐ. ܐܢܐ ܚܫܒܐ ܝܘܢ ܗܘ ܡܢܕܝ ܩܕܡܝܐ ܦܠܚܚ ܥܠ ܕܝܗ ܩܕ ܡܨܚ ܡܢܬܝܚ ܝܠܗ ܐܗܐ. ܡܚܫܚܬܝ ܝܠܗ ܩܬܘܟܘܢ، ܓܪܒܘ ܡܢ ܟܠܗ ܓܒܐ، ܐܝܬܠܢ ܗܝܒܝ ܐܗܐ ܥܒܕܘܬܐ ܕܝܠܗ ܗܘܝܬܐ ܒܝܠ ܓܒܐ ܒܬ ܐܙܠܐ ܩܡܘ ܡܢܬܝܐ، ܟܠܗ ܓܒܐ ܡܘܚܕܐ ܥܒܕܝ ܚܕ ܩܝܡܘܬܐ ܓܘ ܘܫܢܓܛܢ، ܡܫܟܚܝ ܠܗ ܚܕ ܐܢܫܐ ܐܝܟ ܡܝܩܪܐ ܡܝܟܠ ܝܘܐܫ، ܩܕ ܦܠܚ ܠܕܐܗܐ ܩܨܬ ܕܠܒܐ. ܐܢ ܐܚܢܝ ܡܛܐ ܠܢ Congress ܘܡܛܐ ܠܢ senator ܘܒܪܩܠܢ ܡܛܐ ܠܢ ܕܘܟܢ̈ܐ، ܒܚܫܒܢ ܒܬ ܗܘܐ ܠܢ ܚܕ ܓܘܘܒ ܒܣܝܡܐ. ܗܘܝܬ ܒܣܝܡܐ. ܫܠܡܐ ܕܚܘܒܐ ܘܐܝܩܪܐ ܟܠܘܟܘܢ. ܐܢܐ ܝܘܢ ܒܢܝܡܝܢ ܥܕܠ. ܐܝܟ ܐܫܘܪܝܐ، ܒܚܫܒܢ ܐܝܬ ܠܝ ܗܩܘܬܐ ܩܕ ܡܢܬܢ ܪܥܝܢܝ ܘܨܘܬܢ ܩܢܝܬܐ ܐܬܘܪܝܬܐ. ܟܕ ܐܕܝܘܡ ܝܠܗ ܥܒܕܘܬܐ ܕܙܘܥܐ، ܒܚܫܒܢ ܐܝܬ ܠܝ ܗܩܘܬܐ ܩܕ ܡܩܪܒܢ ܚܝܠܝ ܒܡܙܪܬܐ ܕܙܘܥܐ ܡܢ ܫܪܝܬܐ ܕܝܘܡܐ ܘܡܘܕܝ ܝܢܐ ܗܘܝܐ ܦܪ̈ܩܠܝܬܐ ܩܕܡܐ. ܐܝ ܗܩܘܬܐ ܒܐܬܝܐ ܝܠܗ، ܡܨܚ ܐܡܪܚ، ܡܢ ܬܠܬܐ ܣܒܒ̈ܐ. ܣܒܒ ܩܕܡܝܐ ܟܕ ܙܘܥܐ ܡܘܪܡܐ ܝܠܗ ܪܫܐ ܕܦܘܪܩܢܐ ܡܢ ܩܠܐ ܐܫܘܪܝܬܐ، ܒܝܕܥܝܐ ܝܬܘܢ ܝܠܗ ܓܘܫܩܐ ܢܫܠܐ، ܩܪܝܐ ܚܕܟܡܐ ܐܢܫ̈ܐ ܐܬܘܪ ܝܕܥܝ ܡܘܕܝ ܝܠܗ ܡܥܢܝܐ. ܡܢܕܝ ܬܪܝ، ܟܕ ܙܘܥܐ ܝܠܗ ܒܪܝܐ ܡܢ ܡܪܥܐ ܕܐܘܡܬܐ ܐܫܘܪܝܬܐ، ܝܠܗ، ܠܐ ܝܠܗ ܦܝܫܐ ܬܘܪܨܐ ܡܢ ܐܝܕܬ̈ܐ ܢܘܟܪ̈ܝܐ. So ܟܠ ܩܛܥܬܐ ܕܩܛܥܝ ܠܗ ܐܝܬ ܠܗ ܟܐܦ ܥܠܗ ܘܥܠܢ ܟܠܢ. ܘܟܕ ܝܘܢ ܐܫܘܪܝܐ، ܓܪܓ ܙܕܥܢ ܥܠܗ. ܘܟܕ ܗܘ ܡܛܝܐ ܐܝܟ ܚܫܒܢ ܕܐܟܝ ܐܡܪܚ ܐܚܢܢ، 75 ܫܢ̈ܐ، ܐܝܡܢ ܫܩܠ ܛܝܬܐ، ܫܪܪ ܫܪܪܐ ܡܪܗܢܝܢܐ ܩܐ ܐܘܡܬܐ ܐܫܘܪܝܬܐ ܒܬ ܐܟܠ ܡܢܗ. ܐܝܢܐ ܥܕܢܐ ܫܩܠ ܚܕܟܡܐ ܛܝܬܐ، ܠܐ ܡܨܐ ܚܝܠܐ ܐܘܡܬܐ ܐܬܘܪܝܬܐ، ܘܐܝܬܠܢ ܗܝ ܗܩܘܬܐ ܕܐܡܪܚ ܠܐܟܐ ܬܘܪܩܠ. ܘܝܕܥܚ ܟܠܢ، ܙܘܥܐ ܝܠܗ ܚܕ ܓܒܐ ܓܘܪܐ، ܝܠܗ ܡܛܘܟܣܐ، ܐܝܬ ܠܗ ܪܢܝܐ، ܝܠܗ، ܐܝܬ ܠܗ ܪܙܐ، ܐܚܟܝ ܗܘ ܡܢܕܝ ܒܨܘܪܘܬܐ ܕܝܗ ܝܠܗ ܬܘܠܡܕܐ ܐܫܘܪܝܐ. ܐܦܢ ܝܠܗ ܫܬܐܣܐ ܠܒܢܒܪܐ ܐܫܘܪܝܐ ܗܪ ܡܢ ܫܪܝܬܐ، ܡܢ ܫܪܝܬܐ ܫܬܐܣܬܐ، ܡܢ ܐܒܗ̈ܬܐ ܩܕܡܝ̈ܐ ܡܨܚ ܐܡܪܚ ܝܠܗ، ܝܢ ܣܗܕ̈ܐ ܩܕܡܝ̈ܐ، ܝܘܣܦ ܝܘܒܪ ܝܘܚܢܢ، ܐܦܢ ܝܗܘܐ ܬܪܝ ܡܢܗ ܝܗܘܐ ܦܢܝܬܐ ܟܠܕܝܬܐ، ܒܣ ܝܗܘܐ ܗܡܫܐ ܪܥܝܢܐ ܝܗܘܐ ܐܫܘܪܝܘܬܐ. ܐܕܝܘܡ ܝܘܡܐ ܐܢܐ ܒܚܫܒܬܝ ܒܚܙܝܐ ܝܘܢ ܗܘ ܡܢܕܝ ܒܘܫ ܣܢܝܩܐ ܝܠܗ ܐܠܗ ܙܘܥܐ ܝܠܗ ܬܘܠܡܕܐ ܐܫܘܪܝܐ. ܗܕܡ̈ܐ ܕܝܢ ܠܝܬ ܠܗ ܗܘ ܬܘܠܡܕܐ ܐܫܘܪܝܐ. ܡܘܬܝܚ ܓܘ ܛܘܟܣܐ، ܡܘܬܝܚ ܓܘ ܪܙܐ، ܐܝܬܠܢ ܪܡܝܐ، it's okay ܝܠܗ. ܒܣ ܗܕܡ̈ܐ ܕܝܢ ܣܢܝܩܐ ܝܢܐ ܩܕ ܚܒܪܝ ܒܪܝܐ ܝܠܗ ܐܫܘܪܝܐ، ܓܪܓ ܚܝܐ ܐܫܘܪܝܐ، ܓܪܓ ܡܝܬ ܐܫܘܪܝܐ. ܐܝܐ ܚܕ. ܥܕܢܐ ܕܝܘܚ ܒܐܡܪܐ ܐܫܘܪܝܐ، ܐܢܐ ܐܫܘܪܝܐ، ܡܘܢ ܘܠܐ ܡܘܕܘܝܐ ܝܘܢ ܠܝܢ، ܝܥܢܝ ܩܐ ܛܘܦܣܐ ܕܝܘܢ ܒܐܡܪܐ ܐܢܐ ܐܫܘܪܝܐ، ܠܝܢ ܥܒܕܐ ܚܕ ܓܘܢܚܐ. ܥܕܢܐ ܕܝܘܢ ܡܘܕܘܝܐ ܩܕ ܐܢܐ ܐܫܘܪܝܐ، ܒܩܒܠܐ ܝܘܢ ܡܘܗܒܬܐ ܡܢ ܡܪܝܐ ܐܠܗܐ. ܡܘܗܒܬܐ ܕܡܪܝܐ ܐܠܗܐ ܡܘ ܝܠܗ؟ ܐܝܡܢ ܕܒܐܡܪܐ ܐܢܐ ܐܫܘܪܝܐ، ܒܕܐܗܐ ܠܫܢܐ ܚܕܬܐ ܠܐ ܝܗܒܢ ܡܥܢܝܐ. ܐܝܢܐ ܥܕܢܐ ܕܕܥܪܬ ܠܫܢܐ ܣܣܐ ܘܗܘܝܬ ܚܒܪܐ ܒܬܫܥܝܬܐ ܐܫܘܪܝܬܐ، ܡܥܢܝܐ ܕܝܗ ܡܘܕܘܝܐ ܒܡܠܟܐ، ܐܠܗܐ ܚܝܐ، ܝܗܒܢܐ ܕܚܝ̈ܐ. ܠܐ ܐܚܟܝ ܡܘܕܘܝܐ ܩܕ ܐܠܗܐ ܝܠܗ ܒܗܪܐ ܘܐܘܪܚܐ ܘܚܝ̈ܐ. ܡܢܕܪܫ ܡܘܕܘܝܐ ܩܕ ܐܝܐ ܐܫܘܪܝܘܬܘܟ ܝܗܒܠܘܟ ܝܠܗ ܡܘܗܒܬܐ. ܡܘܗܒܬܐ ܕܡܪܝܐ ܐܠܗܐ ܡܘ ܝܠܗ؟ ܝܠܗ ܫܠܡܐ، ܝܠܗ ܡܚܒܬܐ، ܝܢ ܚܘܒܐ، ܘܡܢܕܝ ܒܘܫ ܐܢܢܩܝܐ ܝܠܗ ܥܩܠܕܪܘܬܐ. ܥܕܢܐ ܕܗܘܝ ܠܘܟ ܥܩܠܕܪܘܬܐ، ܡܨܬ ܗܘܝ ܠܘܟ ܦܪܡܝܬܐ، ܫܩܠܬܐ ܕܛܝܬܐ ܫܪܝܪܬܐ ܡܢ ܗܢܝܢܐ ܕܡܠܬܐ ܕܝܘܟ. ܩܐ ܛܘܦܣܐ، ܗܘ ܡܢܕܝ ܒܘܫ ܩܡ ܡܛܝܐ ܠܐܘܡܬܐ ܐܬܘܪܝܬܐ، ܥܕܢܐ ܙܘܥܐ ܡܬܘܒܐ ܝܠܗ ܓܢܗ، ܐܝܢܐ ܚܕ ܫܩܠܐ ܝܠܗ ܫܡܐ ܟܠܕܘ ܐܬܘܪܝܐ ܣܘܪܝܢܝܐ. ܐܘܐ ܝܠܗ ܓܠܛܐ. ܪܒܐ ܡܢܢ ܡܘܟܪܒ ܠܗ، ܪܒܐ ܗܕܡ̈ܐ ܕܐܘܡܬܐ ܐܫܘܪܝܬܐ ܡܘܟܪܒ ܠܗ ܡܢܗ. ܡܢܕܝ ܬܪܝ، ܫܡܐ ܐܝܟ ܕܐܡܝܪܗ ܐܚܘܢܐ ܝܠܗ ܟܪܣܛܝܢܐ، مسيح. ܐܗܐ ܝܠܗ ܓܠܛܐ ܪܒܐ. ܡܘܩܫ ܠܗ ܐܢܫ̈ܐ ܡܢ ܡܣܠܬܐ ܕܝܢ. ܓܪܓ ܗܘܚ ܫܪܝܪܐ ܡܢ ܓܢܢ. ܐܝܐ ܟܠܗ ܐܝܟܐ ܝܠܗ ܟܠܝܬܐ؟ ܟܠܝܬܐ ܝܠܗ ܓܡܝܪܘܬܐ ܓܘ ܬܘܠܡܕܐ ܐܫܘܪܝܐ. ܗܕܡ̈ܐ ܕܝܢ ܓܪܓ ܗܘܝ ܬܘܠܡܕܐ ܐܫܘܪܝܐ. ܐܢܐ ܠܐ ܝܘܢ ܚܕ ܐܢܫܐ ܣܘܦܢܝܐ. ܠܐ ܝܘܢ ܕܪܩܘܒܠ ܟܠܕܝܘܬܐ، ܠܐ ܝܘܢ ܕܪܩܘܒܠ ܣܘܪܝܢܝܘܬܐ، ܝܢ ܡܪܡܝܐ، ܝܢ ܐܕܝܘܡ ܐܢܐ ܒܩܪܝܐ ܝܘܢ ܡܪܡܝܐ. ܐܘܐ ܫܡܐ ܫܦܝܪܐ ܡܩܕܫܐ، ܫܡܐ ܐܫܘܪܝܐ. ܓܪܓ ܦܪܡܝܚ ܡܘ ܝܠܗ، ܓܪܓ ܚܡܚ ܠܗ. ܣܒܒ ܐܝܬ ܡܩܪܐ ܡܘܗܒܬܐ ܡܢ ܐܠܗܐ. ܐܢ ܠܐ ܩܒܠܬ ܡܘܗܒܬܐ ܡܢ ܐܠܗܐ ܘܠܐ ܐܣܪܬ ܠܗ ܓܢܘܟ ܫܡܐ ܐܫܘܪܝܐ، ܨܘܬܐ ܡܛܢܬܐ ܐܬܘܪܝܬܐ، ܠܐ ܐܙܠܐ ܚܕ ܣܝܩܐ ܠܩܕܡܐ. ܠܐ ܗܕܝܐ، ܗܠ 1000 ܫܢ̈ܐ ܐܚܪ̈ܢܐ. ܐܢ ܒܥܝܚ ܓܡܥܚ ܠܗ ܡܠܬ ܚܕܪ̈ܘܢܢ، ܒܥܝܚ ܗܘܝ ܠܢ ܣܢܕܢ̈ܐ، ܓܪܓ ܠܐ ܗܘܚ ܦܝܫܐ ܡܢ ܕܐܗܐ ܫܡܐ. ܓܪܓ ܗܘܚ ܐܫܘܪ̈ܝܐ ܒܥܒܕܢ، ܒܦܘܠܚܢܢ، ܒܪܥܫܬܢ. ܗܕܡ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܣܢܝܩܐ ܝܢܐ ܠܬܘܠܡܕܐ ܐܫܘܪܝܐ. ܚܝܠܢܐ ܓܘ ܛܘܟܣܐ ܐܝܟ ܕܐܡܪܝ، ܚܝܠܢܐ ܓܘ ܪܙܐ، ܓܘ ܪܝܙܐ، ܙܘܥܐ ܝܠܗ ܓܒܐ ܓܘܪܐ، ܙܕܥܚ ܐܠܗ ܣܒܒ ܝܠܗ ܒܢܘܢ̈ܐ ܕܐܘܡܬܐ ܐܫܘܪܝܬܐ، ܝܠܗ ܒܪܝܐ ܡܢ ܡܪܒܐ ܕܐܘܡܬܐ ܐܫܘܪܝܬܐ، ܓܪܓ ܙܕܥܚ ܐܠܗ. ܥܕܢܐ ܓܘܓ ܘܩܛܠܐ ܫܪܪܐ، ܡܢܕܝܢ̈ܐ ܨܦܝܝ ܩܐ ܗܢܝܢܐ ܕܡܠܬ ܟܠܗ ܒܣܢܕܚ ܠܗ. ܐܝܢܐ ܥܕܢܐ ܗܘܐ ܐܝܟ ܕܠܐ ܒܥܝܢ ܡܢܕܪܫ ܩܪܪ. 5 دقايق ܚܬܘܡ. ܝܐ، 5 دقايق ܦܪܩܘ. ܒܣ ܝܘܢ ܪܒܐ ܡܣܠܢܘ. تفضل. ܐܢܐ ܪܘܒܝ ܫܐܘܠ ܓܝܘܪܓܝܣ ܘܫܠܡܝ ܘܐܝܩܪܝ ܩܐ ܟܠ ܚܕ ܕܝܠܗ ܗܕܝܪܐ ܠܐܟܐ. ܐܢܐ ܐܝܬ ܠܝ ܚܕ ܡܫܟܚ ܐܚܟܝ ܘܪܒܐ ܟܠܝܬܐ. ܟܠ ܗܡܙܡܝܬ̈ܐ ܕܫܘܠܡܝ ܝܠܗ ܗܕܝܐ ܫܡܝܥܐ ܪܒܐ ܒܣܝܡ̈ܐ ܘܪܒܐ ܫܦܝܪ̈ܐ ܝܢܐ. ܟܠ ܐܢ ܡܬܚ ܒܠܐ ܕܐܢܝ ܗܡܙܡܝܬ̈ܐ ܝܢܐ ܝܢ ܓܘ ماضي ܝܢ ܓܘ حاضر. ܐܢܐ ܗܡܙܡܬܝ ܝܠܗ المستقبل. ܐܢܐ ܡܚܫܚܬܝ ܝܠܗ ܟܠ ܚܕ ܫܘܬܐܣܐ، ܟܠ ܚܕ organization، ܟܠ ܚܕ منظمة لازم ܡܬܚ خطة عمل مستقبلية. ܐܢܝ ܢܝܫ̈ܐ ܕܐܡܝܪܐ ܠܗ ܐܚܘܢܝ دكتور ܕܢܝܐܝܠ ܘܐܚܘܢܘ̈ܬܝ ܐܚܪ̈ܢܐ، ܝܢܐ ܪܒܐ ܫܦܝܪ̈ܐ. ܐܝܢܐ لازم ܡܬܚ ܥܕܢܐ، ܐܝܟ ܟܡܐ ܥܕܢܐ ܫܩܠܐ ܩܕ ܡܛܐ ܕܐܢܝ ܢܝܫ̈ܐ ܦܝܫܐ ܡܘܬܚܪܐ. ܒܬ ܚܕ plan، ܚܕ ܫܢܬܐ، ܚܕ ܬܪܝ ܫܢ̈ܐ، ܚܕ ܬܠܬ ܫܢ̈ܐ، ܟܡܐ ܡܢܝܗܝ ܒܬ ܦܝܫܝ ܥܒܝܕܐ ܘܦܪܝܩܐ. ܝܥܢܝ مشاريع منجزة، مشاريع مستقبلية، ܘܩܕ ܐܢ ܐܢܫ̈ܐ ܕܝܢܐ ܒܫܩܠܐ ܡܫܬܐܠܢܘܬܐ ܕܚܕ ܣܝܥܬܐ ܝܢ ܚܕ organization، ܒܝܕܥܚ ܗܝ ܣܝܥܬܐ ܟܡܐ ܡܢ ܕܐܢܝ ܢܝܫ̈ܐ ܡܘܡܛܝܬܐ ܝܠܗ ܩܐ ܐܘܡܬܢ ܘܡܘܩܪܒܬܐ ܝܠܗ ܟܡܐ ܦܘܠܚܢܐ. ܕܐܟܝ ܒܝܕܥܚ؟ ܗܪ ܐܢܝ ܓܢܝܗܝ ܒܝܕܥܝ ܩܕ ܦܘܠܚܢܝܗܝ ܝܗܘܐ ܪܒܐ ܠܩܕܡܐ، ܪܒܐ ܡܢܕܝܢ̈ܐ ܝܗܘܐ. ܣܒܒ ܐܚܢܢ ܡܬܒܚ ܚܕ ܡܢܕܝ ܓܘ ܚܝܠܢ ܩܕ ܥܒܕܚ ܚܕ ܡܢܕܝ ܘܠܐ ܟܕܝܐ. ܒܐܝܡܢ ܒܬܪ ܚܕ ܫܢܬܐ، ܒܬܪ ܬܪܝ ܫܢ̈ܐ، ܦܠܫܐ ܝܠܗ ܚܕ ܓܗܐ، ܩܐ ܪܒܐ ܥܕܢܐ ܘܚܕ ܓܗܐ ܝܠܗ ܡܢܫܘܝܐ. ܟܠ ܚܘܫܒܐ ܠܘܟܘܢ مثلا جامعة ܕܝܠܗ ܬܚܬ ܓܘ ܕܫܬܐ ܕܢܝܢܘܐ، ܡܘܬܒ ܠܗܘܢ حجر أساسي ܡܢ ܪܒܐ ܥܕܢܐ. ܐܝܢܐ ܐܝܡܢ ܕܦܪܩܐ، ܐܝܡܢ ܝܠܕ̈ܐ ܒܩܪܝ ܓܘܗ، ܡܬܚ ܚܕ ܥܕܢܐ ܘܦܪܩܐ ܕܗܝ ܥܕܢܐ ܩܕ ܒܬܪ ܬܪܝ ܫܢ̈ܐ لازم ܝܠܕ̈ܐ ܩܪܝ ܓܘܗ. ܦܐ ܐܢܐ ܒܚܫܒܢ، ܐܢܐ ܠܐ ܝܘܢ ܚܙܝܐ، ܐܢܐ ܚܕ ܣܢܕܢܐ، ܚܕ خطة ܩܐ ܒܬܪ ܚܕ ܫܢܬܐ، ܡܢ ܬܪܝ ܫܢ̈ܐ، ܡܢ ܗܝܟ ܚܕ ܫܘܬܐܣܐ ܕܝܢ ܗܘܝܐ. ܐܢܐ ܡܚܫܚܬܝ ܩܕ ܦܝܫܐ ܡܘܬܒܐ ܚܕ خطة مستقبلية، ܝܢ ܚܕ ܫܢܬܐ ܝܢ ܬܪܝ، ܝܢ ܬܠܬܐ، ܩܐ ܕܐܢܝ ܥܒܕܝܬ̈ܐ ܕܡܘܬܚܪܐ ܠܢ، ܩܕ ܦܝܫܝ ܥܒܝܕܐ ܘܦܪܝܩܐ ܕܝܕܥܚ، ܝܥܢܝ ܐܢܫ̈ܐ ܦܠܝܚܐ ܝܢܐ، ܡܛܝܐ ܝܢܐ ܠܕܗܘ ܢܝܫܐ ܝܢ ܠܐ. ܒܣܝܡܐ ܪܒܐ. ܕܟܬܘܪ ܥܒܕ ܒܣܝܡܐ. ܓܒܐ ܕܝܡܝܢܐ ܕܦܢܘܟ ܕܟܬܘܪ. ܫܡܝ ܝܠܗ ܣܡ ܐܝܙܟ. ܡܚܠܬ ܫܡܘܟ؟ ܣܡ ܐܝܙܟ. ܣܡ ܐܝܙܟ. ܐܢܐ ܐܝܬ ܠܝ ܚܕ، ܐܚܟܝ ܚܕ ܡܢܛܩܐ ܙܥܘܪܐ. ܒܚܫܒܢ ܙܘܥܐ ܗܡܫܐ ܗܘܝܐ ܝܠܗ ܐܚܘܢܐ ܓܘܪܐ ܩܐ ܟܠܗ ܡܢܛܩܬܐ ܘܐܢ ܫܘܬܐܣ̈ܐ ܐܚܪ̈ܢܐ. ܐܝܐ ܒܚܝܠܝ ܝܠܗ privilege و responsibility. ܪܒܐ ܚܙܝܚ ܡܢ privileges ܕܝܗ، responsibilities ܕܝܗ ܘܩܛܢܐ ܪܒܐ ܩܐ ܕܐܢܝ ܡܨܝ ܦܝܫܝ. ܚܕ ܡܢܕܝ ܡܨܝ ܒܚܫܒܢ، ܚܕ ܡܢܕܝ ܒܨܘ، ܐܢܝ ܫܘܚܠܦ̈ܐ ܕܝܢܐ ܒܗܘܝܐ ܓܘ ܕܘܢܝܐ ܐܕܝܘܡ، ܟܠܢ ܬܢܝ ܝܕܥܚ ܝܗܘܐ led by social network. ܒܚܫܒܢ ܐܕܝܘܡ ܕܘܪܐ ܕܙܘܥܐ ܝܠܗ ܩܕ ܫܩܠ step forward. ܕܥܒܕ create ܚܕ ܡܢܕܝ ܡܚ ܕܐܝܐ social network ܩܕ ܓܡܥ ܐܢܝ ܚܝܠܘܬ̈ܐ ܒܚܘܒܐ ܕܟܠܢ ܘܬܘܕܐ ܠܢ ܟܠܢ ܬܢܚܚ. ܥܒܕ ܒܣܝܡܐ. ܫܡܫܐ ܣܪܒܢܝ. ܫܠܡܐ ܥܠܘܟܘܢ. ܐܢܐ ܝܘܢ ܣܪܒܢܝ. ܕܐܗܐ ܥܕܢܐ ܚܝܠܝ ܝܗܒܢ ܩܬܘܟܘܢ، ܕܐܢܝ 5 دقيقة. ܠܐ ܝܕܥܢ ܪܒܐ ܒܣ ܒܥܝܢ ܐܡܪܢ. ܙܘܥܐ ܒܬܪ ܫܢܬ 2003 ܚܪܪܬܐ ܕܥܝܪܩ. ܒܚܙܝܐ ܒܬܪ ܚܪܪܬܐ ܕܥܝܪܩ، ܓܘ ܫܪܝܬܐ ܓܘ ܓܘܢܐ ܨܦܝܝ، ܓܘ ܕܗܝ إدارة ܩܕܡܝܬܐ ܝܢ ܬܪܝ ܓܘ ܥܝܪܩ. ܚܪܬܐ ܫܘܪܐ ܠܢ ܒܚܣܪܐ ܟܠ ܡܢܕܝ. ܡܐ ܚܕܟܡܐ ܐܢܫ̈ܐ ܦܘܠܝܛܝܩܝ̈ܐ ܥܒܝܪܐ ܓܘ عملية ܫܘܚܠܦܐ ܕܥܝܪܩ وتحرير العراق ܘܩܛܥܬܐ ܕܕܒܪܢܘܬܐ ܕܐܬܪܐ ܕܐܡܪܝܟܐ ܘܚܫܒܢܬܐ ܕܙܘܥܐ ܚܕ ܡܢ ܕܗܝ ܓܒܐ ܕܚܪܪܬܐ ܕܥܝܪܩ. ܚܘܣܪܢܐ ܕܚܙܐ ܠܢ ܡܐܟ ܐܘܡܬܐ، ܚܘܣܪܢܐ ܪܒܐ ܓܘܪܐ. ܠܐ ܡܨܐ ܠܢ ܩܢܚ ܠܐ ܓܘ مجلس الحكم ܩܕܡܝܐ، رئاسة، ܣܒܒ ܝܗܘܐ ܠܗ ܩܐ ܕܐܢܝ ܓܒ̈ܐ، ܩܒܝܠܐ ܠܢ، ܝܥܢܝ ܙܘܥܐ ܝܗܘܐ ܗܘ ܡܫܬܐܠܢܐ ܒܙܘܕܐ ܝܗܘܐ، ܘܗܘ ܝܗܘܐ ممثل ܕܐܘܡܬܐ. ܬܡܐ ܓܪܓ ܥܒܕ ܠܗ objection، ܘܠܐ ܩܒܠ ܗܘܐ، ܗܘ ܓܠܛܐ ܩܕܡܝܐ. ܚܪܬܐ مسؤوليات ܗܠ ܐܕܝܐ ܠܐ ܓܘ رئاسة جمهوريتنا، ܠܐ ܓܘ رئاسة وزراء، ܘܠܐ ܓܘ مجلس النواب، ܡܐܟ نائب ܡܢܕܝ، ܠܐ ܐܡܪܝ ܠܐ نواب. ܘنواب ܕܝܢ ܗܘܐ ܠܗܘܢ ܡܐܟ ܚܕ كوتا، ܩܡ ܝܗܒܝ ܠܗܘܢ ܩܬܢ، ܘܩܡ ܚܫܒܢܝ ܠܢ بالنسبة ܩܬܝܗܝ، ܦܚܠܬܐ ܡܪܐ ܩܢܚ ܗܘܐ. عراق ܚܫܒܢܝ مرأة ܝܠܗ ܪܒܐ ܒܨܘܪܬܐ، ܩܡ ܝܗܒܝ ܠܗ ܚܕ نمبر، ܩܡ ܡܚܫܒܝ ܠܢ ܡܐܟ ܢܩܒܐ، ܘܩܡ ܡܬܝ ܠܢ مسيحيين. ܠܐܟܐ ܝܗܘܐ ܒܘܫ ܐܗܢܐ ܓܘܪܬܐ ܩܐ ܐܘܡܬܢ. ܗܡܙܡܚ ܟܠ ܣܪܣܬܘܬܐ. ܩܡܘ ܐܡܪܐ ܐܚܢܢ ܐܗܢܐ ܝܠܗ ܩܬܢ؟ ܩܡܘ؟ ܣܒܒ ܐܡܪܝܟܝ̈ܐ ܚܘܪܪܘ ܥܝܪܩ. ܠܐ، ܐܢܐ ܓܒܐ ܐܘܦ ܚܕ ܡܢܝܗܝ ܠܐ ܝܠܗ ܡܨܝܐ ܡܓܘܓ ܠܗ ܫܘܦܐ ܕܥܝܪܩ. ܘܐܚܢܢ ܩܕܡܬܐ ܗܝ ܙܕܥܚ ܗܘܐ ܡܢ ܚܘܟܡܐ، ܝܢ ܠܐ ܝܗܘܐ ܫܩܠ ܡܢ ܚܘܟܡܐ، ܣܒܒ ܚܘܟܡܐ ܝܗܘܐ منتمي ܚܕ حزب ܝܢ قومي عربي ܝܗܘܐ، ܝܗܡܢ ܗܘܐ ܒܥܪܒܝܘܬܐ. ܐܝܢܐ ܒܬܪ ܗܕܟ ܚܙܐ ܠܢ ܩܕ عراق ܫܠܡ ܠܗ ܠܬܘܕܝܬܐ ܘܫܠܡ ܠܗ ܠܚܕ قومية، ܝܠܗ قومية الكردية. ܐܢ ܐܚܪܢܐ ܩܡ ܩܪܝ ܠܗܘܢ سنة وشيعة ܘܩܠܐ مسيحية. ܐܝ ܪܒܐ ܐܢܢܩܝܬܐ ܝܠܗ ܩܐ مثقف الآشوري، ܘܟܠ مثقف ܓܫܩ ܠܗ ܐܝܐ، ܡܢ ܓܒܐ ܕܚܙܚ ܡܘܕܝ ܝܠܗ ܒܪܝܐ. ܘܠܐ ܡܨܝ ܠܢ ܡܛܚ القيادات ܕܝܢ ܒܬܪ 73 المرحلة ܐܝܓܗ ܙܘܥܐ ܫܘܬܐܣ ܠܗ، ܘܡܢܕܝ ܩܕܡܝܐ ܡܘܣܩ ܠܗ كفاح مسلح ܚܡܫܐ ܓܢܬ̈ܐ، ܕܝܗܘܐ ܝܕܥܝܬܘܢ ܦܩܘܕܘܬܐ ܕܙܘܥܐ ܒܛܘܪܐ، ܩܡ ܐܬܝ ܗܘܐ ܣܗܕ̈ܐ. ܝܥܢܝ ܩܡ ܐܬܝ ܣܗܕ̈ܐ ܘܪܝܩܝ، ܐܢ ܩܝܘܡ ܐܚܪܢܐ. ܘܡܢܕܝ ܩܕܡܝܐ ܕܥܒܕ ܠܗ، ܛܠܢ ܟܪܟܐ ܣܩ ܠܗ ܒܛܘܪܐ. ܗܕܟ ܝܠܗ، ܗܝ ܥܕܢܐ ܗܝܒܝ ܡܢ 82 ܫܘܪܐ ܠܗ ܩܕ ܐܘܐ ܒܛܘܪܐ ܐܝܬ ܗܘܐ ܠܗܘܢ ܟܪܟܐ. ܐܘܐ ܚܝܠܐ ܥܣܟܪܝܐ ܠܐ ܡܨܝ ܠܗ ܙܘܥܐ ܘܟܠܗ ܘܠܝܬܐ ܓܘ عراق ܘܐܘܦ ܓܘ ܙܘܥܐ ܗܘܝܐ ܠܣܒܒ ܚܕ قوة عسكرية غير نظامية ܚܝܪܐ، ܝܢ ܡܐܟ ܕܐܡܪܚ ميليشيا. ܘܐܢܐ ܒܥܝܢ ܗܘܐ ܠܗ video. ܐܢܐ ܒܥܝܢ ܡܙܡܝܬ ܓܘ video ܩܕ ܗܘܝ record ܩܐ ܚܝܘܬܐ. Advice ܕܝܝ ܩܐ ܙܘܥܐ ܐܘܦ ܐܕܝܘܡ، ܓܪܓ ܗܘܝ ܠܢ ܚܝܠܐ. ܐܝܓܗ ܕܐܡܪܝܟܝ̈ܐ ܓܫܩܘ ܥܠܢ، the only people ܕܐܝܬ ܗܘܐ ܠܢ ܚܝܠܐ غير نظامي ܡܐܟ ܟܠ أحزاب ܝܗܘܐ ܙܘܥܐ. ܐܝܬ ܠܗ ܩܪܘܬܢ̈ܐ، ܐܢܐ ܚܝܫܐ ܬܡܐ ܟܠܗ ܡܐܟ ܟܠܗ. ܠܐ ܝܢܐ ܡܙܘܒܐ ܩܪܘܬܢ̈ܐ، ܡܢܕܪܫ ܦܪܡܝܬ ܠܗ ܨܦܝܝ ܩܐ. ܐܝܓܗ ܐܬܐ ܠܗ ܒܬܪ ܗܕܟ ܓܘ ܣܗܠ ܢܝܢܘܐ، ܚܙܐ ܠܢ ܚܕ ܐܘܪܚܐ ܕܚܕ ܓܘܢܩܐ ܒܢܝ̈ ܐܘܡܬܢ، ܡܝܩܪܐ ܣܪܓܝܣ ܐܓܐܓܢ، حزب ديمقراطي كردستاني، ܒܗܝ ܡܘܩܡ ܠܗ 2000 ܐܢܫ̈ܐ مسلحين ܓܘ ܕܫܬܐ ܕܢܝܢܘܐ. ܘܐܚܢܢ ܠܐ ܡܨܝ ܠܢ ܙܘܕܐ ܡܢ 505 ܦܘܠܝܣ̈ܐ ܡܬܚ ܠܗܘܢ ܓܘ ܕܫܬܐ ܕܢܝܢܘܐ. ܝܥܢܝ ܚܝܠܐ ܦܘܠܝܛܝܩܝܐ ܠܐܟܐ، إرادة سياسية ܕܓܒܐ ܕܝܢܐ ܦܘܠܛ ܩܐ ܓܢܝܗܝ ܕܗܘܝ ܓܘ ܕܐܗܐ ܙܘܥܐ، ܕܐܡܝܪܗ ܡܘܕܟܪܗ ܟܠܗ ܣܗܕ̈ܐ، ܡܘܬܝ ܠܗܘܢ ܐܝܐ ܐܘܪܚܐ ܩܐ نضال ܕܝܗ. ܠܝܬ ܫܘܚܠܦܐ، ܐܘ ܕܠܐ ܡܨܐ ܡܛܐ مرحلة ܕܣܗܕ̈ܐ، ܓܪܓ ܠܐ ܫܩܠ ܗܘܐ مسؤولية ܓܘ ܙܘܥܐ ܚܫܘܬܐ. ܘܩܕ ܐܢ ܐܬܝ ܓܘ قيادات، ܐܘܐ ܝܠܗ ܗܘ ܡܢܕܝ ܐܣܝܐ ܓܘ عراق، ܩܐ advice ܩܐ ܙܘܥܐ. ܗܘ ܕܬܪܝ، ܡܫܬܐܠܢ̈ܐ ܕܙܘܥܐ، خاصة ܓܘ برلمان ܕشمال ܘبرلمان ܕعراق، ܒܥܝ ܠܗܘܢ advisor. ܠܐ ܗܘܝܐ ܩܝܘܡܐ ܕܝܢ ܟܠ ܥܕܢܐ ܦܠܛ ܗܘ تصريحات. At least ܗܘܝ ܠܗ advisor للشؤون السياسية، شؤون اقتصادية، finance، anything. ܩܡܘܕܝ؟ ܣܒܒ advisor ܡܨܐ ܝܗܒܠ statement، ܐܘܦܢ ܗܘܝܐ ܓܠܛܐ ܝܢ ܚܝܠܢܬܐ ܒܬܪ ܗܕܐ ܗܘ ܡܕܪܣ ܠܗ ܩܐ ܐܡܪ ܐܘܐ ܝܠܗ رأي شخصي، ܝܕܥ ܝܥܢܝ ܒܓܢܗ ܦܪܨܘܦܝܬܐ ܝܠܗ ܐܚܝܐ. ܡܨܐ ܡܫܬܐܠܢܐ ܐܡܪܝܟܐ ܡܩܕܚ ܠܗ. ܙܐ ܟܡܐ ܝܠܗ ܚܝܠܢܬܐ ܐܡܪܝܟܐ، ܦܠܛ ܚܕ ܡܢ State Department، ܩܐ ܐܡܪ ܚܕ statement، ܐܢ ܠܐ ܠܚܡ ܠܗ ܩܬܗ، ܦܠܛ ܠܗ Secretary of State، ܐܡܪ ܚܕ statement ܐܚܪܬܐ. So ܗܕܟܐ ܝܠܗ ܦܠܛ ܓܘ ܕܘܢܝܐ ܘܟܠܗ ܡܝܩܪ. So ܙܘܥܐ ܣܢܝܩܐ ܝܠܗ ܓܘ ܐܬܪܐ advisor، ܣܢܝܩܐ ܝܠܗ ܚܝܠܐ ܩܐܡ ܐܘܦ ܐܕܝܐ. عراق، ܠܐ ܚܫܒܝܬܘܢ ܐܝܐ ܕܪܣܐ. ܕܬܪܝ ܚܕ ܐܚܪܢܐ ܓܘ عراق ܠܐ ܝܘܢ ܣܙܓܘܪܐ ܡܢܗ، ܝܥܢܝ دكتور ܝܫܘܥ ܟܠ رأي ܗܘ ܒܣܝܡܐ ܕܘܙ ܝܠܗ ܚܙܐ ܠܗ، ܐܝܢܐ ܐܢܐ ܐܕܝܐ ܠܐ ܝܘܢ ܣܙܓܘܪܐ. ܩܕܡܬܐ ܓܘ معارضة دكتور ܕܘܙ ܝܬܝܒܐ ܡܢ ܟܠܗ ܐܢܝ ܐܢܫ̈ܐ ܕܝܢܐ ܐܕܝܐ ܓܘ ܚܘܟܡܐ. ܐܝܢܐ ܒܬܪ ܣܩ ܠܗ ܓܘ ܚܘܟܡܐ ܕعراق، ܗܝܟ ܚܕ ܠܐ ܝܕܥ ܡܢ غسان عطية ܘܟܠ ܐܠܐ ܕܝܠܗ ܚܬܝ. ܘܟܠ ܐܢ شيعة ܠܐܟܐ ܕܝܢܐ ܫܝܟܓܘ ܕܝܘܚ ܦܬܐ ܦܬܐ ܡܢܗ. ܘܓܘ معارضة. ܐܢܐ ܠܐ ܝܘܢ ܒܚܫܒܐ ܥܒܪܝ ܠܐܟܐ ܘܐܬܝ ܓܘ ܡܕܝܢܬܢ، ܣܒܒ ܚܝܠܐ ܕܐܘܡܬܢ ܝܠܗ ܓܘ ܫܝܟܓܘ، ܐܡܪܝܟܐ ܘܝܘܪܘܦ. ܠܐ ܝܘܚ ܩܐ ܗܝܟ ܚܕ ܡܢܗ، ܠܐ ܩܐ شيعة، ܠܐ ܩܐ سنة، ܠܐ ܩܐ ܥܪܒܝܐ، ܠܐ ܩܐ ܩܘܪܕܝܐ، ܠܐ ܩܐ ܥܣܟܪܝܐ، ܗܠ ܥܕܢܐ ܡܝܩܪܝ ܠܗܘܢ ܐܢܫ̈ܐ ܕܐܘܡܬܢ ܓܘ عراق، ܐܚܢܢ ܡܝܩܪܚ ܠܗܘܢ. This is my opinion. ܝܥܢܝ ܐܢܐ ܕܝܐ ܒܚܙܝܐ ܝܘܢ ܬܓܠܒܐ. ܗܘ ܕܬܪܝ، ܙܘܥܐ ܥܒܪܗ ܓܘ تحالف ܡܢ أحزاب ܩܐ ܕܫܬܐ ܕܢܝܢܘܐ. ܐܢܐ ܚܫܒܢ تحالف ܡܢ أحزاب ܠܫܩܠܬܐ ܕܕܫܬܐ ܕܢܝܢܘܐ ܨܦܝܝ idea. ܐܝܢܐ ܠܐ ܥܒܪܝ ܓܘ ܚܕ unity ܟܠܗ ܥܒܕܝ ܨܦܝܝ. ܠܐ، ܟܠ حزب ܕܐܡܪ ܐܚܢܢ ܒܥܝܚ ܠܗ ܕܫܬܐ ܕܢܝܢܘܐ. ܩܡܘܕܝ؟ ܣܒܒ ܚܕܟܡܐ ܡܢ أحزاب إرادة ܕܝܗ ܠܐ ܝܠܗ ܒܐܝܕܗ. ܘܪܒܐ ܨܦܝܝ ܝܕܥܝܬܘܢ. ܘܚܕܟܡܐ أحزاب ܪܒܐ ܚܐܪ̈ܐ ܝܢܐ. So ܠܐܟܐ ܝܠܗ ܦܘܪܫܘܢܝܐ ܕܟܠ ܚܕ ܕܐܟܝ ܡܨܐ ܦܠܚ ܠܚܕ ܐܘܪܚܐ، ܚܕ ܐܢܐ ܒܥܝܢ ܩܐ ܕܐܘܐ ܓܒܐ، ܐܘܐ ܒܥܝ ܠܗ ܩܐ central، ܐܘܐ ܒܥܝ. ܐܚܢܢ ܒܥܝܚ ܡܐܟ ܦܘܩܕ ܠܗ ܐܚܘܢܘ̈ܬܐ، ܐܢ ܕܝܚ، ܐܢ ܣܝܕ ܙܘܥܐ ܩܪܘܪܐ إقرار وجود قومي آشوري، ܒܥܝ ܣܗܕܘܬܐ، ܒܥܝ ܐܪܥܐ، ܒܥܝ ܐܘܡܬܐ، ܐܢܐ ܠܐ ܝܘܢ ܒܐܡܪܐ ܡܘܕܝ ܒܥܝ ܐܕܝܘܡ. ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܬܠܝܬܐ ܠمبادئ ܕܐܝܬܠܗܘܢ. ܩܡܘܕܝ؟ ܠܐ ܐܡܪܚ ܟܠ ܥܕܢܐ ܒܠܐ أمر الواقع. ܐܢ ܕܝܗܘܐ أمر الواقع، ܣܗܕ̈ܐ ܒܣ ܠܐ ܥܒܕܝ ܗܘܘ ܠܗܘ ܥܕܢܐ. ܐܘܦ ܐܘ أمر واقع ܝܗܘܐ. ܠܐ ܡܩܒܠ ܗܘܐ ܠܗ ܓܢܗ، أمر واقع ܝܠܗ. فإذا ܐܝܐ أمر واقع ܝܠܗ ܩܐ استغلال سياسي، ܩܐ مناصب، ܩܐ شهرة، ܩܐ ܦܝܫܬܐ ܕܚܝܘܬܐ، ܠܐ ܒܥܝ ܗܘܐ ܠܗ ܚܝ̈ܐ. ܙܘܥܐ ܝܠܗ ܩܪܘܒܬܢܐ، ܙܘܥܐ ܣܟܘܠܛܘܪܢܐ، ܙܘܥܐ ܗܘܐ ܠܗ ܪܒܐ ܩܝܘܡ ܠܐܟܐ ܘܐܚܪܢܐ. ܝܕܥܝܬܘܢ ܟܠ ܟܫܝܚܐ ܝܢܐ. ܒܬ ܐܝܩܪܐ ܩܬܝ، ܗܘ ܝܠܗ ܡܐܟ ܕܐܡܝܪܗ ܒܪܘܢܢ ܙܥܘܪܐ ܩܕ ܡܢܚ ܠܗ، ܒܒܐ ܓܘܪܐ ܡܪܝ ܫܕܝܢܐ ܒܥܝܐ ܠܗ advisory، ܐܢܐ، ܘܒܥܝܐ ܠܗ ܐܘܡܬܐ ܗܘܐ ܚܕܪ̈ܘܢܐ ܕܐܟܝ ܒܬܠܝܬܐ ܟܠܝܬܐ ܐܘܡܬܢܝܐ ܚܝܠܢܐ. ܘܐܕܝܘܡ ܓܘ ܐܬܪܐ ܗܝܟ ܡܢܕܝ ܠܝܬܠܢ ܘܠܐ ܗܘܐ ܠܢ ܩܐ future. ܘܝܠܗ ܡܒܝܘܢܐ. ܠܝܬܠܢ ܗܝܟ ܐܝܩܪܐ ܓܕܘܟܬܐ. ܐܚܢܢ ܓܪܓ ܕܪܚ opposition، معارضين. ܐܚܢܢ ܕܝܘܚ ܒܕܪ. ܫܒܘܩ ܐܝܪܢܝ ܡܪܚܡܝ ܠܗ ܚܝܘܬܐ. ܘܝܢܐ ܓܘ أحوال خطر، مفترض. ܠܐ ܝܘܚ ܪܙܝ ܒܝܗ، ܐܝܢܐ ܓܪܓ ܗܘܐ ܒܘܫ ܚܝܠܢܐ. ܐܝܢܐ ܐܚܢܢ ܡܗܓܪ، ܗܝܟ ܚܕ ܢܘܟܪܝܐ ܠܐ ܥܒܪ ܓܘܢ. ܐܢܐ ܗܡܘܢܐ ܝܘܢ ܩܬܘܟ، ܓܪܓ ܥܒܕܚ ܐܝܐ. ܐܝܬ ܬܪܝ، ܐܢܐ ܝܢܐ ܩܐ ܐܬܪܐ. ܐܝܬ ܠܐܟܐ، بالنسبة ܠadvice ܕܝܝ، ܝܢ ܐܝܐ ܪܥܝܢܐ ܕܝܗܒܚ ܠܗ ܩܐ ܐܚܘܢܘ̈ܬܢ ܓܘ قاطع ܐܠܝܢܘܝ، ܝܢ ܟܠ ܐܡܪܝܟܐ. ܐܕܝܐ قواطع ܦܠܚܐ ܝܬܘܢ، ܘܡܢܕܝ ܒܘܫ ܐܢܢܩܝܐ ܡܐܟ ܕܐܡܪܢ، ܩܕ ܝܘܚ ܓܘ ܡܗܓܪ ܡܦܠܚܚ ديمقراطية ܕܐܡܪܝܟܐ. ܠܐ ܠܚܡܐ system ܙܘܥܐ ܕܐܬܪܐ ܡܦܠܚܚ ܠܗ. ܘܕܝܬܘܢ نقاش ܓܘ ܐܬܪ̈ܘܬܐ، ܐܝܓܗ ܕܠܘܡܕܐ ܗܘܚ. ܩܡܘܕܝ؟ ܒܢܘܢ̈ܐ ܘܒܢܬ̈ܐ ܩܝܡܐ ܝܢܐ ܠܐܟܐ. ܠܐ ܡܨܝ ܥܒܕܝ dictate idea. ܠܐܟܐ ܓܒܐ ܗܘܝܐ ܝܠܗ ܡܢ جمهوري، ܘܐܕܘܢ ܐܠܝܟ ܡܛܐ Senate، ܡܩܠܒܐ ܗܘܝܐ ديمقراطي، ܝܕܥܝܬܘܢ. Freedom ܕܒܪܢܫܐ ܐܕܝܘܡ ܦܬܚ ܠܗ. ܒܪܢܫܐ ܚܐܪܐ ܝܠܗ. ܓܪܓ ܐܢܐ ܬܚܡܢܬܐ ܕܚܐܪ، ܣܒܒ ܐܚܢܢ ܢܝܫܢ ܦܠܚܚ ܩܐ ܐܘܡܬܐ. ܐܚܢܢ ܒܬܪ ܡܨܚ ܦܠܚܚ. ܐܝܢܐ ܠܐ ܫܒܩܚ ܚܕ ܐܚܪܢܐ ܥܒܕ استغلال طاقات ܕܝܢ، ܠܐ ܓܘ واشنطن ܘܠܐ ܠܐܟܐ. ܘܐܝܐ ܘܠܝܬܐ ܝܠܗ ܠܟܠܢ، ܠܐ ܛܥܡܚ ܥܝܢܢ ܐܡܪܚ ܠܐ ܝܘܚ ܒܚܙܝܐ. ܐܚܢܢ ܒܚܙܝܐ ܡܘܕܝ ܝܠܗ ܒܪܝܐ. ܐܝܡܢ ܡܝܩܪܚ ܠܗܘܢ ܟܠܗ ܓܘܫܡܐ، ܡܢ ܕܗܘ ܡܠܐ ܩܕܡܝܐ ܘܗܠ ܓܘ ܟܠܗ شمال عراق، ܐܝܓܗ ܕܡܓܕ ܡܝܩܪܝ ܠܗ ܐܘܡܬܐ. ܩܡܘܕܝ ܒܐܡܪܐ ܐܢܐ ܬܪܝ ܡܢܕܝܢ̈ܐ؟ ܓܫܩܘܢ، ܟܘܪܕܝܐ ܫܩܠ ܠܗܘܢ قومية كردية. ظروف تتطلب ما يخالف، مخطط المفترض. ܐܝܢܐ ܟܘܪܕܝܐ ܡܢ ܓܘ عراق ܐܚܢܢ ثاني قومية. ܒܥܝܚ نائب رئيس جمهورية ܕܝܢ، ܒܥܝܚ 17%، ܠܐ ܐܘܦ ܐܚܢܢ ثاني قومية ܓܘ شمال. ܗܒܠ ܠܢ نفس الامتيازات ܕܝܬܘܢ ܫܩܝܠܐ ܓܘ بغداد. ܒܩܒܠܐ ܝܬܘܢ ܐܝܐ؟ ܐܚܢܢ ܓܘܓܚ ܥܠܘܗ. ܘܙܘܥܐ ܓܘܓܚ ܥܠܘܗ. ܠܐ ܡܨܐ ܡܓܘܓ ܡܗܓܪ. ܐܢܐ ܡܪܐ ܚܘ. بالنسبة للقواطع، ܐܚܢܢ federation ܝܗܘܐ قواطع، ܐܝܢܐ ܐܝܬܠܢ ܚܕ ܪܫܢܘܬܐ. ܐܝܬܠܢ ܕܒܪܢܘܬܐ ܕfederation، ܐܝܬܠܢ West ܘEast، Midwest. ܐܝܢܐ ܓܪܓ ܗܘܐ ܠܢ ܚܕ ܕܒܪܢܘܬܐ ܩܡܘ ܕܐܟܝ ܦܠܚܝܬܘܢ ܡܐ قواطع ܓܘ Washington DC. ܐܘ، ܝܥܢܝ، advice ܕܝܝ ܩܬܘܟܘܢ. ܟܠ ܚܕ ܓܘ ܡܕܝܢܬܐ ܡܢ Congress ܐܢܐ ܡܨܐ. ܐܝܢܐ ܡܛܝ ܠܘܟܘܢ واشنطن، ܬܘܝ ܠܘܟܘܢ ܬܠܬܐ ܦܘܚܝܬ̈ܐ ܝܢ ܐܪܒܥܐ، ܝܢ ܠܝܬܢ ܟܡܐ قواطع ܝܢܐ ܓܘ ܐܡܪܝܟܐ. ܘܐܝܬ ܬܪܝ ܓܪܓ ܗܘܝ ܠܘܟܘܢ ܚܕܟܡܐ ܐܢܫ̈ܐ ܡܐ ܦܩܕ ܠܗܘܢ، ܡܝܩܪܐ ܫܝܒܐ ܝܢ ܐܚܪ̈ܢܐ lobbyists، ܪܒܐ ܕܘܙ. ܐܝܢܐ lobbyists ܠܐ ܙܕܝܥܐ، ܘܐܝܬ ܠܗ ܦܠܝܚܐ ܩܐܠܢ ܩܐ ܐܘܡܬܐ، ܕܘܙܘܬܐ ܟܠ ܝܘܡ ܚܕ ܗܘܐ ܡܚܝܐ ܠܗ، ܠܐ ܒܥܝܢ ܫܡܐ ܡܝܬܢ، ܒܚܫܒܢ ܓܪܓ ܡܝܬܢ، ܩܕ ܦܪܡܝ ܩܕܡ ܡܝܟܠ ܝܘܐܝܠ. ܦܠܚܐ ܠܚܕ case ܕܣܘܪ̈ܝܐ ܘܕܫܬܐ ܕܢܝܢܘܐ ܪܒܐ ܡܓܠܕܐ، ܘܟܠܗ ܐܬܐ ܠܗ ܥܒܪ ܠܗ ܓܘ ܕܐܘܐ ܒܒܐ. ܘܕܘܙ، ܩܝܕܐ ܕܙܘܥܐ ܦܪܝܚܬܐ ܝܠܗ ܡܢܗ ܡܢ ܫܪܝܬܐ. ܐܘܐ ܡܢܕܝ ܓܪܓ تفاعل ܥܒܕ، ܓܘܒ. ܘܟܠ ܕܝܠܗ ܡܚܘܒܐ ܥܒܪ ܓܘܗ، ܐܝܢܐ ܠܐ ܫܚܠܦ ܠܗ ܩܐ ܚܕ ܕܐܚܪܢܐ. ܘܒܣܝܡܐ ܪܒܐ. ܒܣܝܡܐ. ܘܝܠܝܡ ܝܘܡܪܢ. ܫܠܡܐ ܥܠܘܟܘܢ، ܐܢܐ ܫܡܝ ܝܠܗ ܘܝܠܝܡ ܝܘܡܪܢ. ܒܥܝܢ ܐܡܪܢ ܒܣ ܕܓܘܢܩ̈ܐ ܘܚܡܬ̈ܐ ܕܝܢܐ ܓܘ ܡܫܬܐܠܢܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܦܪܝܫܐܝܬ ܐܢܝ ܕܝܢܐ ܓܘ ܡܗܓܪ، ܗܡܙܘܡܐ ܝܘܢ ܐܡܪܝܟܐ. ܒܚܙܝܐ ܝܘܢ ܚܕ ܒܨܘܪܘܬܐ ܝܢ ܠܐ ܦܪܡܬܐ ܕܚܕܟܡܐ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܓܘ ܡܫܬܐܠܢܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. Personal problem ܡܥܒܘܕܐ ܝܠܗ ܕܡܝܙܝܢܐ ܠܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܟܠܢܐܝܬ ܓܘ ܕܗܝ ܦܢܝܬܐ ܝܢ ܐܝܟ ܒܚܙܝܐ ܝܘܚ، ܐܕܝܘܡ ܝܘܡܐ ܗܡܙܘܡܐ ܝܘܚ ܫܪܪܐ. ܐܝܬܠܢ ܒܨܘܪ̈ܝܬܐ ܪܒܐ ܒܚܙܝܐ ܝܘܚ ܓܘ ܐܡܪܝܟܐ ܡܨܢ ܐܡܪܢ، ܩܝܘܡܐ ܕܙܘܥܐ ܕܝܡܘܩܪܛܝܐ ܠܐ ܦܪܡܬܐ ܕܐܘܕܠܐ، ܐܝܢܝ ܕܡܝܬܘܝܐ ܝܠܗ ܙܝܢܐ ܐܠܢ. ܗܝܒܝ ܝܘܢ personal problem ܕܚܕ individual ܕܝܠܗ ܒܫܩܠܐ ܡܘܡܝܬܐ ܕܦܠܚ ܒܨܦܝܘܬܐ ܩܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، personal problem ܕܝܗ ܫܒܘܩܐ ܠܚܕ ܓܒܐ ܗܝ ܥܕܢܐ ܕܝܠܗ ܓܘ ܡܫܬܐܠܢܘܬܐ، ܩܕ ܗܕܟܐ ܬܪܩܘܒܠܝܬ̈ܐ ܕܝܢܐ ܒܐܬܝܐ ܘܚܙܝܐ ܠܢ، ܠܐ ܐܬܝܐ ܠܐܝܬܘܬܐ ܕܥܬܝܕ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬ ܒܣܝܡܐ. ܒܬ ܐܚܪܢܐ ܡܨܝ ܡܚܘܒܢܝ. ܫܠܡܐ ܥܠܘܟܘܢ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܓܫܩܬܐ، ܒܫܝܢܐ ܩܒܠ ܒܫܝܢܐ ܒܪܫܝ ܡܝܩܪܐ ܝܘܣܦ، ܡܝܩܪܐ ܐܫܘܪ ܕܝܢ ܐܬܪܐ، ܐܝܡܢ ܚܙܚ ܠܘܟܘܢ ܐܚܟܝ ܢܚܚ ܓܢܢ. ܣܒܒ ܐܚܬܘܢ ܩܪܝܬܘܢ ܐܚܢܢ ܕܘܟܠܚ ܐܚܟܝ ܗܡܙܘܡܐ. ܐܢܐ ܟܬ ܪܡܛܝ ܝܠܗ ܩܐܠܝ ܣܒܒ ܗܕܟ ܢܘܩܛܐ ܡܘܕܝ ܝܠܗ ܓܘܗ ܕܝܗ ܫܘܪܝ ܩܪܝܐ ܘܡܬܐ ܫܘܪܝ ܟܬܒܐ نقاط ܒܕܡܝܐ، ܒܥܝܬܘܢ ܐܚܟܝ ܗܡܙܡܚ ܚܡܫܐ دقيقة، ܐܢܐ ܣܥܬ ܡܘܬܒ ܠܐܟܐ ܠܐ ܥܒܪܢ ܚܕܝܐ 9:37 دقيقة. ܕܬܪܝ ܝܠܗ ܐܚܟܝ ܗܡܙܡܚ ܪܥܝܢܐ، ܠܐ ܗܡܙܡܚ نقاشات، ܠܐ ܛܫܚ ܡܢ ܐܘܕܠܐ، ܦܪܩܬܐ ܝܠܗ. ܡܢܕܝ ܐܚܪܢܐ ܩܘܪܫܐ ܩܕ ܠܐ ܐܚܟܝ ܒܬ ܗܡܙܡܚ ܒܘܬ ܐܗܘܠ ܕܙܘܥܐ ܠܐܟܐ، ܐܝܢܐ ܐܘܦ ܓܘ ܐܬܪܐ، ܐܢ ܚܪܝܛܐ ܡܕܝ ܡܢܕܝ ܝܠܗ. ܕܘܣ. ܒܣܝܡܐ. So ܒܫܪܢ ܒܘܬ ܙܘܥܐ ܓܘ ܐܬܪܐ. ܗܡܫܐ ܐܝܡܢ ܕܥܒܕܚ ܦܘܠܝܛܝܩܐ ܓܘ ܡܢܕܝܢ̈ܐ ܨܦܝܝ ܐܡܪܚ ܡܚܕ ܡܢܕܝܢ̈ܐ ܚܪܒܐ. ܟܐ ܒܘ ܩܐ ܙܘܥܐ ܩܐ ܕܐܟܐ ܐܢܕܐ ܐܣܟܝܡܐ، ܝܥܢܝ محافظة ܢܝܢܘܐ. ܣܒܒ ܐܢܝ ܚܫܒܢ ܗܡܫܐ ܐܬܪܐ ܓܪܓ ܗܘܐ ܩܕܡܝ. ܩܕܡܝ ܬܫܒܚ ܐܬܪܐ. ܒܬ ܐܬܪܐ ܐܢܫ̈ܐ ܗܘܝ ܠܗ ܐܢܫ̈ܐ ܟܡܝ ܓܘܗ، ܐܬܪܐ ܗܘܐ ܠܗ، ܓܘ ܕܗܝ ܐܬܪܐ ܐܢܫ̈ܐ ܒܢܝ، ܡܨܐ ܒܢܝ ܚܕ ܐܘܡܬܐ. ܡܢܕܝ ܕܬܪܝ ܝܠܗ positive، ܙܘܥܐ ܕܝܠܗ ܥܒܝܕܘ، ܘܥܡܐ ܓܒܐ ܐܚܪܢܐ ܕܝܠܗ ܐܗܐ ܗܘܝܘܬܐ، ܒܘܫ ܛܒܝܬܐ ܡܢ ܟܠܗ ܓܒ̈ܐ ܦܘܠܝܛܝܩܝ̈ܐ، ܡܢ ܕܘܫܡܢ̈ܐ ܦܘܠܝܛܝܩܝ̈ܐ ܓܘ ܐܬܪܐ ܕܝܢܐ ܦܪܚܐ ܡܘܕܠܐ. ܐܗܐ ܝܗܘܐ ܚܕ ܡܢܕܝ positive، ܐܢܐ ܒܚܫܒܢ ܒܬ ܗܘܐ ܠܗ ܦܐܪܐ ܝܢ ܛܘܢܝܬܐ ܨܦܝܝ. ܐܘ ܡܢܕܝ ܕܬܠܬܐ ܕܚܙܚ ܒܝܗ ܝܠܗ ܙܘܥܐ ܚܘܡܝܐ ܝܠܗ استقلالية ܕܝܗ، ܝܥܢܝ ܚܐܪܘܬܐ ܕܝܗ ܬܡܐ، ܘܥܒܝܕܐ ܝܠܗ ܝܣܘܪ̈ܐ ܨܦܝܝ ܡܢ ܟܠܗ ܓܒܢ̈ܐ، ܘܐܘ ܡܢܕܝ ܕܗܝܘܐ ܩܕ ܒܬ ܗܘܐ ܠܗ ܝܣܘܪ̈ܐ ܨܦܝܝ ܡܢ ܬܪܝ ܗܘܟܡ̈ܐ، ܗܘܟܡܐ ܕܥܝܪܩ ܟܠܗ، ܘܗܠ ܗܘܟܡܐ ܕܐܩܠܝܡܐ، ܣܒܒ ܪܒܐ ܒܝܘܡܬܢ ܚܝܐ ܓܘ ܗܘܟܡܐ ܕܐܩܠܝܡܐ. ܐܘ ܡܢܕܝ ܐܚܪܢܐ ܕܒܥܝܢ ܐܡܪܢ ܠܗ ܩܐ ܚܫܚܝܬ̈ܐ ܩܐ ܡܢܕܝܢ̈ܐ ܕܚܙܝܐ ܝܘܚ ܠܐ ܝܢܐ ܟܡܝܠ ܬܡܐ، ܒܘܬ ܩܨܬ ܐܘܚܕܢܐ، ܩܨܬ محافظة ܕܕܫܬܐ ܕܢܝܢܘܐ، ܠܐ ܝܘܢ ܒܚܙܝܐ، ܐܢܐ ܦܪܨܘܦܐܝܬ ܠܐ ܝܘܢ ܒܚܙܝܐ ܒܬ ܚܙܝܐ ܒܫܪܟܐ ܪܒܐ، ܪܒܐ ܚܦܝܛܘܬܐ ܩܐ ܕܐܝܐ ܩܨܬ. ܠܐ ܝܘܢ ܒܚܙܝܐ ܪܒܐ ܓܘܫܬܐ ܩܐ ܕܐܝܐ ܩܨܬ. ܘܐܘ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܕܫܬܐ ܕܢܝܢܘܐ، ܒܬ ܗܘܝܐ ܩܐ ܥܡܪܢܐ ܕܫܬܐ ܕܢܝܢܘܐ. ܩܐ ܟܠ ܥܡܪܢܐ ܕܫܬܐ ܕܢܝܢܘܐ. ܘܐܢܝ ܓܒ̈ܐ ܦܘܠܝܛܝܩܝ̈ܐ، ܐܘ ܡܢܕܝ ܩܕܡ ܓܪܓ ܥܒܕܝ ܠܗ ܡܢ ܩܕܡ ܐܙܠܝ ܡܩܪܒܝ ܠܗ ܛܥܘܬܐ ܩܐ ܗܘܟܡܐ ܝܢ ܩܐ ܓܒܢ̈ܐ ܐܚܪ̈ܢܐ ܕܗܘܟܡܐ، ܓܪܓ ܬܦܩܝ ܒܓܒܢ̈ܐ ܐܚܪ̈ܢܐ ܕܝܠܗ ܓܘ ܕܫܬܐ ܕܢܝܢܘܐ ܩܕ ܐܢܝ ܗܘܝ ܪܙܝ. ܩܕ ܠܐ ܦܝܫܝ ܡܦܠܚܐ ܬܪܩܘܒܠ ܕܩܝܡܬܐ ܕܐܗܐ محافظة ܩܐ ܦܘܫܝ ܛܘܦܣܐ ܓܪܓ ܗܡܙܡܝ ܡܢ ܝܙܝܕܝ̈ܐ، ܡܢ ܫܒܟ، ܡܢ ܬܘܪܟܡܢ̈ܐ، ܡܢ ܥܪ̈ܒܝܐ، ܡܢ ܚܕܬ̈ܐ ܝܠܗ ܒܚܝܐ ܬܡܐ، ܩܕ ܗܘܐ ܚܕ ܚܝܠܐ ܒܘܫ ܓܘܪܐ ܩܐ ܡܩܡܬܐ ܕܐܗܐ محافظة. ܐܗܐ محافظة ܪܒܐ ܐܢܢܩܝܬܐ ܝܠܗ ܩܐ ܕܥܬܝܕ ܕܐܗܐ ܐܘܡܬܐ ܕܦܝܫܐ ܓܘ ܥܝܪܩ، ܗܘܝ ܠܗ ܙܘܙ̈ܐ ܕܓܢܗ، ܟܣܦܐ ܕܓܢܗ، ܐܣܟܝܡ̈ܐ ܩܐ ܐܬܪܐ، ܗܘܝ جامعات، ܗܘܝ مصانع، ܗܘܝ معامل، ܗܘܝ ܡܢܕܝܢ̈ܐ ܪܒܐ، infrastructure ܩܐ ܐܘܡܬܐ ܕܝܢ. ܘܡܢܕܝ ܐܚܪܢܐ ܒܛܠܒܐ ܝܘܢ ܐܢܐ ܡܢ ܪܒܝ ܦܚܠܬܝ. ܐܬܘܪܝ. ܦܚܠܬܝ، ܐܚܟܝ micro ܠܩܛܢ ܩܠܐ ܡܬܝ ܠܗ ܩܘܪܒܐ ܣܒܒ ܒܟܬܒܐ ܝܠܗ ܠܐܟܐ. ܡܬܝ ܠܗ ܩܘܪܒܐ. ܗܐ، ܐܝܓܗ ܕܝܢ ܦܪܣܘܠܐ ܠܐ ܝܘܚ ܒܫܡܥܐ. ܐܬܐ ܨܦܝܝ ܝܠܗ، ܓܪܓ ܦܪܬܢ ܠܗ ܡܢܗ ܪܙܝ. ܩܘܪܡܝ. ܐܝܬ ܒܐ ܒܣܝܡܐ ܪܒܐ. ܐܚܪܢܐ ܝܠܗ، ܓܘ ܐܬܪܐ ܓܪܓ ܦܘܠܚܢ̈ܐ ܗܘܝ ܦܘܠܝܐ ܒܝܠ قياديين ܕܝܢܐ ܬܡܐ. ܣܒܒ ܐܝܡܢ ܕܚܝܠܐ ܩܢܛܪܘܢܐ ܝܠܗ ܓܘ ܕܚܕ ܝܢ ܬܪܝ ܦܪ̈ܨܘܦܐ، ܗܘܝܐ ܝܠܗ ܐܗܐ ܡܢܕܝܢ̈ܐ ܕܝܢܐ ܒܚܫܐ ܢܝܚܐ ܢܝܚܐ. ܚܕ ܡܢ ܦܪ̈ܨܘܦܐ ܐܡܝܪܗ ܩܕ ܡܢܕܝܢ̈ܐ ܬܡܐ ܪܒܐ ܢܝܚܐ ܝܢܐ ܒܚܫܐ. ܣܒܒ ܝܠܗ، ممكن ܣܒܒ ܝܠܗ ܣܒܒ ܫܘܢܐ ܠܐ ܝܢܐ ܪܒܐ ܨܦܝܝ ܟܠܝܐ. ܐܗܐ ܝܗܘܐ ܒܘܬ ܐܬܪܐ ܕܝܢܐ ܠܐܟܐ. ܒܚܕܝܐ ܝܘܢ ܩܕ ܚܕ ܡܢܕܝ ܒܚܙܝܐ ܝܘܢ ܠܐܟܐ، ܚܕܝܘܬܐ، ܬܪܘܝ ܓܒܢ̈ܐ، ܡܕܒܪܢܐ ܕܥܒܪ، ܡܕܒܪܢܐ ܕܐܕܝܐ ܕܘܬܝܘܬ ܒܬ ܥܘܕܠܐ ܠܐܟܐ، ܐܗܐ ܡܢܕܝ ܡܚܕܝܢܐ ܝܠܗ، ܒܥܝܚ ܐܗܐ ܡܢܕܝ ܐܙܠ ܠܩܕܡܐ، ܠܐ، ܦܪܡܝܬܐ ܕܐܝܬ ܗܘܐ ܕܝܠܗ ܬܝܒܐ ܐܗܐ ܦܪܩܐ، ܚܕܝܘܬܐ ܕܚܕ ܐܘܡܬܐ، ܝܢ ܕܚܕ organization، ܝܢ ܕܚܕ ܓܒܐ، ܝܠܗ ܗܘ ܡܢܕܝ ܐܨܠܝܐ ܩܕܡ ܕܝܗ. ܣܒܒ ܒܐܡܪܐ ܝܠܗ، ܚܪܘܢ ܚܕ قصيدة جواهر ܐܝܬܠܗ ܒܐܡܪܐ ܝܠܗ: يعيا الجحيم بأن يسعر أمة، فإن اختلفت فعود افتقادي. ܕܡܢ ܩܠܘܟܘܢ ܙܥܘܪܐ. ܝܥܢܝ، ܢܘܢܐ ܕܓܗܢܐ ܠܐ ܡܨܐ ܡܩܕ ܠܗ ܚܕ ܐܘܡܬܐ، ܐܝܢܐ ܐܢ ܝܠܗ ܕܘܪܫܐ ܓܘܗ ܡܨܐ ܠܗ ܒܫܚܛܐ ܠܗ، ܓܢܒܐ. So، ܫܒܘܩ ܕܝܘܟܘܢ ܦܝܫ ܦܠܚܝܬܘܢ ܡܛܠ ܟܠܘܟܘܢ، ܐܝܬ ܡܣܝܡܐ، ممكن ܟܐܢ ܬܪܘܟܘܢ، ܬܪܘܟܘܢ ܡܚܚ ܠܘܟܘܢ ܚܕ ܟܦ ܒܣܡܐ ܠܘܟܘܢ، ܪܒܝ ܚܕܬ ܡܚܙ. ܐܚܪܢܐ ܝܠܗ، ܚܕܟܡܐ ܡܢ ܗܕܡ̈ܐ ܐܡܝܪܗ ܚܕ ܡܢܕܝ ܒܥܝܢ ܡܙܒܛܢ ܥܠܗ، ܡܙܝܕܢ ܙܘܕܐ ܥܠܗ ܝܠܗ، ܩܕ ܓܘܢܩ̈ܐ ܥܠܝܡ̈ܐ، ܡܪܐ ܕܡܬܢܐ ܚܕܬܐ ܗܘܐ ܓܘ ܗܕܡܝܘܬܐ. ܡܙܝܕܝ ܗܕܡ̈ܐ ܡܢ ܕܐܢܝ ܥܠܝܡ̈ܐ ܚܕܬ̈ܐ ܡܪܐ ܕܡܬܢܐ. ܚܘܠܦܐ ܠܐ ܩܠܐ ܦܝܫܐ. ܗܘ ܡܢܕܝ ܐܚܪܢܐ ܝܠܗ، ܗܘ ܢܘܩܙܐ ܐܚܪܢܐ ܝܠܗ ܬܘܠܡܕܐ ܓܒܝܐ. ܚܕ ܦܪܨܘܦܐ ܒܐܡܪܐ ܬܘܠܡܕܐ ܐܫܘܪܝܐ، ܝܥܢܝ ܐܢܐ ܒܐܡܪܐ، ܗܕܡܐ ܕܓܒܐ ܓܪܓ ܗܘܐ ܚܕ ܬܘܠܡܕܐ ܠܐ ܐܚܟܝ ܐܫܘܪܝܐ، ܠܐ ܐܚܟܝ ܒܘܬ ܗܪ ܐܩܠ ܒܣ ܐܝܢܐ ܓܪܓ ܗܘܐ ܬܘܠܡܕܐ ܓܒܝܐ ܩܕ ܗܘܝ ܠܗ ܚܕ ܚܒܪܐ، ܗܘܝ ܠܗ ܝܕܥܝ ܟܠ ܚܕ ܥܕܢܐ، ܩܐ ܟܠ ܚܕ ܥܕܢܐ، ܩܐ ܟܠ ܚܕ ܙܒܢܐ، ܩܐ ܟܠ ܚܕ ܥܕܢܐ، ܩܐ ܟܠ ܚܕ ܕܘܟܬܐ، ܝܕܥ ܡܘܕܝ ܗܡܙܡ، ܝܕܥ ܡܘܕܝ ܕܐܡܪ، ܩܕ ܗܘܝ ܠܗ ܚܕ ܚܒܪܐ، ܠܐ ܚܕ ܕܐܡܪ ܚܕ ܡܢܕܝ ܐܚܪܢܐ، ܕܐܡܪ ܚܕ ܡܢܕܝ ܐܚܪܢܐ. ܘܒܚܫܒܢ ܚܕ ܦܪܨܘܦܐ ܚܕ ܡܝܩܪܐ ܡܘܚܫܚ ܠܗ ܩܕ ܗܘܝ ܠܢ ܚܕ ܩܝܡܘܬܐ ܝܢ lobby ܓܘ ܕܐܗܐ ܐܬܪܐ ܪܒܐ ܪܒܐ ܐܢܢܩܝܬܐ، ܐܢܐ ܡܟܫܘܛܐ ܝܘܢ ܐܗܐ ܡܢܕܝ. ܐܝܢܐ ܐܗܐ ܕܝܗ ܐܝܬܠܢ ܚܕ ܬܪܝ ܓܒܢ̈ܐ، ܚܕ ܝܠܗ ASDP، ܝܠܗ ܡܝܟܠ ܝܘܐܫ، ܘܐܚܪܢܐ ܝܠܗ ANC، ܝܢܐ ܚܕ ܡܢܝܢܐ ܕܝܠ̈ܐ ܒܢܬ̈ܐ، ܟܠܗ خريجي جامعات ܝܢܐ، ܦܠܚܐ ܝܢܐ ܩܐ ܚܕ ܐܘܪܚܐ ܥܒܕܐ ܝܢܐ lobby ܓܘ ܐܡܪܝܟܐ. ܒܗܝܒܝ ܝܘܢ ܩܕ ܓܒܐ ܘܫܘܬܦܘܝܬ̈ܐ ܐܚܪ̈ܢܐ ܐܝܟ ܦܪܨܘܦܐ ܣܢܕܚ ܩܐ ܕܐܢܝ ܬܪܝ ܓܒܢ̈ܐ ܩܕ ܡܨܝ ܡܢܬܝ. ܚܕ ܦܪܨܘܦܐ ܐܡܝܪܗ ܒܘܬ advisor ܩܐ ܙܘܥܐ. ܓܘ ܐܡܪܝܟܐ ܫܡܝܥܐ ܝܬܘܢ ܒܠܟܐ ܕܐܡܪܝ think tank. Think tank. Think tank ܝܢܐ ܚܕ ܡܢܝܢܐ ܕܐܢܫ̈ܐ، ܪܒܐ ܪܒܐ ܦܪ̈ܨܘܦܐ ܝܠܝܦ̈ܐ ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܚܩܠܐ ܦܘܠܝܛܝܩܝ، ܓܘ ܚܩܠܐ ܥܣܟܪܝܐ، ܓܘ ܚܩܠܐ اقتصاد، ܓܘ ܚܩܠܐ علم، ܓܘ ܚܩܠܐ صحة، ܓܘ ܟܠ ܬܗܪ̈ܐ ܕܚܩܠܐ. ܐܚܢܢ ܒܥܝܐ ܠܢ ܚܕ think tank ܬܒܝܠܝܬܐ، ܝܥܢܝ عالمية. ܦܪܫܝ ܐܢܫ̈ܐ ܕܝܠܗ ܐܝܬܠܗܘܢ ܡܪܐ ܕܝܘܠܦܢܐ ܓܘ ܟܠ ܚܩܠܐ، ܘܡܨܝ ܓܘ ܕܐܝܐ ܙܒܢܐ ܡܨܝܐ ܝܘܚ ܕܝܚ ܥܒܕܚ اجتماع ܐܢܐ ܠܐܟܐ، ܚܕ ܐܚܪܢܐ ܓܘ ܐܘܣܬܪܠܝܐ، ܚܕ ܐܚܪܢܐ ܓܘ ܣܘܝܕܢ، ܚܕ ܓܘ ܠܢܕܢ، ܡܨܚ ܥܒܕܚ اجتماع internet، ܙܢܝܐ ܝܠܗ، ܥܒܕܚ جمعيات. ܐܝ think tank ܡܨܝ، ܐܝܡܢ ܙܘܥܐ ܗܘܐ ܠܗ ܚܕ ܐܣܟܝܡܐ ܝܢ ܚܕ مشروع، ܛܠܒ ܡܢܗ ܕܪܫܝ ܠܗ. ܝܗܒܠ ܐܣܟܝܡܐ ܩܐ ܐܢܝ ܩܕ ܕܪܫܝ ܠܗ، ܒܝܗܒܝ ܠܗ ܐܡ ܩܘܪܐ، ܒܝܗܒܝ ܠܗ تقرير ܕܝܗ ܩܐ ܐܝܬ ܡܣܝܡܐ ܩܫܡܬܐ. ܪܒܐ ܒܣܝܡܐ ܪܒܝ. ܐܝܬܢ ܐܚܪܢܐ ܡܘܗܒܐ ܝܢܐ؟ ܒܣܝܡܐ. ܒܪ ܒܣܝܡܐ. ܫܡܝ ܘܣܝܠܝ ܫܘܡܢܘܦ، ܐܢܐ ܚܝܢܐ ܫܝܟܓܘ، ܩܡܬܐ ܒܚܝܐ ܝܘܢ ܓܘ ܪܘܣܝܐ، ܓܘ ܣܢܟܬ ܦܝܬܪܣܒܘܪܓ، ܠܢܝܢܓܪܕ. ܩܡ ܟܠ ܫܝ، ܒܥܝܢ ܬܢܢ ܡܢܬܐ ܩܐ ܡܝܟܐܝܠ ܓܓܘ ܘܠܘܝ ܕܝܗ ܩܕ ܝܗܒܝ ܠܝ ܚܕ ܦܪܣܬ ܩܐ ܕܝܢ ܗܡܙܡܚ ܐܕܝܘܡ ܠܐܟܐ. ܐܢܐ ܒܥܝܢ ܫܪܢ ܡܢ website، ܚܕ ܒܘܩܪܐ ܩܕ ܪܒܐ important ܝܠܗ ܒܚܫܒܢ ܒܘܩܪܐ ܕwebsite. Website ܕܙܘܥܐ ܓܪܓ ܗܘܝ ܒܘܫ professional، ܒܘܫ ܚܝܠܢܐ، ܒܘܫ ܡܠܝܐ ܡܢ ܡܢܕܝܢ̈ܐ. ܐܕܝܐ ܥܕܢܐ ܒܦܬܚܚ website ܒܚܙܝܐ ܝܘܚ ܩܕ ܠܐ ܝܠܗ كامل، ܠܐ ܝܠܗ ܓܡܝܪܐ. ܩܐ ܛܘܦܣܐ، ܦܬܚܚ home page ܒܚܙܝܐ ܝܘܚ ܐܝܬܢ ܬܠܬܐ ܠܫܢ̈ܐ، ܥܪܒܝܐ، ܣܘܪܝܢܝܐ ܘܐܢܓܠܣܢܝܐ. ܦܠܚܐ ܝܠܗ ܐܚܟܝ ܠܫܢܐ ܥܪܒܝܐ. ܝܥܢܝ ܐܢܓܠܣܢܝ̈ܐ ܠܝܬܢ، ܐܝܬܢ ܪܒܐ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܓܘ ܐܝܪܢ، ܓܘ ܪܘܣܝܐ، ܟܕ ܠܐ ܗܡܙܡܝ ܒܠܫܢܐ ܥܪܒܝܐ، ܐܝܢܐ ܒܥܝ ܝܕܥܝ ܒܘܬ ܙܘܥܐ. So ܒܚܫܒܢ ܠܙܡ ܒܠܫܢܐ English ܕܐܟܐ double، ܐܝܐ ܪܒܐ important ܝܠܗ. ܘܫܡܐ ܣܘܪܝܢܝܐ، ܐܝܟ ܒܚܙܝܐ ܝܘܢ، ܒܚܫܒܢ ܚܠܛܐ ܝܠܗ، ܐܢ ܓܘ title ܕܙܘܥܐ ܒܚܙܝܐ ܝܘܚ Assyrian Democratic Movement، ܓܪܓ ܟܬܒܚ ܐܬܘܪܝܐ، ܠܐ ܣܘܪܝܢܝܐ. ܐܝܐ ܚܫܒܬܐ ܕܝܝ. ܐܘ ܢܘܩܙܐ ܕܬܪܝ. ܐܝܡܢ ܒܥܝܚ ܒܝܕܥܚ ܒܘܬ ܚܕ ܓܒܐ، ܒܘܬ ܚܕ ܓܘܫܡܐ، ܒܥܝܚ ܩܪܚ ܒܘܬ ideology ܕ organization. ܟܡܐ ܓܘܪܒ ܠܝ ܐܢܐ ܡܫܟܚܢ ܚܕ ideology ܘprogram ܚܘܪܙܐ ܕܙܘܥܐ، program minimum, maximum، ܡܘ ܒܥܝ، ܩܐ ܛܘܦܣܐ ܡܘܕܝ position ܩܐ ܒܘܬ autonomy، ܒܘܬ ܐܬܪܐ، ܠܐ ܡܘܫܟܚ ܠܝ. ܘܪܒܐ ܐܢܫ̈ܐ ܚܒܪ̈ܘܬܐ ܕܝܝ ܐܝܬ ܠܗܘܢ ܐܗܐ ܒܘܩܪܐ ܘܒܩܘܪܐ ܝܢܐ، ܕܘܙܘܬܐ ܓܪܓ ܟܬܒܚ، ܠܐ ܝܠܗ secret organization، ܐܘܦ حزب الشيوعي ܒܬ ܚܪܬܘܢ، ܗܡܫܐ secret ܝܗܘܐ، ܐܝܢܐ ܐܢ ܐܢܫ̈ܐ ܕܒܥܝ ܗܘܘ ܝܕܥܝ ܒܘܬ Communist Party ܗܡܫܐ ܐܝܬ ܗܘܐ ܠܗܘܢ ܚܕ program، ܘܓܘ ܕܐܗܐ program ܐܝܬ ܗܘܐ ܡܢܕܝܢ̈ܐ ܒܘܬ ܟܠ ܡܢܕܝ ܒܚܫܒܢ. ܐܢܝ ܓܪܓ clear ܬܗܘܝ. Ideology ܓܒܐ ܕܙܘܥܐ ܓܪܓ ܐܚܢܢ ܝܕܥܚ، ܓܪܓ ܗܘܝ ܠܢ ܘܓܘ internet ܒܚܫܒܢ. ܒܘܩܪܐ ܕܬܠܬܐ، ܢܘܩܙܐ ܬܠܬܐ. ܦܬܚܬܐ ܕܦܥܘܢ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܢܐ ܒܝܕܥܝܐ ܝܘܢ ܓܘ ܐܬܪ̈ܘܬܐ ܓܘܪܓܝܐ، ܪܘܣܝܐ، ܐܪܡܢܝܐ، ܝܘܟܪܝܢ، ܩܙܚܣܬܢ، ܬܬܪܣܬܢ، ܐܝܬܢ ܐܢܫ̈ܐ ܟܕ ܒܥܝ ܕܗܘܝ ܗܕܡ̈ܐ ܕܙܘܥܐ، ܫܢ̈ܐ ܒܥܝ ܕܗܘܝ ܗܕܡ̈ܐ ܕܙܘܥܐ ܘܠܐ ܡܨܝ، ܠܐ ܝܘܢ ܒܝܕܥܝܐ ܩܡܘ ܐܣܘܪܐ ܠܐ ܝܠܗ ܡܛܝܐ ܒܝܠ ܕܐܢܝ ܐܬܪ̈ܘܬܐ. ܐܝܬܢ ܐܢܫ̈ܐ، ܐܢܐ ܒܝܕܥܝܐ ܝܘܢ ܦܪܨܘܦܐܝܬ ܐܝܬܢ ܐܢܫ̈ܐ ܓܘ ܟܝܝܒ، ܓܘ ܡܘܣܟܘ، ܓܘ ܠܢܝܢܓܪܕ، ܟܕ ܒܥܝ ܦܬܚܝ ܠܗ ܚܕ branch، ܚܕ ܦܥܘܐ ܓܘ ܙܘܥܐ. Please، ܗܘܝܡܘܢ ܗܙܪ ܩܐ ܕܗܘ ܡܢܕܝ. ܘܓܪܓ ܬܦܩܝܬܘܢ، ܐܢ ܒܥܝܬܘܢ ܡܢܝ ܡܨܝܬܘܢ ܬܦܩܝܬܘܢ، ܐܢ ܠܐ ܐܝܬܢ ܐܢܫ̈ܐ ܟܝܘܡܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܢܘܩܙܐ ܕܐܪܒܥܐ. ܐܢܐ ܒܚܫܒܢ ܓܒܐ ܕܙܘܥܐ ܓܪܓ ܥܒܕ ܚܕ delegation، ܚܕ ܡܫܕܪܢܘܬܐ. ܘܒܕܐܗܐ delegation ܓܪܓ ܬܦܩܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܐܡܪܝܟܐ، ܪܘܣܝܐ، France، Germany، ܐܬܪ̈ܘܬܐ ܕܣܘܪܝܐ، ܠܒܢܢ، ܐܝܪܢ، ܐܝܣܪܐܝܠ ܘܐܪܡܢܝܐ. ܬܦܩܝ ܡܢ ܕܐܢܝ ܐܬܪ̈ܘܬܐ، ܗܡܙܡܝ، ܕܗܘܝ ܚܕ contact، ܐܝܟ ܥܒܝܕܐ ܝܢܐ ܐܪ̈ܡܢܝܐ، ܟܘܪ̈ܕܝܐ ܘܦܠܣܛܝܢܝ̈ܐ. ܝܣܝܪ ܥܪܦܬ ܓܢܗ ܒܪܚܫܐ ܗܘܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܬܦܝܩܐ ܗܘܐ ܡܢ ܟܠ president ܘprime ministers، ܘܒܝܕܥܝܐ ܗܘܐ position ܕܐܢܝ ܐܬܪ̈ܘܬܐ ܒܘܬ ܒܘܩܪܐ ܕܦܠܣܛܝܢܝ̈ܐ. ܐܚܢܢ ܠܐ ܝܘܚ ܒܝܕܥܝܐ. ܐܚܢܢ ܠܐ ܝܘܚ ܒܝܕܥܝܐ ܡܢܝ ܝܢܐ، ܡܘ ܬܚܡܘܢܐ ܒܘܬ ܕܝܢ، ܘܡܘܕܝ ܝܗܒܠܬܐ ܫܩܠܬܐ ܐܚܢܢ ܐܝܬ ܠܢ. ܓܪܓ ܗܘܝ ܠܢ. ܘܡܢܕܝ ܕܐܚܪܝܬܐ، ܒܚܫܒܢ ܪܒܐ important ܝܠܗ، repatriation، ܝܥܢܝ ܕܝܪܬܐ ܕܡܠܬܢ ܓܘ ܐܬܪܐ. ܟܠ، ܒܚܫܒܢ ܩܪܝܬܘܢ ܟܬܒ̈ܐ ܕܐܪ̈ܡܢܝܐ، ܝܗܘܕܝ̈ܐ، ܟܘܪ̈ܕܝܐ، ܐܕܝܐ ܥܒܕܐ ܝܢܐ ܫܘܠܐ. ܒܕܝܪܐ ܝܢܐ ܥܪ̈ܒܝܐ، ܒܕܝܪܐ ܝܢܐ ܟܘܪ̈ܕܝܐ ܓܘ ܐܬܪܐ. ܘܐܢܐ ܒܝܕܥܝܐ ܝܘܢ ܟܕ، ܟܡܘ، ܠܐ ܗܘܚ naive ܪܒܐ، ܠܐ ܟܠ، ܠܐ ܐܙܠܝ ܟܠ، ܣܒܒ ܐܝܬܢ ܒܬܘܬ̈ܐ، ܐܝܬܢ families ܠܐܟܐ، businesses ܠܐܟܐ، ܐܢܫ̈ܐ ܠܐ ܐܙܠܝ، ܒܘܫ ܙܘܕܐ ܦܝܫܝ ܠܐܟܐ. ܐܝܢܐ ܐܝܬ ܐܢܫ̈ܐ ܟܕ ܒܥܝ ܐܙܠܝ. ܩܐ ܛܘܦܣܐ ܐܢܐ ܒܝܕܥܝܐ ܝܘܢ ܐܝܬܢ ܐܢܫ̈ܐ ܓܘ ܓܘܪܓܝܐ، ܓܘ ܐܪܡܢܝܐ ܟܕ ܒܥܝ ܐܙܠܝ. ܐܕܝܘܡ ܐܢܐ ܦܪܡܘܝܐ ܝܘܢ ܟܕ ܟܬܘܢ ܝܠܗ، ܟܕ ܝܪܬܐ، ܟܕ ܦܝܫܬܐ ܬܡܐ. ܐܝܢܐ ܡܨܚ ܥܒܕܚ ܐܝܟ business ܫܘܠܢ̈ܐ ܬܡܐ، ܬܪܨܚ ܘܦܬܚܚ companies. ܒܘܫ ܙܘܕܐ ܪܘܣܝܐ ܘܐܪܡܢܝܐ ܓܘܪܓܝܐ ܐܢܝ ܩܘܪܒܐ ܝܢܐ، ܐܡܪܝܟܐ ܪܒܐ ܪܚܩܐ ܝܠܗ ܡܐܟܐ، ܗܐ؟ ܐܝܢܐ ܪܘܣܝܐ ܐܢܝ ܪܒܐ ܩܘܪܒܐ ܝܢܐ ܒborders ܕܥܝܪܩ. ܝܐ. ܘܐܝܬܢ ܪܒܐ ܐܢܫ̈ܐ specialist ܓܘ ܚܩܠܢ̈ܐ ܕconstruction، ܓܘ business، ܐܝܬܢ ܟܪܚܢ̈ܐ، factories، ܒܝܕܥܝܐ ܝܘܬ ܡܘ ܦܪܝܙܠܐ ܡܨܝ، ܣܒܒ ܓܘ ܪܘܣܝܐ ܐܝܬܢ ܪܒܐ ܦܪܝܙܠܐ، ܘܒܥܝ ܥܒܕܝ ܠܗ ܚܕ ܐܣܘܪܐ ܡܢ ܒܝܠ ܥܝܪܩ، ܘܒܥܝ ܐܙܠܝ ܬܡܐ. ܐܘܐ ܓܪܓ ܬܚܡܢܚ. ܚܕ ܡܢܕܝ ܐܚܪܢܐ، ܓܪܓ ܬܚܡܢܚ ܒܘܬ volunteers. ܐܝܟ ܒܚܙܝܐ ܝܬܘܢ ܢܣܝܢܐ ܕܝܗܘܕܝ̈ܐ، ܝܗܘܕܝ̈ܐ ܒܪܝܫܐ ܝܢܐ ܓܘ ܝܣܪܝܠ، ܘܦܬܚܐ ܝܢܐ camps ܬܡܐ، ܦܬܚܐ ܝܢܐ volunteers ܒܪܝܫܐ ܝܢܐ، ܐܝܬܢ ܟܬܘܒ science، ܦܠܚ̈ܐ، ܡܠܦܢ̈ܐ، linguist، ܡܨܝ ܐܙܠܝ ܬܡܐ، ܡܨܝ ܦܠܚܝ ܡܩܪܝ ܬܡܐ. ܐܘܐ ܢܣܝܢܐ ܓܪܓ ܡܦܠܚܚ ܠܗ. ܟܬܘܒܣܐ ܐܢܐ، ܐܝܬ ܠܝ occupation ܕܝܝ، ܫܒܘܩ ܡܢ ܐܚܪ̈ܢܐ، ܐܢܐ coach ܝܘܢ ܓܘ sport، ܓܘ wrestling. ܐܢܐ ܗܙܪ ܝܘܢ next year ܒܬ ܐܙܠܢ ܓܘ ܥܝܪܩ، ܘܚܕ ܝܪܚܐ ܦܠܚܢ ܐܝܟ coach ܓܘ ܥܝܪܩ. ܘܐܢܐ ܒܛܠܒܢ ܡܢܘܟܘܢ ܩܕ ܐܝܬܢ specialist، ܐܝܬܢ ܐܢܫ̈ܐ retire ܩܕ ܡܨܝ ܐܙܠܝ، ܚܘܫ ܐܙܠܝ. ܐܘܐ ܢܣܝܢܐ ܓܪܓ ܡܦܠܚܚ ܠܗ. Thank you، ܒܣܝܡܐ ܪܒܐ. ܗܘܝܬ ܒܣܝܡܐ، ܐܢܐ ܠܐ ܝܘܢ ܗܘܐ ܡܕܠܘܚ، ܒܙܕܥܝܢ ܗܘܐ ܕcoach ܡܪܐ. Champion Wrestling USA ܫܩܝܠܐ ܝܠܗ، ܠܐ؟ Yeah, yeah. ܐܝ، ܟܒܘܬ. ܚܝܬ. ܐܝܣܪܐܝܠ، ܒܥܝܚ ܐܝܣܪܐܝܠ. ܩܡܘ ܠܐ ܡܘܕܟܝܠܗ ܓܘ ܐܝܣܪܐܝܠ؟ ܨܘܬ. I hope so. ܫܡܫܐ ܛܒܐ، ܐܢܐ ܐܢܕܪܘ ܡܘܢܝ. ܠܐ ܐܡܪܢ ܫܝܪܐ ܕܝܝ، of course. ܣܘܕܐ ܩܡ 4 ܣܥܬ̈ܐ ܕܝܝ ܒܕܐܓܡܝܬܐ، ܠܝܬ ܗܘܐ ܠܝ ܪܒܐ تفاصيل ܒܕܐܓܡܝܬܐ، ܐܝܢܐ ܡܨܝ ܐܠܗܐ ܡܠܦܢ ܠܗ. ܚܕ ܚܒܪܐ ܣܘܕܢܝ ܡܢ ܪܘܣܝܐ، ܝܗܘܕܝ̈ܐ ܙܐ ܡܘܝܬܐ ܩܐ ܓܢܝܗܝ، ܡܬܚܐ ܕܐܢܐ ܫܢ̈ܐ. ܫܘܕܝ ܠܐ ܝܠܗ ܦܠܝܚܐ ܐܚܟܝ ܩܐ ܕܐܢܐ 50 ܫܢ̈ܐ ܐܚܪ̈ܝܐ. ܝܗܘܕܝ̈ܐ ܫܘܪܝܐ ܝܠܗ ܦܠܝܚܐ ܡܢ ܩܕܡ 30 ܫܢ̈ܐ ܓܘ ܕܐܗܐ ܫܘܠܐ. ܗܕܐ ܕܐܚܢܢ ܦܠܣܛܝܢܝ̈ܐ، ܐܝܡܢ ܕܚܕ ܓܗܐ ܐܙܠܚ ܓܘ Europe، ܓܘ Hyde Park Corner ܓܘ England. ܦܠܛܝ ܠܗ ܦܠܫܐ ܩܡ ܕܗܘ ܐܚܪܢܐ ܒܗܡܙܡܐ. ܦܠܣܛܝܢܝ̈ܐ ܪܦܚ ܠܗ ܓܘ ܝܡܐ. ܘܝܗܘܕܝ̈ܐ ܚܕ ܐܩܠ ܕܪܝܐ ܐܡܪ ܠܗ ܐܚܢܢ 30 ܫܢ̈ܐ ܓܘ vacation ܗܘܐ. ܘvacation ܦܪܩ ܠܗ ܕܘܪ ܠܐܬܪܐ، ܪܦܚ ܠܗ ܫܩܘܠ ܚܕ 30 ܫܢ̈ܐ vacation ܘܦܪܩ ܠܗ ܕܘܪ. ܦܐ، of course، ܐܚܢܝ ܠܐ ܝܘܚ ܒܘܫ ܒܨܘܪܐ ܡܢ ܕܐܢܐ ܡܠܬ̈ܐ. ܢܣܒ ܬܫܥܝܬܐ ܕܝܢ، ܕܘܠܐ ܡܠܘܟܐ ܐܚܢܢ ܡܘܕܝ ܝܘܚ ܗܘܐ، ܘܐܝܟ ܐܝܟܐ ܡܛܐ ܠܢ ܩܕ ܐܢܐ 2600 ܫܢ̈ܐ، ܠܐ ܡܨܝܢ ܗܘܝܢ ܚܕ leadership ܩܕ ܐܙܠܚ ܡܦܠܚ ܒܪܐ ܕܝܗ، ܩܕ ܐܚܢܢ ܩܢܒܠ ܠܗ، ܒܬ ܗܘܐ ܠܗ ܓܘ ܚܕ path، ܩܕ ܡܛܚ ܠdestiny ܕܝܢ، ܝܠܗ ܗܘܝܢ ܚܕ ܐܬܪܐ، ܬܠܬ ܩܘܡ̈ܐ، ܘܗܘܝ independent. ܦܐ ܐܢܐ ܡܢܕܝܢ̈ܐ ܠܐ ܝܠܗ مستحيل. ܠܐ ܚܫܒܬ ܐܢܐ ܡܢܕܝܢ̈ܐ مستحيل. ܗܘܝܢ ܚܕ strategy، ܩܕ ܡܬܒܚ ܠܗ strategy، ܘܟܠ ܗܘܝܐ 2000 ܫܢ̈ܐ، ܟܠ ܗܘܝܐ 3000 ܫܢ̈ܐ. ܠܐ ܡܬܒܚ ܝܡܝܢ. ܐܢ ܫܪܚ ܒܬ محافظة، ܐܢ ܫܪܚ ܒܬ ܚܕܘܬܐ، المهم ܗܘܝܢ قرار استقلال، independent، قرار ܕܝܢ ܡܢ ܕܐܢܐ، ܬܫܩܬ ܡܢ ܕܐܢܐ ܡܢܕܝܢ̈ܐ. ܚܕܟܡܐ ܡܢ ܐܚܘܢܘ̈ܬܝ ܥܒܝܕܐ ܚܕ committee، ܕܣܘܬܐ ܐܢܐ ܫܡܝ ܓܘܗ ܕܝܗ ܠܐ ܐܡܪܢ ܫܡܐ ܡܢ ܐܚܟܝ، ܫܡܝ ܓܘܗ ܩܕ ܡܚܫܚܝ ܗܘܘ مقترحات ܡܢ قيادة ܙܘܥܐ، ܩܕ ܕܐܟܝ ܝܪܚ ܠܗ ܙܘܥܐ ܓܘ ܥܝܪܩ. ܐܢܐ ܕܣܘܬܐ ܓܘܘܒ ܠܝ ܩܐ ܐܚܘܢܘ̈ܬܝ، ܐܡܝܪܝ ܩܐ ܠܗܘܢ ܗܕܝܐ ܐܚܢܝ ܒܫܢ̈ܐ ܣܢܝܩܐ ܝܘܚ ܩܕ ܐܚܢܝ ܚܝܕܚ ܠܐܟܐ ܓܘ ܫܝܟܓܘ، بالأخص ܓܘ ܐܡܪܝܟܐ ܘܟܢܕܐ. ܐܚܢܝ ܗܕܝܐ ܒܙܚ ܠܪܒܐ ܡܢ جماعة ܕܝܗ ܓܡܝܥܐ ܠܐܟܐ، ܐܝܢܐ ܒܚܙܝܐ ܝܘܢ ܐܝܬܢ ܡܢܕܪܫ members، senior members ܓܘ ܙܘܥܐ ܠܐ ܝܠܗ. ܐܢܐ ܒܥܝܚ ܓܡܥܚ ܠܗ. ܘܩܕ ܓܡܥܚ ܠܗ ܩܡ ܕܐܢܐ ܟܠܗ، ܐܢܐ ܝܠܗ ܟܢܕܐ ܓܡܥܚ ܠܗ ܘܡܝܬܚ ܠܗ ܠܒܝܬܘܬܐ، ܘܚܪܬܐ ܐܬܚ ܗܡܙܡܚ مقترحات ܩܐ ܙܘܥܐ. ܗܕܝܐ ܙܘܥܐ، قيادة ܙܘܥܐ ܒܣܢ ܠܐ ܣܢܝܩܐ ܐܠܐ ܩܐ ܚܠܦ ܐܝ recommendation ܒܘܬ قضايا تنظيمية ܒܘܬ ܡܘ ܥܒܕܝ. ܐܢܝ ܓܢܝܗܝ ܕܘܠܗ ܓܘ ܕܗܘ ܢܘܪܐ. ܠܐ ܡܨܝ، ܒܥܝ ܗܕܝܐ ܐܚܟܝ ܐܢܝ ܗܝܪܬܐ ܒܥܝ، ܗܝܪܬܐ ܘܚܘܝܕܐ ܕܝܢ ܠܐܟܐ. ܐܢ ܠܐ ܗܘܐ ܚܘܝܕܐ ܗܝܟ ܡܢܕܝ ܠܐ ܡܨܝ ܥܒܕ. ܐܕܝܐ ܡܘ ܐܡܪܚ ܩܐ قيادة ܙܘܥܐ؟ ܐܡܪܚ ܬܐ ܐܘܐ ܐܢܫܐ ܥܒܕ ܠܗ ܗܕܟܐ، ܐܘ ܗܠ ܠܗ عقوبة، ܐܘ ܛܪܘܕ ܠܗ، ܐܘ ܡܝܬ ܠܗ، ܐܢܝ ܡܢܕܝܢ̈ܐ. ܒܐܬܝܐ ܝܠܗ ܐܢܫܐ ܪܒܐ ܡܢ قيادة ܙܘܥܐ ܡܢ ܐܬܪܐ، ܐܢܐ ܒܚܫܒܐ ܪܒܐ ܡܢܢ، ܠܐ ܐܡܪܢ ܐܢܐ ܩܕܡܝܐ، ܐܠܐ ܪܒܐ ܡܢܢ ܒܐܬܝܐ ܝܠܗ ܒܙܡܪܐ ܒܢܬܝܬ̈ܐ ܚܕܟܡܐ ܡܢܗ، ܚܕܟܡܐ ܡܢܗ ܒܩܒܠܐ، ܚܕܟܡܐ ܡܢܗ ܠܐ ܝܠܗ ܒܩܒܠܐ. ܘܪܚܫܐ ܝܠܗ ܬܡܐ ܘܚܪܬܐ ܗܘܝܐ ܝܠܗ ܚܕ بلبلة ܓܘ تنظيم ܙܘܥܐ. ܙܘܥܐ ܝܠܗ ܐܚܟܝ destiny ܕܝܢ. ܐܢ ܒܥܝܚ ܗܝܪܚ ܙܘܥܐ ܘܢܦܠܚ ܒܬܪ ܙܘܥܐ ܩܕ ܡܛܚ ܠܢܝܫܢ، ܓܪܓ ܐܢܝ ܡܢܕܝܢ̈ܐ ܟܠܗ ܡܢܫܚ. ܟܠܗ ܡܢܫܚ ܠܗ ܡܢܕܝܢ̈ܐ، ܚܝܕܚ ܠܐܟܐ. ܠܐ ܥܒܕܚ depend ܚܕܟܡܐ ܬܪܝ ܬܠܬܐ sources ܡܢ ܗܝܪܬܐ. ܗܘܐ ܠܢ diversity ܡܢ sources. ܐܢ ܗܘܐ ܠܢ diversity ܡܢ sources، ܪܒܐ sources، ܐܝܢܐ ܠܐ ܝܘܚ ܣܢܝܩܐ. ܐܢ ܚܕ source ܩܛܥ ܠܗ، ܐܝܬܠܢ ܪܒܐ ܐܚܪ̈ܢܐ. ܘܗܕܝܐ، ܝܥܢܝ، ܐܝܬ ܪܒܐ انتخابات ܗܘܝܐ ܝܠܗ ܒܙܘܥܐ. انتخابات ديمقراطية. ܐܝܡܢ ܐܢܐ ܫܩܠ ܠܗ، ܘܐܚܪܢܐ ܒܥܝ ܐܙܠ ܪܫܐ ܓܢܝܐ ܫܩܠ ܠܗ ܡܢ ܡܫܬܐܠܢܘܬܐ ܕܙܘܥܐ ܘܡܫܬܐܠܢܘܬܐ ܐܝ position ܕܒܥܝ، ديمقراطية ܝܠܗ. ܐܝܢܐ ܩܕ ܐܢܫܐ ܥܒܕ مقاطعة ܘܥܒܕ boycott ܫܘܠܢ̈ܐ ܕܙܘܥܐ، ܘܐܬܪ تنظيم ܕܙܘܥܐ ܘܐܬܪ ܫܘܠܢ̈ܐ ܕܙܘܥܐ، ܐܗܐ ܡܢܕܝ ܝܠܗ جريمة. ܦܒܛܠܒܢ، ܐܢܐ ܗܘ اقتراح ܕܝܝ ܠܐ ܝܠܗ اقتراح ܩܐ ܙܘܥܐ ܕܠܐ، اقتراح ܩܐ ܙܘܥܐ ܕܠܐ ܩܐ كندا، ܘܠܐ شيكاغو area، إنه ܓܪܒܚ ܥܒܕܚ ܚܕ committee على مستوى ܓܘܪܐ ܘܚܝܕܚ ܠܗ ܐܢܐ ܐܢܫ̈ܐ ܕܝܠܗ ܠܐ ܚܙܝܐ ܠܗ ܠܐܟܐ، ܟܠܗ ܡܕܪܚ ܠܗ. ܟܕ ܠܐ ܬܚܡܠܚ، ܫܒܘܩ ܟܠ ܚܕ ܬܚܡܠ ܒܘܬ كرسي، ܬܚܡܠܚ ܒܘܬ ܕܐܢܝ ܐܢܫ̈ܐ ܡܣܟܢ̈ܐ ܬܡܐ. ܦܐ ܐܢܐ ܠܐ ܒܥܝܢ ܡܪܚܢ ܪܒܝ. ܙܘܕܐ ܡܢ ܡܐ ܐܚܪܢܐ ܒܣ ܡܢܘܟ. ܫܠܡܐ ܠܘܟܘܢ، ܫܝܢܐ ܕܝܠܗ ܪܒܝ ܝܘܣܦ، ܪܒܝ ܐܫܘܪ ܒܪܫܝ. ܐܢܐ ܐܚܟܝ ܡܢܕܝܢ̈ܐ ܐܡܝܪܐ ܠܗ ܡܝܩܪܐ ܐܢܕܝ، ܩܕ ܐܚܢܢ ܠܐܟܐ ܟܠ ܡܢܕܝ ܕܐܡܪ ܠܘܟܘܢ ܝܠܗ ܕܘܙ. ܐܝܢܐ ܕܥܒܕܝ ܠܗ ܝܠܗ ܥܒܕܐ ܝܠܗ ܠܐܟܐ. ܙܘܥܐ ܕܠܐ ܓܕܐ ܕܓܢܗ. ܠܐܟܐ ܐܚܢܢ ܐܝܬܠܢ ܚܕ fraction، ܐܝܬܠܢ ܚܕ problem. ܝܠܗ ܓܘ ܙܘܥܐ ܕܓܢܗ. ܙܘܥܐ ܗܘܝܐ ܝܠܗ bias ܩܕ ܐܢܐ ܫܡܫܘܢ ܕܪܫܚ ܡܘܕܝ ܐܢܐ. ܣܒܒ ܐܢܐ ܗܡܘܢܐ ܐܢܐ ܝܘܢ support ܙܘܥܐ، ܝܘܢ ܗܕܡܐ ܙܘܥܐ. ܐܝܡܢ ܕܥܒܕܢ ܐܢܐ support ܩܐ ܙܘܥܐ، ܐܝܡܢ ܗܕܡܐ ܙܘܥܐ ܡܦܢ ܥܘܕܠܐ ܐܓܪ ܕܝܟܐ ܣܝ. ܐܡܢ ܐܢܐ ܐܙܠ. ܡܪܕܘܝܐ، ܡܪܕܘܝܐ. ܐܗܐ ܝܠܗ ܚܕ ܡܢܕܝ ܓܠܛܐ ܝܠܗ، ܐܢܐ ܟܡܐ ܫܢ̈ܐ ܩܘܡܐ ܝܘܢ ܠܐܟܐ ܓܘ ܕܗܝ ܡܕܝܢܬܐ، ܐܢܐ ܗܡܙܡܢ ܐܚܟܝ locally، ܠܐܟܐ locally. ܓܪܓ ܐܗܐ ܩܛܪܐ ܫܪܐ، ܐܝܬ ܐܢܫ̈ܐ ܓܘ ܗܕܡ̈ܐ ܙܘܥܐ، ܠܐ ܝܢܐ ܗܕܡ̈ܐ مخلصين ܩܐ ܙܘܥܐ. ܐܢ ܐܢܐ ܐܝܬ ܠܝ ܚܕ ܬܚܡܢܬܐ، ܐܢ ܡܚܒܢ ܙܘܥܐ، ܠܐ ܙܡܪܐ ܡܢܝ ܩܪܢ ܓܒܝܬ̈ܐ، ܐܢܐ ܒܣܢܕܢ ܗܘ ܬܚܡܢܬܐ. ܗܘ ܡܢܕܝ ܐܚܪܢܐ. ܐܢܐ ܒܚܫܒܢ ܝܠܗ ܪܒܐ ܓܠܛܐ ܡܢ ܦܩܘܕܘܬܐ ܕܙܘܥܐ، ܩܕ ܗܘܝ ܓܒܝܬ̈ܐ محلية. ܓܒܝܬ̈ܐ ܡܝܬܝ problem. ܓܒܝܬ̈ܐ ܡܝܬܝ ܚܘܙܕܓܐ ܠܕܗܘ ܓܒܐ. ܐܝܡܢ ܐܢܐ ܡܩܪܘܒܢ ܩܐ ܫܡܫܘܢ، ܐܢܐ ܐܝܬ ܠܝ group ܕܓܢܝ، ܒܓܪܫܐ ܓܢܝ ܡܢ ܕܗܘ ܓܒܐ. ܠܐ ܒܠܗܩܐ ܕܗܘ ܓܒܐ، ܒܕ ܚܙܐ ܠܐܟܐ. ܠܐܟܐ ܠܝܬ ܨܪܚܬܐ ܡܢ ܓܒܐ. ܟܠ ܠܐ ܝܗܘܐ support ܕܓܒܐ. ܟܪܝܦܐ ܝܢܐ ܟܕ ܐܩܠܝܡ ܡܝܚܬܐ. ܡܝܚܬܐ ܓܘ ܥܝܪܩ ܡܪܝܬܐ. ܬܚܠܛ ܠܝ ܐܚܟܝ، don't let it be personal. No, no, I gotta tell the truth, whatever. ܒܝܕܥܝܐ ܝܢܐ، let's not be personal. I'm not criticizing anyone. ܚܝܠܐ ܚܠܘ ܩܐ ܕܝܢ. ܐܢܐ ܗܡܙܘܡܐ ܐܚܟܝ، ܝܥܢܝ، ܡܘܕܝ ܝܠܗ fact ܝܠܗ. ܓܪܓ ܐܚܢܢ ܠܐܟܐ ܗܘܚ ܟܠܢ ܚܕ ܩܐ support ܙܘܥܐ. ܠܐ، ܓܒܝܬ̈ܐ ܓܪܓ ܦܝܫܝ ܡܘܟܠܝܐ ܓܘ ܟܠܗ ܐܡܪܝܟܐ. ܕܘܕܝ appointee ܚܕ chairman ܩܐ ܟܠܗ ܐܡܪܝܟܐ، ܐܢܝ ܗܘ ܡܬܟܘܬ. ܐܝܡܢ ܗܘܐ ܠܗ ܓܒܝܬ̈ܐ ܗܘܐ ܠܗ problem. ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ. ܐܝܬܢ ܐܚܪܢܐ ܒܥܝ ܝܗܒܝ ܚܝܠܐ ܒܪܫܝ. ܐܙܠ ܡܝܬܢ microphone ܚܕ ܟܪܚܬܐ. ܒܣܝܡܐ. ܫܡܝ ܝܠܗ ܪܘܒܪܬ ܡܠܗܡ. ܩܐ ܚܠܩܬ ܝܘܢ ܚܕܟܡܐ ܕܪ̈ܐ. ܚܝܠܝ ܝܠܗ ܗܕܡܐ ܙܘܥܐ ܠܐܟܐ locally. ܚܕ ܡܢ ܡܢܕܝܢ̈ܐ ܐܚܘܢܐ ܠܐܟܐ ܩܐ ܚܠܩܬ ܫܡܗ ܦܪܝܕܘܢ ܘܡܝܩܪܐ ܫܝܒܐ ܬܪܓܬ ܠܗܘܢ ܐܠܗ. ܝܠܗ ܪܒܐ ܐܢܢܩܝܬܐ ܐܚܢܢ ܗܘܝ ܠܢ ܫܩܠܬܐ ܘܝܗܒܠܬܐ، ܘܒܛܠܒܐ ܗܝܪܬܐ ܡܢ، ܐܡܪܝ ܠܗܘܢ، ܐܘ ܕܐܝܬ ܠܗ قرار ܓܘ ܐܡܪܝܟܐ ܝܠܗ Congress and Senate. ܚܕ ܡܢ ܕܐܢܝ ܪܒܐ ܗܝܪܢܐ ܓܘ ܕܐܗܐ ܐܬܪܐ، ܓܘ ܗܪ Illinois، Senator Kerr، ܝܗܘܐ ܕܝܗܘܐ congressman ܝܬܝ ܗܘܐ ܬܦܩ ܗܘܐ ܒܝܗ. ܦܐ ܐܚܢܢ ܐܢ ܒܥܝܚ ܡܓܕ ܗܘܝ ܠܢ ܚܕ ܡܢܕܝ ܩܕ ܐܙܠܚ ܠܩܕܡܐ ܒܝܗ، ܝܠܗ ܝܗܒܠܬܐ ܘܫܩܠܬܐ ܡܢ ܕܐܘܐ senator. ܨܦܝܝ senator ܩܡܘ ܒܕ ܥܒܕ؟ ܝܬܐ ܩܐ vote، ܝܬܐ ܩܐ ܙܘܙ̈ܐ. ܝܥܢܝ، ܐܚܢܢ ܡܘܬܐ vote، ܝܥܢܝ، ܐܢ ܕܚܝܝ ܓܘ district، ܐܢ ܗܕܝܐ ܝܠܗ senator ܩܐ ܟܠܗ Illinois، ܦܐ ܩܬܗ ܝܠܗ ܐܢܢܩܝܬܐ، ܬܪܝ ܝܠܗ ܙܘܙ̈ܐ. ܝܥܢܝ ܡܨܚ ܡܢܕܝܢ̈ܐ ܥܒܕܚ ܠܗ ܚܕ ܬܘܬܐ، ܟܝܕܚ ܠܗ. ܡܩܡܚ ܟܠ ܚܕ ܡܢܢ ܟܡܐ ܕܝܪܚ، 20 ܕܘܠܪ ܒܚ ܡܩܡ ܠܢ 1000 ܕܘܠܪ ܩܐ campaign ܕܝܗ. ܘܗܕܟܐ ܡܢܕܝܢ̈ܐ ܝܗܒܠܬܐ ܘܫܩܠܬܐ ܡܢ Senator Kerr ܐܘ congressman ܕܝܢ، ܝܢܐ ܪܒܐ ܐܢܢܩܝܐ، ܐܢܝ ܝܢܐ ܡܢܕܝܢ̈ܐ ܐܚܢܢ ܡܨܚ ܥܒܕܚ ܠܗܘܢ، ܘܐܝܬ ܠܗܘܢ ܚܕ ܟܪ ܪܒܐ ܓܘܪܐ ܩܐ ܗܝܪܬܐ ܕܐܬܪܐ ܘܗܝܪܬܐ ܕܕܘܟܢ̈ܐ. ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ ܡܚܫܘܢ، ܡܪܬܝܢ. ܗܘܝܬܘܢ ܒܣܝܡ̈ܐ. ܫܠܡܐ ܥܠܘܟܘܢ. ܐܩܠܝܬܘܢ ܡܝܬ ܐܢܐ ܟܐܢ، ܡܟ ܕܐܡܝܪܗ ܪܘܒܪܬ، ܫܡܝ ܝܠܗ ܡܪܬܝ ܡܪܢ، Assyrian American National Coalition، ܘܝܘܢ ܚܕ activist ܠܐܟܐ، ܝܪܘܣܢ ܓܘ ܕܐܗܐ ܐܘܡܬܐ، ܓܘ ܫܝܟܓܘ، ܘܒܥܝܢ ܡܕܥܢ ܐܕܝܘܡ ܓܘ House of Representatives, they passed special envoy for religious minorities in the Middle East, Near East, Asia. And that's because of ܦܘܠܚܢܐ ܫܘܪܝܐ ܝܗܘܐ ܡܢ ܓܠܕܐ، ܠܐ ܒܣ ܡܢ ܟܝܪܟ ܫܟܘܣܟܝ ܘܪܘܒ ܕܘܠ ܕܝܠܗ congressman ܓܘ 10th، ܐܝܢܐ ܐܚܢܢ ܐܬܝܐ ܒܥܝܚ ܒܩܪܚ ܩܐ ܙܘܥܐ، ܐܚܢܢ ܝܘܚ ܣܢܕܢ̈ܐ ܕܙܘܥܐ ܐܝܬܠܢ، ܐܝܢܐ ܝܘܚ independent، ܠܐ ܚܨܝܪܐ ܗܝܟ ܓܒܐ. ܐܝܢܐ ܒܥܝܚ ܙܘܥܐ ܣܢܕܝ ܠܢ، mobilization effort ܝܠܗ ܡܢ ܙܘܥܐ ܓܘ ܫܝܟܓܘ. ܐܢ ܗܘܝ ܠܗܘܢ ܓܒܝܬ̈ܐ، ܫܩܠܐ ܝܠܗ ܚܕ، ܐܕܝܐ ܪܒܝ ܡܝܟܐܝܠ ܝܠܗ ܘܥܡܬܐ ܝܗܘܐ ܚܕ ܐܚܪܢܐ ܘܚܕ ܐܚܪܢܐ ܗܘܪܡܙ. ܗܠܐ ܐܝ ܦܘܠܚܢܐ ܓܪܓ ܐܙܠ ܠܩܕܡܐ، ܐܝܬܠܢ، ܠܐ ܡܨܚ ܟܠܢ ܥܒܪܚ ܓܘ ܚܕ ܫܘܠܐ ܐܚܪܢܐ. ܐܚܢܢ ܠܐ ܝܘܚ ܓܒ̈ܐ. ܐܚܢܢ ܫܘܠܢ ܦܠܚܚ with Congress، lobbying ܓܘ Congress. ܘܐܕܝܘܡ ܒܝܕܥܝܬܘܢ ܪܒܐ ܡܢܘܟܘܢ، AUA، ܦܠܚܐ ܝܢܐ ܬܚܘܬ ܫܡܐ ܕܐܘ banner ܕܝܢ، Nineveh Plains Private Solution، ܐܝܢܐ policy different. ܣܒܒ ܫܩܠܐ ܝܢܐ momentum ܕܝܢ، ܐܚܢܢ ܚܫܚ ܩܐ Congress، ܘܐܢܝ ܕܝܠܗ ܫܚܠܘܦܐ. ܦܚܠܬ ܠܝ، ܡܪܝ. I don't think that has anything to do with us. What I'm saying is, ܕܘܠ ܐܢܫ̈ܐ ܒܦܠܚܐ ܕܪܩܘܒܠܢ، ܘܒܥܝܚ ܡܢܕܝܢ̈ܐ ܠܩܕܡܐ. ܒܥܝܚ ܡܕܥܚ ܠܗ ܩܐ ܐܢܫ̈ܐ. So what I'm asking for is support. Support, because ܐܚܢܢ ܝܘܚ ܝܠܕ̈ܐ ܕܗܘ ܐܘܡܬܐ. ܙܘܥܐ ܟܐ ܦܠܚܚ ܩܐܠܗ ܘܣܢܕܚ ܠܗ ܝܠܗ ܩܐܠܢ ܓܘ ܐܬܪܐ. So that's why we work for them. ܘܝܕܥܚ ܠܐ ܡܨܝ publicly ܐܡܪܝ ܒܣܢܕܐ ܝܠܗ ܗܘ policy، ISDP، ܡܝܟܠ ܝܘܐܫ ܪܒܐ ܝܠܗ ܦܠܚܐ ܐܠܗ، ܝܕܥܚ ܪܒܐ ܨܦܝܝ، ܣܒܒ ܟܠܗ ܗܘܝܐ ܝܢܐ assembly ܡܘܕܠܐ ܚܕ ܩܠܐ ܓܪܓ ܝܗܒܝ. ܐܝܢܐ ܡܨܝ ܡܦܠܚܝ ܠܗ ܗܘ ܩܠܐ ܕܝܗ ܓܘ ܕܐܗܐ arrangement ܩܕ ܝܗܒܝ ܣܢܕܝ ܠܗ ܟܠܗ ܠܚܕ ܓܗܐ. ܐܘ ܥܒܕܝ ܠܗ support، ܥܒܕܝ ܠܗ، just like House of Congress here. ܐܝܬܠܗ ܚܕ bill, propose this، ܟܠܗ ܥܒܕܝ vote ܐܠܗ، move forward. ܐܚܢܢ ܦܠܚܚ ܐܠܗ ܬܡܐ. ܟܐ ܐܡܪܝ، ܓܘ ܐܡܪܝܟܐ ܠܐ ܗܝܪܝ، ܠܐ ܗܝܪܝ، ܕܘܙ. ܐܝܢܐ ܗܕܝܐ ܥܒܕ ܠܢ special envoy، ܣܒܒ ܠܐ ܒܣ ܐܚܢܢ ܣܘܪ̈ܝܐ، Copts ܡܢ Egypt ܐܘܦ ܐܢܝ ܙܠܘܡܝܐ ܝܠܗ ܐܠܗ. ܐܝܢܐ ܕܘܠܗ ܐܢܫ̈ܐ ܗܪ ܒܣ ܩܪܝ ܒܥܝ ܫܩܠܝ ܫܟܠܐ ܘܥܒܕܝ credit، ܫܩܠܝ ܩܐ ܓܢܗ ܫܘܠܐ ܕܦܘܠܚܢܐ ܕܝܢ، alignment. ܠܐ ܒܣ ܐܝܐ، ܐܝܬܢ ܐܢܫ̈ܐ support ܗܪ ܫܓܘܪܐ ܝܢܐ ܕܝܢ، ܐܝܢܐ ܐܝܬ ܗܘܢ ܚܕ ܦܘܠܚܢܐ ܣܘܕܢܐ، ܒܥܝܚ ܗܘ ܡܕܥܪܚ ܠܗ. So، ܐܡܪܚ ܠܐ ܥܒܪܝ ܟܠܗ ܓܘ ܫܘܠܢ̈ܐ ܐܚܪ̈ܢܐ ܒܥܝ ܡܓܘܓܝ، ܗܘܝ micromanagers. Let people run things that they do. ܫܘܠܢ ܝܠܗ، ܝܕܥܚ ܠܗ ܫܘܠܢ، ܦܠܚܚ ܡܘܕܠܐ. ܚܫ ܗܘܐ ܠܗ Washington DC، ܗܘܐ ܪܒܐ ܒܣܝܡܐ Senator Kirk ܡܘܚܙܐ ܠܗ ܗܘ film، ܘܟܬܐ ܫܘܕܪܚ ܗܘܐ ܩܐ ܟܠܗ. ܓܒ̈ܐ ܡܢܝ ܕܗܘܐ ܟܠܗ ܫܘܕܪܚ ܗܘܐ. ܐܝܢܐ ܠܐ ܚܙܐ ܠܢ ܪܒܐ. ܗܘܝ ܒܣܝܡܐ، ܗܕܡ̈ܐ ܕFederation ܬܝܒܐ ܠܗ ܘܚܕܟܡܐ ܐܚܪ̈ܢܐ ܬܝܒܐ ܠܗ ܘWashington DC ܬܡܐ، four senators, two congressmen, Senator Kirk, three congressmen and Senator Kirk، ܗܘܡܙܡ ܗܘܐ ܠܗ. ܬܡܐ ܘܩܡ ܣܢܕܝ ܗܘܐ ܠܢ. ܘܗܒ ܡܢܕܪܫ ܕܐܙܚ ܓܘ ܝܪܚܐ ܕܦܨܚܐ ܒܚܠܬܐ ܪܒܐ ܒܚܙܚ ܬܡܐ. ܐܝܢܐ ܚܪܬܐ ܚܙܐ ܠܢ Assyrian Democratic Organization, George Staples، ܗܕܡ̈ܐ ܘܐܝܬ ܗܘܐ 1200 a week later. ܬܡܐ. No communication, no effort to work together. That's the problem in Washington. ܓܪܓ ܗܘܐ لنا ܚܕ message، ܐܙܚ ܠܩܕܡܐ. ܗܕܝܐ ܕܘܠܗ ܚܕ setting up another organization to go lobby for what? ܥܒܕܚ ܫܘܠܐ، ܒܣ ܒܥܝܚ support. Thank you. ܗܘܝܬ ܒܣܝܡܐ ܡܝܩܪܐ ܡܪܝ. ܐܝܬܢ ܐܚܪܢܐ ܒܥܝ ܗܡܙܡܝ؟ ܓܘܢ ܣܝܣܐ. ܦܩܕ ܫܦܝܪ. ܫܠܡܝ ܘܐܝܩܪܝ ܐܠܘܟܘܢ، ܐܢܐ ܐܫܘܪܒܢܝܦܠ ܕܒܝܬ ܩܠܝܬܐ. ܓܪܓ ܡܪܝܙܢ ܘܚܝܠܝ، ܐܒܕ ܠܝܬ ܠܝ ܘܪܩܐ ܘܩܠܡܐ. ܠܐ ܡܘܩܬܐ ܐܕܝܐ ܕܪܢܓ ܝܠܗ ܩܠܡܐ. ܒܣ ܐܝܬ ܗܘܐ ܠܝ ܬܪܝ ܡܚܫܚܝܬ̈ܐ ܕܡܘܪܝܙ ܗܘܐ ܠܝ ܗܕܝܐ ܡܢ ܒܠܝ، ܐܦܢ ܠܐ ܝܘܢ ܗܘܐ ܗܕܝܪܐ ܚܕ ܡܢܕܝ، ܒܣ ܚܕ ܡܢܕܝ ܕܚܙܢ ܐܢܢܩܝܐ ܕܡܕܟܪܢ، ܪܒܐ ܡܢܢ ܝܬܝܒܐ ܐܕܝܘܡ ܡܕܟܪ ܗܘܐ ܠܢ ܚܕܟܡܐ ܫܡܢ̈ܐ ܐܝܬ ܗܘܐ، ܡܘܦܠܚܝ ܙܘܥܐ ܡܐܟ ܫܡܐ ܕܟܠܕܘ ܐܬܘܪܝܐ ܣܘܪܝܢܝܐ ܘܡܣܝܚܝ، ܐܝܬܠܝ ܚܕܟܡܐ ܪ̈ܥܝܢܐ ܒܘܬ ܕܐܢܝ، ܙܐ ܗܘ ܫܡܐ ܕܟܠܕܘ ܐܬܘܪܝܐ ܣܘܪܝܢܝܐ ܝܗܘܐ ܡܘܦܠܚܐ ܒܢܝܫܐ ܕܓܡܥ ܒܢܘܢ̈ܐ ܕܐܘܡܬܐ، ܠܐ ܕܡܪܚܩ ܠܗܘܢ. ܓܘ ܢܝܫܐ ܛܒܐ ܝܠܗ. ܓܪܓ ܠܐ ܟܠܚ ܕܪܩܘܒܠ ܕܗܘ ܡܢܕܝ. ܘܐܢ ܐܝܬ ܓܘ ܐܢܫ̈ܐ ܕܠܐ ܝܢܐ ܪܙܝ ܒܐܢܝ ܬܪܝ ܫܡܢ̈ܐ ܐܚܪ̈ܢܐ، ܒܛܠܒܢ ܡܢ ܕܐܢܝ ܩܕ ܫܒܩܝ ܠܢ ܦܠܚܚ ܒܝܗܝ، ܐܢ ܝܢܐ ܐܝܬ ܒܝܗܝ ܡܢܬܝܬܐ ܩܐܠܢ. ܠܐ ܗܘܚ ܒܣ ܒܕܪܫܐ ܠܡܢܕܝܢ̈ܐ ܠܐ ܐܢܢܩܝ̈ܐ ܐܝܟ ܫܡܢ̈ܐ، ܣܒܒ ܐܢܝ ܒܣ ܗܕܝܐ ܒܙܪܥܐ ܝܘܚ ܦܘܓܚܐ ܓܘ ܐܘܪܚܢ ܕܠܐ ܝܘܚ ܣܢܝܩܐ ܐܠܗ. ܣܢܝܩܐ ܝܘܚ ܡܛܚ ܠܙܕܩܢ ܘܬܫܥܝܬܐ ܒܬ ܓܠܝܐ ܠܐܢ ܫܡܢ̈ܐ ܬܪܘܨܐ ܩܐ ܕܝܢ. ܐܝܟ ܚܒܪܐ ܕمسيحيين، ܐܘ ܚܕ ܣܗܡܐ ܓܢܝܐ ܝܗܘܐ ܕܝܘܚ ܩܪܝܐ ܗܘ ܫܡܐ ܗܕܝܐ. ܣܒܒ ܪܒܐ ܡܢ ܒܢܝ̈ ܥܡܢ ܟܐ ܦܪܡܝ ܠܗ ܓܢܝܗܝ ܐܝܟ ܣܘܪ̈ܝܐ، ܘܐܝܓܗ ܕܦܫܩܝ ܚܒܪܐ ܕܣܘܪ̈ܝܐ ܓܘ ܥܪܒܝ ܐܬܐ مسيحي، ܐܘ ܓܠܛܐ ܝܠܗ. ܚܒܪܐ ܕܣܘܪ̈ܝܐ ܝܠܗ ܡܢ ܫܪܫܐ ܕܐܫܘܪ، ܐܘ ܣܘܟܠܐ ܕܝܗ ܝܠܗ ܐܫܘܪܝܐ. ܚܒܪܐ ܕܡܫܝܚܝܐ ܪܒܐ ܒܘܫ ܩܘܪܒܐ ܝܠܗ ܙܐ ܠمسيحي، ܗܪ ܐܢ ܐܬܘܬ̈ܐ. ܘܒܣ ܓܠܛܐ ܓܢܝܐ ܕܝܢ ܝܗܘܐ ܩܕ ܗܘ ܡܢܕܝ ܦܝܫܠܗ ܦܫܩܐ ܒܐܘܪܚܐ ܓܠܛܐ ܓܘ ܥܪܒܝ. ܗܘܝܬܘܢ ܒܣܝܡ̈ܐ ܠܡܫܡܥܬܘܟܘܢ. ܒܣܝܡܐ ܒܬܝ، ܐܫܘܪ ܒܢܝܦ. Okay. ܚܫܒܢ ܒܚܬܡܚ ܠܗ ܒܝܘܠܝܐ ܒܝܘܡܪܐ. ܚܕ ܢܘܩܙܐ ܪܒܐ ܐܢܢܩܝܐ ܝܠܗ ܒܚܙܝܐ ܝܘܢ ܐܕܝܘܡ ܝܘܡܐ ܒܘܬ ܡܫܚܛ̈ܐ ܕܐܬܘܪ̈ܝܐ ܕܝܢܐ ܦܠܛܐ ܡܢ ܐܬܪܐ. ܐܢܝ ܦܪܝܫܐܝܬ ܝܢܐ ܓܘ ܣܘܪܝܐ، ܠܒܢܢ، ܐܘܪܕܢ، ܬܘܪܟܝܐ ܘܪܒܐ ܡܢ ܐܬܪ̈ܘܬܐ. ܒܚܙܝܐ ܝܘܚ ܩܕ ܚܕ ܗܝܪܬܐ ܒܐܬܝܐ ܝܠܗ ܩܐܠܝܗܝ ܒܘܫ ܙܘܕܐ ܕܡܘܕܝ ܠܗ ܓܘܓܝ ܝܠܗ ܡܢ ܚܕܟܡܐ ܡܢ ܓܘܫܡܢ ܐܬܘܪ̈ܝܐ. ܐܕܝܘܡ ܝܘܡܐ ܙܘܥܐ ܕܝܡܘܩܪܛܝܐ ܝܠܗ ܓܘ ܕܗܝ ܝܗܒܠܬܐ ܫܩܠܬܐ ܡܢܝܗܝ. ܒܗܝܒܝ ܝܘܚ ܩܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܝܗܒܠܬܐ ܫܩܠܬܐ ܓܘ ܓܘܫܡܢ ܐܬܘܪ̈ܝܐ ܕܝܢܐ ܒܬ ܗܘܐ ܡܘܕܠܐ ܩܕ ܐܗܐ ܡܢܕܝ ܓܪܒܝ ܡܟܠܝ ܠܗ. ܦܪܝܫܐܝܬ ܡܢ ܓܘ ܐܡܪܝܟܐ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܬܪܝ ܬܠܬܐ groups ܡܨܢ ܐܡܪܢ ܩܕ Chaldean Federation، CASCA، ܚܕ organization ܐܚܪܬܐ ܓܘ Los Angeles ܒܟܡܐ ܝܠܗ، ܐܢܝ ܟܠܗ ܒܫܩܠܐ ܙܘܙ̈ܐ ܒܫܡܐ ܕܦܠܛܐ ܕresettlement ܕܐܢܝ ܐܬܘܪ̈ܝܐ. ܐܚܢܢ ܐܕܝܘܡ ܝܘܡܐ ܛܘܝܐ ܝܘܚ ܕܓܡܥܚ ܠܗ ܒܢܝ̈ ܐܘܡܬܢ، ܡܬܚ ܠܗܘܢ ܓܘ ܚܕܐ ܕܘܟܬܐ ܕܐܟܝ ܕܝܘܚ ܦܠܚܐ ܓܪܘܒܐ ܕܗܘܝ ܠܢ ܚܕܐ ܕܘܟܬܐ ܓܘ ܢܝܢܘܐ ܩܐ ܒܢܝ̈ ܐܘܡܬܢ. ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܒܫܢ̈ܐ ܗܡܙܘܡܐ ܝܠܗ ܕܠܐ ܝܠܗ ܪܙܝ ܕܐܘܡܬܢ ܦܠܛܐ ܘܒܪܒܙܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܣܒܒ ܦܠܛ ܠܢ ܠܝܬ ܠܢ ܗܝ ܗܝܒܝ ܕܦܝܫܚ ܘܗܘܝ ܠܢ ܚܩܘܝܬ̈ܐ، ܗܘܝ ܠܢ ܐܪܥܐ ܓܘ ܐܬܪܐ. So ܒܗܝܒܝ ܝܘܚ ܕܐܢܝ ܓܘܫܡܐ ܕܐܝܬ ܠܗܘܢ ܝܣܘܪܐ ܕܝܗܒܠܬܐ ܘܫܩܠܬܐ ܐܕܝܘܡ ܝܘܡܐ ܡܢ ܙܘܥܐ ܕܝܡܘܩܪܛܝܐ ܕܦܝܫܝ ܗܘܡܙܡܐ ܡܢܗ ܚܕ حوار ܕܟܠܝ ܡܢ ܕܐܗܐ ܡܢܕܝ ܘܪܒܐ ܒܚܙܝܐ ܝܘܚ ܚܕ ܐܘܪܚܘܬܐ ܦܠܚܐ ܝܢܐ، ܟܕ ܒܚܙܝܐ ܐܕܝܘܡ ܩܐ ܛܘܦܣܐ Chaldean Federation ܫܢܬܐ ܩܕܡܝܬܐ 8 ܡܠܝܘܢ ܕܘܠܪ̈ܐ ܫܩܠ ܠܗ، ܘܗܕܝܐ ܒܘܫ ܦܠܚܐ ܝܠܗ ܒܩܫܝܘܬܐ ܩܕ ܡܝܬܝ ܠܗܘܢ ܐܢܝ ܐܢܫ̈ܐ، so ܐܝܬ ܠܗܘܢ 16 ܡܠܝܘܢ̈ܐ ܩܐ ܕܐܗܐ ܫܢܬܐ، ܩܐ ܕܐܗܐ ܐܢܐ ܚܕܬܐ ܒܐܬܝܐ ܝܠܗ. So ܒܗܝܒܝ ܝܘܚ ܩܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܬܝܬܐ ܡܢ ܕܐܢܝ ܓܒ̈ܐ ܕܝܠܗ ܒܬ ܗܘܐ ܡܢܗ، ܕܐܗܐ ܡܢܕܝ ܗܓܐ ܐܠܗ ܘܡܒܨܪܝ ܘܡܟܠܝ ܠܕܐܗܐ ܡܢܕܝ، ܕܠܐ ܒܘܫ ܡܘܕܝ ܐܢܝ ܕܝܢܐ ܦܠܝܛܐ ܝܢܐ ܦܠܝܛܐ، ܐܝܓܗ ܐܚܪ̈ܢܐ ܒܚܙܝܐ ܝܢܐ ܕܘܢܐ ܗܣܢܝܐ ܦܠܛܐ ܕܐܢܝ ܐܢܫ̈ܐ ܘܐܢܝ ܒܫܒܩܐ ܝܢܐ ܐܬܪܐ ܘܦܠܛܐ. ܒܣܝܡܐ ܪܒܐ. ܗܘܝܬ ܒܣܝܡܐ. ܚܫܒܢ ܠܝܬ ܠܘܟܘܢ ܐܚܪܢܐ ܚܝܠܐ ܕܝܗܒܝܬܘܢ. ܚܬܡܚ ܠܗ ܓܡܥܬܐ. ܡܩܪܘܒܢ ܩܘܒܠܛܝܒܘܬܐ ܩܐ ܟܠ ܪ̈ܥܝܢܐ ܕܝܘܟܘܢ ܕܝܗܒܐ ܠܘܟܘܢ ܩܐ ܕܝܢ، ܐܝܟ ܕܝܘܚ ܡܘܕܟܪܐ ܓܘ ܟܬܒܬܐ ܕܝܘܟܘܢ، ܐܢܝ ܪ̈ܥܝܢܐ ܘܚܝܠܐ ܕܝܘܟܘܢ ܒܬ ܗܘܝ ܚܘܡܝܐ ܟܣܠܢ ܘܒܬ ܦܝܫܝ ܫܘܕܪܐ ܠܦܩܕܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܐܬܪܐ. ܒܗܝܒܝ ܝܘܢ ܡܢܕܪܫ ܒܬ ܬܦܩܚ ܒܚܕܕܐ ܩܘܪܒܐ ܥܕܢܐ ܒܘܬ ܗܕܟܐ ܬܦܩܝܬ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܬܝܬܘܟܘܢ.